ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་ཕུལ་ནི་འདི་འབདཝ་ལས་དང་པ་ར་གནས་ཚུལ་ཞུ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རིས་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་Wisdom Center for Justice ཟེར་མི་དྲང་ཁྲིམས་ཀྱི་ལྟེ་བ་འདི་སྒོ་འབྱེད་མཛད་གནང་ཡི། ལྟེ་བ་འདི་གིས་དྲང་ཁྲིམས་ལས་སྡེ་གི་དོན་ལུ་དྲུང་འཆམ་ཡིག་ཚང་སྦེ་ལཱ་འབད་ནི་ཨིན་མས། ད་ལས་ཕར་ལྟེ་བ་འདི་ལས་བརྟེན་རྒྱལ་ཁབ་ནང་འཁོད་ལུ་ཡོད་པའི་གི་ཁྲིམས་དོན་གཙུག་སྡེ་མ་འདྲཝ་ཚུ་གི་བར་ན་མཉམ་འབྲེལ་ཡར་དྲག་བཏང་ནི་དང་འབྲུག་གི་དྲང་ཁྲིམས་ལམ་ལུགས་འདི་ཡར་དྲག་བཏང་ཚུགས་པའི་རེ་བ་འདུག། དུས་སྟོན་འདི་ནང་ལུ་བློན་ཆེན་དང་ཁྲིམས་སྤྱི་བློན་པོ་གིས་གྲལ་བཞུགས་གནང་ནུག། ལྟེ་བ་སྒོ་འབྱེད་གནང་ས་ལུ་རྒྱལ་ཁབ་ནང་ཡོད་པའི་དྲང་ཁྲིམས་ལས་སྡེ་11གི་འགོ་འཛིན་ཚུ་གིས་དྲང་ཁྲིམས་ལྟེ་བའི་འཆར་སྣང་དང་དམིགས་ཡུལ། དེ་ལས་ལས་སྣ་ཚུ་བཀོད་དེ་ཡོད་མི་ཡིག་ཆ་གུ་ལུ་མཚན་རྟགས་བཀོད་ནུག། དེ་ལས་ཡིག་ཆ་འདི་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་ལུ་ཕུལ་ཡོདཔ་ཨིན་མས། ཏེ་ཡིག་ཆ་འདི་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་Diamond Strategy ཟེར་མི་ཐབས་ལམ་ལུ་ལྷན་ཐབས་འབད་ནི་གི་དོན་ལས་དྲང་ཁྲིམས་ལས་སྡེ་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ལཱ་ཚུ་མཉམ་འབྲེལ་སྦེ་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། དེ་བཟུམ་སྦེ་འབྲུག་གི་དྲང་ཁྲིམས་ལམ་ལུགས་འདི་ཡར་དྲག་བཏང་ནི་གི་དོན་ལས་གཅིག་མཐུན་དང་ཁེ་ཕན་ཅན་གྱི་ཐབས་ལམ་ཚུ་བཏོན་ནི་གི་དམིགས་ཡུལ་ཡང་བསྐྱེདཔ་ཨིན་མས། ཏེ་ལྟེ་བ་འདི་གིས་རྒྱལ་ཡོངས་དམིགས་ཡུལ་དང་འཁྲིལ་ཏེ་ཁྲིམས་ལུགས་ལེགས་བསྒྱུར་དང་བསྐྱར་ཞིབ། དེ་ལས་དུས་བསྟུན་བཟོ་ནི་ལུ་མཉམ་འབྲེལ་འབད་ནི་གི་འཆར་གཞི་འདུག། དེ་མ་ཚད་ཁྲིམས་ཀྱི་ལཱ་འབད་མི་ཚུ་ལུ་སྤུས་ཚད་ཅན་གྱི་ཞིབ་འཚོལ་དང་སྦྱོང་བརྡར་ཚུ་བྱིན་ཏེ་ཁྲིམས་དོན་གྱི་ཤེས་ཡོན་འདི་ཡར་དྲག་བཏང་ནི་ལུ་ཡང་གཙོ་བོ་བཏོནམ་ཨིན་མས། ཏེ་ང་བཅས་ཕྱག་ལཱ་བཏང་གནང་བའི་ནམ་དེ་ལུ་ཏེ་རང་གི་གཙུག་སྡེ་རང་རང་སོ་སོ་གི་འགན་ཁུར་འབགཔ་ད་ལུ་ཏེ་འབག་ཐངས་འདི་ཚུ་མ་འདྲཝ་མ་འདྲཝ་སྦེ་འོངམ་མས་ལགས། ས་གནས་སྦེ་འབདཝ་ད་ལུ་འདི་གིས་སྦེ་ང་བཅས་དྲང་ཁྲིམས་ཀྱི་གཙུག་སྡེ་འདི་ཚུ་ལུ་ཡང་ཏེ་སྟབས་མ་བདེཝ་ཐོནམ་མས་ལགས། ཏེ་འདི་བཟུམ་སྦེ་ཏེ་ཞབས་ཏོག་འདི་ཚུ་ཏེ་ཕུལཝ་ད་ལུ་ཡང་ཞབས་ཏོག་ལེན་མི་འདི་ཚུ་ལུ་ཡང་སྟབས་མ་བདེཝ་ཐོནམ་མས་ལགས། ཏེ་ད་ལས་ཕར་འདི་ཏེ་ང་བཅས་ག་ར་ཏེ་ཞལ་འཛོམས་ཚོགས་འདི་བཟུམ་གྱི་ལས་རིམ་ནང་བཅའ་མར་གཏོགས་ཞིནམ་ལས་ཏེ་འདི་ཚུ་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་བཟོ་ནི་གི་ལས་རིམ་ཏེ་འཆར་གཞི་དེ་སྦེ་ཡོད་ཟེར། ད་རུང་ལྟེ་བ་འདི་གིས་དྲང་ཁྲིམས་ལས་སྡེ་གི་གཙུག་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཁྲིམས་དོན་དང་སྲིད་བྱུས་ཀྱི་ལམ་སྟོན་ཚུ་བྱིན་ཏེ་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིན་ནི་ཨིན་མས། དེ་མ་ཚད་དྲང་ཁྲིམས་ལས་སྡེ་ལུ་བློ་གཏད་དང་ཡིད་ཆེས་ཡར་དྲག་བཏང་ཐབས་ལུ་ཞབས་ཏོག་ཚུ་སྤུས་ཚད་ཅན་དང་འབྲེལ་ཚུགས་ཡོདཔ་དེ་ལས་འགན་འཁྲི་ཅན་དང་མགྱོགས་སུ་སྦེ་བྱིན་ནི་ལུ་ཡང་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་ཁྲོམ་ཚོགས་སྦོམ་ཤོས་ཅིག་ཨིན་མི་ཐིམ་ཕུག་དང་སྤ་རོ་ལུ་ཕྱགས་སྙིགས་འཛིན་སྐྱོང་འབད་ནི་གི་དོན་ལས་ཁ་ཙ་Clean Thimphu Clean Paro ཟེར་མི་གཙང་སྦྲ་གི་ལས་རིམ་ཅིག་སྒོ་འབྱེད་འབད་ཡོདཔ་ཨིན། མཐའ་འཁོར་གནས་སྟངས་དང་ས་གཞི་འགྱུར་འགྲོས་ལས་ཁུངས་ཀྱིས་འགོ་ཁྲིད་འབད་མི་ལས་རིམ་འདི་ཐིམ་ཕུག་ཁྲོམ་སྡེ་དང་སྤ་རོ་རྫོང་ཁག་དེ་ལས་འབྲུག་སྐལ་ལྡན་གནས་སྟངས་ཚོགས་སྡེ་ཚུ་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནི་ཨིན་མས། ལས་རིམ་འདི་ལུ་མ་དངུལ་རྒྱབ་སྐྱོར་འདི་ལྷོ་ཨེ་ཤི་ཡ་གི་མཐའ་འཁོར་མཉམ་འབྲེལ་ལས་རིམ་དང་འཛམ་གླིང་དངུལ་ཁང་ཚུ་གིས་འབདཝ་ཨིན་མས། ཏེ་ལས་རིམ་འདི་གིས་ཕྱགས་སྙིགས་འཛིན་སྐྱོང་གི་ལམ་ལུགས་ཡར་དྲག་བཏང་སྟེ་སྦེ་ཡུན་བརྟན་གྱི་ཐབས་ལམ་ཚུ་བཏོན་ནི་གི་དམིགས་ཡུལ་བསྐྱེདཔ་ཨིན་མས། ལས་རིམ་འགོ་འབྱེད་འདི་ཐིམ་ཕུག་དང་སྤ་རོ་ལུ་སོ་སོ་སྦེ་འགོ་འདྲེན་འཐབ་ཡོདཔ་ད་ཐིམ་ཕུག་ལུ་ལས་རིམ་འགོ་འབྱེད་གནང་ས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་གིས་འབྲུག་ལུ་ཕྱགས་སྙིགས་ཀྱི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་ཁག་ཆེ་བའི་སྐོར་ལས་གསུངས་ཡི། སྤ་རོ་ལུ་བློན་པོ་གིས་སྤ་རོ་བཙན་རྡོ་རྒེད་འོག་གི་ཤང་ནང་ལུ་གློག་ཤུགས་མེ་ག་ཝཊ་40འབད་མི་གློག་མེ་ལས་འགུལ་ཅིག་འགོ་བཙུགས་ནི་གི་འཆར་གཞི་ཚུ་གསལ་བསྒྲགས་གནང་ནུག། བློན་པོ་གིས་ལས་འགུལ་གྱི་ལཱ་ཚུ་དུས་ཅི་འགོ་བཙུགས་ཟེར་གསུངས་ནུག། ལས་རིམ་ནང་འབྲེལ་བ་ཡོད་པའི་ལས་སྡེ་ཚུ་ལས་ངོ་ཚབ་ཚུ་གིས་འབྲུག་ལུ་ཉིནམ་རེ་ནང་ཕྱགས་སྙིགས་མེ་ཊིག་ཊོན་176དེ་རེ་ཐོན་དོ་ཡོད་པའི་ནང་ལས་ཕྱགས་སྙིགས་བརྒྱ་ཆ་33དེ་ཅིག་ཆུ་ཤུགས་ཚུ་ཨིནམ་སྦེ་བཤད་ཅི། Not stopping to these two dzongkhags, but then we want to grow further. ང་བཅས་ཀྱི་ལས་རིམ་འདི་ཐིམ་ཕུག་དང་སྤ་རོ་ལུ་རྐྱངམ་ཅིག་མེན་པར་གཞན་མི་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་ཨིན། ཏེ་ཐབས་ལམ་འདི་ལུ་ངོས་ལེན་དང་རྒྱབ་སྐྱོར་ཡོད་མི་ཚོང་ལཱ་འབད་མི་ལེ་ཤ་ཡོད། དེ་གིས་སྦེ་ལས་རིམ་གྱི་གྲུབ་འབྲས་ཚུ་ཡང་ལེགས་ཤོམ་ཐོན་ཏེ་ནམ་ཅིག་གི་ཚེ་རྫོང་ཁག་ག་ར་ནང་གཙང་སྦྲ་དང་ལྡནམ་སྦེ་བཟོ་ཚུགས་པའི་རེ་བ་ཡོད། Paro and then other dzongkhags also clean enough. ཏེ་འཛམ་གླིང་དངུལ་ཁང་ནང་ལས་དངུལ་ཀྲམ་ས་ཡ་17འབུམ་3དེ་ཅིག་བྱིན་མི་དང་བསྟུན་ལས་རིམ་འདི་གིས་ཕྱགས་སྙིགས་བསྡུ་ལེན་ཚུ་དང་འཛིན་སྐྱོང་གི་ལམ་ལུགས་ཚུ་ཡར་དྲག་གཏང་ནི། དེ་ལས་ཕྱགས་སྙིགས་མར་ཕབ་འབད་ནི་ནང་མི་སེར་ཚུ་གི་གྲལ་ཁར་གཏོགས་བཅུག་ནི་དང་ཤེས་ཡོན་དང་བརྡ་སྤྲོད་ལས་རིམ་ཚུ་བརྒྱུད་དེ་གོ་བརྡ་སྤེལ་ནིའི་རྩིས་རྐྱབ་དོ་ཡོདཔ་ཨིན་མས། ད་རུང་ལས་རིམ་འདི་གི་འོག་ལུ་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ཕྱགས་སྙིགས་ག་ཧེ་བཀོ་མི་ཚུ་ལྟ་རྟོག་འབད་ནི་གི་དོན་ལུ་པར་ཆས་CCTV བཙུགས་ནི་ཚུ་ཡང་ཚུད་དེ་འདུག། དེ་གི་བརྟག་ཞིབ་འདི་རྒྱལ་གཞུང་འབྲུག་གི་འགག་སྡེ་དང་ཁྲོམ་སྡེ་ཚུ་གིས་འབད་དེ་ཕྱགས་སྙིགས་ག་ཧེ་བཀོ་མི་ཚུ་ལུ་ཉེས་བྱ་བཀལ་ནི་སྦེ་ཨིན་མས། དེ་གུ་འབྲུག་སྐྱེལ་འདྲེན་གནས་སྟངས་ཚོགས་སྡེ་གིས་སྨན་ཁང་ཚུ་ནང་ལས་ཐོན་མི་ཕྱགས་སྙིགས་ཚུ་ཉེན་སྲུང་དང་ལྡནམ་སྦེ་མེ་བཏང་ས་ཅིག་ཡང་རྐྱབ་ནི་ཨིན་མས། ད་རུང་ལས་རིམ་འདི་ནང་ཕྱགས་སྙིགས་ལོག་སྟེ་བཟོ་བཅོས་འབད་བཏུབ་མི་ཚུ་ལོག་བཟོ་ནི་གི་དོན་ལུ་མཐུན་རྐྱེན་ཚུ་རྐྱབ་ནི་ཨིན་མས། དེ་བཟུམ་སྦེ་མི་སེར་ཚུ་ལུ་ཕྱགས་སྙིགས་མར་ཕབ་དང་ཡུན་བརྟན་གྱི་ཐབས་ལམ་ཚུ་གི་སྐོར་ལས་གོ་བརྡ་སྤེལ་ནི་གི་ལཱ་འགུལ་ཚུ་ཡང་ཡོདཔ་ཨིན་མས། ད་རེས་ཀྱི་ལས་འགུལ་གྱི་ད་ཐབས་ཤེས་དང་རིག་པ་གསརཔ་ཟེར་རུང་ར་ད་འབད་ཐངས་ལས་བཅད་དེ་འབད་རུང་ར་ད་དུམ་གྲ་ཅིག་ད་མ་འདྲཝ་ཡོད་དགོ་མི་འདི་ད་དཔེ་སྦེ་ཞུ་བ་ཅིན་ད་སི་མཱཊ་བིན་ཟེར་སླབ་ཨིན་མས། ད་ཨ་ནི་སི་མཱཊ་བིན་ལག་ལེན་འཐབ་ནི་གི་GPS ལག་ལེན་འཐབ་ནི་གི་CCTV ཀེམ་ར་ཚུ་ལག་ལེན་འཐབ་ནི་གི་དེ་ལས་ཕྱགས་བདར་རྐྱབ་ནི་གི་ཅ་ཆས་ཚུ་ད་མ་འདྲཝ་སྦེ་ཏེ་འདི་ཚུ་ང་བཅས་ཀྱིས་ད་ལས་འགུལ་གྱི་ཐོག་ལས་སྦེ་ཏེ་འདི་ཚུ་གཞི་བཙུགས་འབད་ནི་ཨིན་ཟེར་ཞུ་ནི་ལགས། ཏེ་ལཱ་ཚུ་མནོ་མནོ་ས་འགྱོ་བཏུབ་པ་ཅིན་ལས་རིམ་འདི་སྤྱི་ཟླ་དྲུག་པའི་ནང་འཁོད་ཧྲིལ་བུམ་སྦེ་ལག་ལེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཁ་ཙ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་སོ་ནམ་དང་སྒོ་ནོར་བློན་པོ་གིས་མོང་སྒར་སྐྱིད་སྡེ་ཁ་བཤད་གྲྭ་ནང་ཤིང་འབྲས་ཀྱི་ལྕངམ་ས་ཡ་སྦེ་བཙུགས་ནི་གི་ལས་རིམ་ཐེངས་བཞི་པ་འདི་སྒོ་འབྱེད་གནང་ནུག། ད་རེས་ཀྱི་ལས་རིམ་ནང་ལུ་ཨ་གར་དང་བྱང་ཆུབ་ཤིང་དེ་ལས་ཀོ་ཕི་ཚུ་བརྩིས་ཏེ་སྦེ་རིན་གོང་ཆེ་བའི་གི་ཤིང་གི་ལྕངམ་ས་ཡ་གཅིག་ལྷགཔ་ཅིག་བཙུགས་ནི་ཨིནམ་ད་དེ་ནང་ལུ་སྡེ་ཟུར་900ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིན་མས། ལས་འགུལ་འདི་སྤྱི་ལོ་2022ལུ་སྒོ་འབྱེད་འབད་མི་ལས་ཚུར་ད་ལྟོ་ཚུན་ཚོད་རྒྱལ་ཁབ་ནང་ཤིང་གི་ལྕངམ་ས་ཡ་གསུམ་ལྷགཔ་ཅིག་བཙུགས་ཚར་མི་དང་བསྟུན་འགྲོ་སོང་དངུལ་ཀྲམ་ས་ཡ་460མ་ལངམ་ཅིག་བཏང་ནུག། ཁ་ཙ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དང་བསྟུན་ཕུན་ཚོགས་གླིང་ལུ་སྣུམ་འཁོར་བཞག་ནི་གི་དོན་ལས་parking.bt ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་ནུག། ཏེ་རིམ་ལུགས་འདི་གིས་སྣུམ་འཁོར་བཞག་མི་དང་འཐུས་བསྡུ་མི་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་གི་རེ་བ་འདུག། Need of a smart parking application developed. ཕུན་ཚོགས་གླིང་ཁྲོམ་སྡེའི་འགོ་དཔོན་ཚུ་དང་འཁྲིལ་བ་ཅིན་པར་ཀིང་བི་ཊི་ཟེར་མི་རིམ་ལུགས་དེ་གིས་སྣུམ་འཁོར་བཞག་ནི་དང་འཛིན་སྐྱོང་འཐབ་ནི་གི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་དེད་གཡོགཔ་ཚུ་གིས་རིམ་ལུགས་དེ་ནང་ལས་QR ཀོཌ་སྟོན་ཏེ་སྣུམ་འཁོར་ཚུ་བཞག་པའི་གི་སྐབས་ལུ་འཐུས་བསྡུ་མི་ཚུ་གིས་QR ཀོཌ་ནང་ལས་སྦེ་སི་ཀེན་འབད་ནི་ཨིན་མས། ཏེ་རིམ་ལུགས་དེ་ནང་ལས་སྣུམ་འཁོར་བཞག་བཞགཔ་གི་འཐུས་ཚུ་ཏན་ཏན་དང་དྭངས་གསལ་སྦེ་སྟོན་ཚུགས་ཟེར་བཤད་ཅི། ཏེ་རིམ་ལུགས་དེ་ཡང་རྒོད་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་སྡེ་ཚན་ཅིག་གིས་ཕུན་ཚོགས་གླིང་ཁྲོམ་སྡེ་དང་Green Parking Service ཚུ་དང་རུབ་སྟེ་བཟོ་ཡོདཔ་ཨིན་མས། Current system, there faces two issues. One issue ད་ལྟོའི་ལམ་ལུགས་ནང་གནད་དོན་ཁག་གཉིས་ཡོདཔ་ད་གནད་དོན་གཅིག་དེ་དྭངས་གསལ་དང་གཞན་མི་གི་འགན་འཁྲི་དང་འབྲེལ་བ་ཡོདཔ་ཨིན། ཏེ་འཕྲལ་འཕྲལ་སྣུམ་འཁོར་བཞག་མི་ཚུ་གིས་སྣུམ་འཁོར་བཞག་བཞགཔ་གི་འཐུས་སྤྲོད་མ་བཏུབ་པའི་སྐབས་གྱོད་ཕོག་མི་དང་རེས་ཅིག་སྐབས་དུས་ཚོད་ཀྱི་ཐད་ཁར་སྣུམ་འཁོར་བཞག་མི་དང་འཐུས་བསྡུ་མི་གི་བར་ན་སྟབས་མ་བདེཝ་ཐོནམ་མས། དེ་གིས་སྦེ་འཕྲུལ་རིག་གི་ཐབས་ལམ་དེ་གིས་སྦེ་དཀའ་ངལ་ཚུ་སེལ་ཚུགས། So, the only way, it's a smart city digital parking application. ད་རུང་མོ་གིས་སླབ་མིའི་ནང་རིམ་ལུགས་དེ་གིས་སྣུམ་འཁོར་ཚུ་དུས་ཡུན་ག་དེམ་ཅིག་བཞག་ཡི་ག་ཏན་ཏན་སྦེ་ཤེས་ཚུགས་ཟེར་ཨིན་མས། དེ་བཟུམ་སྦེ་ཁྲོམ་སྡེའི་འགོ་དཔོན་ཚུ་གིས་རིམ་ལུགས་དེ་གིས་འཕྲུལ་རིག་གི་ལཱ་འབད་ཐངས་ཡར་དྲག་གཏང་ནི་དང་མི་ཚུ་ལུ་ལཱ་གཡོག་གི་གོ་སྐབས་ཚུ་ཡང་བྱིན་ཚུགས་པས་ཟེར་བཤད་ཅི། རྒྱལ་ཁབ་གཞན་མི་ག་ར་གོང་འཕེལ་འགྱོ་བའི་སྒང་ལས་ཁོང་གིས་སི་མཱཊ་སི་ཊི་སླབ་ད་ལུ་ ང་བཅས་རྐྱངམ་ཅིག་དང་ཕུ་གི་བཟུམ་སྦེ་འབདཝ་ད་འདི་མི་བཏུབ་པས་པ། ཨ་ནི་འབདཝ་ད་ལུ་རོགས་ག་དེ་སྦེ་འགྱོ་དོ་ག་འདི་དང་མཐུན་ཏེ་ང་བཅས་ར་འབད་རུང་ཏེ་འགྱོ་ར་འགྱོ་དགོ་པ་ལགས། པར་ཀིང་གི་ཨེཔསི་ང་བཅས་ཀྱིས་ཨ་ནི་ལོནཆ་འབདཝ་ད་ལུ་ཏེ་ཨ་ཙི་ཅིག་ཨ་ནི་སི་ཊེན་ཌརཌ་འགྱོ་ནི་མས། ཡུཐ་འདི་ཚུ་གིས་གོ་སྐབས་གནམ་མེད་ས་མེད་ལེན་ནི་གི་གོ་སྐབས་འདུག། ལེན་ར་ལེན་ཚུགས། དེ་ལས་ཡོད་དེ་ར་འབད་དེ་འབད་ས་ཅིག་རུང་ཏེ་ཏི་རུ་ལེན་ནི་གི་དེ་ལས་མི་འབད་ས་འགྱོ་མི་དགོ། ཨེཔསི་གིས་ར་ག་ར་ཨ་ནི་འབདཝ་ད་ལུ། དེ་དང་གཅིག་ཁར་ད་རུང་རིམ་ལུགས་འདི་རྒྱལ་ཁབ་ནང་འཁོད་ལུ་རྒྱ་སྐྱེད་འབད་ནི་གི་འཆར་གཞི་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གནམ་བཟང་ངན་སྐོར་ལས་ཞུ་གེ་ལགས། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་དང་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12ཀྱི་25་གཟའ་ཟླཝ་ལུ་དྲོ་པ་གི་ཆུ་ཚོད་5དང་སྐར་མ་37ལས་འགོ་བཙུགས། གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཏེ་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་12ཀྱི་26་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་6དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ལགས། རྒྱང་བསྒྲགས་ཆོས་ཁང་ནང་ལས་ཏེ་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ལགས། བཀའ་དྲིན་ཆེ་ལགས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་སྨྱོ་རྫས་དང་གཞན་ཉེས་བྱ་དང་འབྲེལ་བའི་ཆ་འོག་གིས་རྒྱལ་ཁབ་ནང་སྨྱོ་རྫས་ལག་ལེན་བཀག་ཐབས་ཀྱི་དོན་ལུ་སྨྱོ་རྫས་དང་འབྲེལ་བའི་གཤམ་འཁོད་གནད་དོན་ཚུ་མི་མང་ལུ་གསལ་བསྒྲགས་འབདཝ་ཨིན་མས། སྨྱོ་རྫས་སྤྱོད་ནི་འདི་ལང་ཤོར་ཐལ་བའི་ཤུལ་གནོད་ཅན་ཅིག་ཡང་ཨིནམ་མ་ཚད་ཉེན་ཁ་ཅན་ཅིག་ཡང་ཨིནམ་ལས་དེ་གིས་རང་གིས་རང་ལུ་དང་རང་གི་བཟའ་ཚང་ལྟ་རྟོག་ཚང་དེ་ལས་མི་སྡེ་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་སྦོམ་སྦེ་ར་ཡོདཔ་ལས་ག་ར་གིས་སྨྱོ་རྫས་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་བརྡ་དོན་འཕྲུལ་རིག་འགན་རོགས་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་རྫོང་ཁག་བསམ་པའི་ཁ་ལུ་ཡོད་པའི་སུ་ཆུ་གློག་མེ་ལས་འགུལ་གྱི་གློག་ཐག་KV33འབད་མི་དེ་སྤྱི་ཟླ་2པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལས་གློག་ནི་ལུ་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་དེ་ནང་སྡོད་མི་འབྲེལ་ཡོད་མི་སེར་ཡོངས་ཀྱིས་གློག་ཐག་དེ་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཊ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། མགར་ས་རྫོང་ཁག་འོག་གི་ལུ་ན་ན་གི་རྒེད་འོག་འདི་འབྲུག་རྒྱལ་ཁབ་ཀྱི་ས་གནས་མཐའ་ཟུར་ཅིག་ཨིན་ཏེ་འབད་རུང་ས་གནས་འདི་གངས་རི་ཚུ་གིས་མཐའ་བསྐོར་ཏེ་ག་ནི་བ་མཛེས་ཆ་དང་ལྡན་པའི་ས་གནས་ཅིག་ཁར་ལུ་ཆགས་ཏེ་སྦེ་ཡོདཔ་ཨིན། ལུ་ན་ན་གི་ས་གནས་འདི་ཡང་མགར་ས་རྫོང་ཁག་ནང་ལས་ནུབ་བྱང་ཁ་ཐུག་ལུ་ཆགས་ཏེ་ཡོདཔ་ད་ས་གནས་འདི་ནང་ལུ་ལྷོད་ལྷོད་སྣུམ་འཁོར་ལམ་ཡོད་ས་ལས་ཉིན་ལམ་བརྒྱད་དེ་ཅིག་རྐང་ཐང་སྦེ་འགྱོ་དགོཔ་ད་ལུ་ན་ན་ལུ་ཡོད་པའི་གི་གཡུས་ཚན་ཚུ་ཡང་རྒྱ་མཚོའི་མཐའ་མ་ལས་མི་ཊར་4200དེ་ཅིག་ས་ཁར་ལུ་ཁ་གཏོར་ཏེ་སྦེ་ཆགས་ཏེ་ཡོདཔ་ཨིན། ལུ་ན་ན་གི་རྒེད་འོག་འདི་ནང་ལུ་སྤྱི་འོག་ལྔ་དང་མི་རློབས་བསྡོམས་ཀྱིས་700དེ་ཅིག་ཡོདཔ་ཨིན་པས། ད་ང་བཅས་ར་གི་ལུ་ན་ན་གི་རྒེད་འོག་ཟེར་ད་གནམ་མེད་ས་མེད་ཀྱི་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལས་རྒེད་འོག་205ཡི་གི་ནང་ལས་ཏེ་ཐག་རིང་ཤོས་འདི་ང་བཅས་ནཱ་ལུ་ན་ན་གི་རྒེད་འོག་ནང་ལུ་ཨིན། སྤྱིར་བཏང་ང་བཅས་ར་གི་ཞི་གཡོགཔ་ཅིག་འབད་དེ་འབད་རུང་ཏེ་ནཱ་ལུ་ཏེ་ལྷོད་ཚུགས་པར་གནམ་མེད་ས་མེད་ཏེ་དཀའ་ངལ་ཡོད་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་དབྱིན་ལོ་2016་དབྱིན་ཟླ་10པའི་གི་དབྱིན་ཚེས་21ལུ་མགར་ས་རྫོང་ཁག་ལ་ཡ་ལས་སྦེ་ཉིན་གྲངས་དྲུག་དེ་ཅིག་གི་རིང་ལུ་ཞབས་སྟོང་སྦེ་ལུ་ན་ན་ཚུན་ཚོད་ལུ་ཡོངས་གྲགས་ལུ་སི་ནོ་མེན་ཊེཀ་ཟེར་མི་འདི་ཁ་ལས་འགྲུལ་ཏེ་སྦེ་ཆིབས་བསྒྱུར་གནང་སྟེ་སྦེ་ཡོདཔ་ད་སི་ནོ་མེན་ཊེཀ་འདི་ལཱ་ཁག་ཅིག་འབདཝ་ལས་བརྟེན་ཏེ་སྦེ་སྤྱིར་བཏང་ཕྱིའི་ལྟ་བཤལཔ་ཚུ་གིས་འབད་བ་ཅིན་ཉིན་གྲངས་21དེ་རེ་འགོར་དོ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་མཆོག་གིས་ལུ་ན་ན་ལུ་ཆིབས་བསྒྱུར་གནང་བའི་སྐབས་ལུ་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་མཐོ་ཚད་མི་ཊར་5250དེ་ཅིག་འབད་མི་གངས་ལ་དཀར་ཆུང་གི་གངས་ཆེན་འདི་དང་གཞན་ལ་སྦོམ་ཚུ་ཡང་མང་རབས་ཅིག་བརྒལ་ཏེ་སྦེ་ལུ་ན་ན་ཁ་ཐུག་ལུ་བྱོན་གནང་ཡི། ལུ་ན་ན་གི་ས་གནས་དེ་ནང་ལུ་གངས་ལ་དཀར་ཆུང་བཟུམ་གྱི་གངས་རི་མཐོ་དྲགས་ཚུ་གིས་བསྐོར་ཏེ་ཁཝ་ཚུ་ཆགས་ཏེ་ཡོད་མི་ལས་བརྟེན་ས་གནས་དེ་ཁར་ལུ་ཧ་ལམ་ཟླ་ངོ་ལྔ་དེ་རེ་རིང་ལུ་འགྲོ་འགྲུལ་འབད་ནི་དེ་ལཱ་ཁག་ཡོདཔ་ཨིན་པས། དེ་མ་ཚད་ཡོངས་གྲགས་ཅན་གྱི་སི་ནོ་མེན་ཊེཀ་དང་གཞན་ཡང་ལ་ཤུལ་ལ་འབྲེལ་བའི་ལས་རིམ་ཚུ་ཡང་སའི་མཐོ་ཚད་དང་ཆགས་ཚུལ་དེ་ལས་ཁཝ་དང་ལམ་གྱི་གནས་སྟངས་ཚུ་ལས་བརྟེན་ཏེ་སྦེ་ལཱ་ཁག་རྐྱབ་དོ་ཡོདཔ་ཨིན་པས། ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འདི་ཏེ་ན་ཧིང་གཞེས་ཧིང་གནམ་ལོ་2008ལུ་ཏེ་ཞབས་བཅགས་ཏེ་གིས་སྦེ་ཏེ་ང་བཅས་ཀྱི་རྒེད་འོག་ནང་ལུ་དེ་སྦེ་ཞབས་བཅགས་གནང་ཡི་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་དུས་ཅི་གནམ་ལོ་2016ལུ་ལོ་ངོ་བརྒྱད་ཀྱི་རྒྱབ་ལས་ཏེ་ད་རུང་ཡང་ཏེ་ཕྱག་ལཱ་མ་ཧེང་དེ་ཅིག་བཞག་སྟེ་གིས་སྦེ་ཏེ་ང་བཅས་ལུ་ན་ནང་གི་མི་སེར་འདི་ཚུ་གངས་བཞི་པའི་གི་སྦུག་ལུ་ཏེ་འུ་སྡུག་ཉམ་ཐག་སྟེ་གིས་སྦེ་ཏེ་སྡོད་ཡོད་པའི་ཐུགས་ལུ་མཁྱེན་ཏེ་གིས་སྦེ་ཏེ་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་ཏེ་ད་རུང་ཡང་ནཱ་ལུ་ཞབས་བཅགས་གནང་སྟེ་སྦེ་འབདཝ་ད་ལུ་ཏེ་ང་བཅས་ནཱ་ལུ་ན་ནང་གི་རྒེད་འོག་གི་མི་སེར་ཆ་ཁྱབ་འདི་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་ལུ་ན་ན་གི་ས་གནས་ཝ་ཅེ་ལུ་ཕེབས་གནང་བའི་སྐབས་ས་གནས་དེ་ཁར་གྱི་མི་སེར་ཚུ་གིས་དགའ་སྤྲོ་ཚད་མེད་སྒོ་ལས་མི་དབང་མཆོག་ཕེབས་བསུ་ཞུ་སྟེ་སྦེ་ཡོདཔ་ད་མི་དབང་མཆོག་གིས་ཡང་དེ་ཚེ་ཕྱི་རུ་དགུང་ཞག་གཅིག་ས་གནས་དེ་ཁར་ལུ་ཡོད་པའི་གི་ཁྱིམ་ཅིག་ནང་ལུ་བཞུགས་གནང་ཡི། ཝ་ཅེ་གི་གཡུས་ཚན་དེ་ལ་ཡ་ལས་ལུ་ན་ན་ལུ་བྱོནམ་ད་ལུ་གཡུས་ཚན་དང་པ་ཨིནམ་ད་གཡུས་ཚན་དེ་ནང་ལུ་ཁྱིམ་གུང་པ་10ཡོདཔ་ཨིན་པས། དེ་གི་ནངས་པ་མི་དབང་མཆོག་གིས་མཐོ་ཚད་མི་ཊར་3650དེ་ཅིག་གི་ས་ཁར་ལུ་ཆགས་ཏེ་ཡོད་པའི་གི་ས་གནས་ཧེ་དི་ཟེར་ས་ལུ་བྱོན་ཏེ་སྦེ་ཡོདཔ་ད་ཧེ་དི་དེ་ལུ་ན་ན་གི་སྤྱི་འོག་ཚུ་གི་གྲས་ལས་སྤྱི་འོག་ཆུང་ཤོས་ཅིག་ཨིན་ཏེ་འབད་རུང་ས་གནས་དེ་ལུ་ན་ན་གི་ས་གནས་ལྟེ་བ་ཅིག་འབདཝ་ལས་བརྟེན་ས་གནས་དེ་ཁར་ལུ་གཞུང་གི་སློབ་གྲྭ་དང་ཡན་ལག་སྨན་ཁང་གི་མཐུན་རྐྱེན་ཚུ་ཡང་ཐོབ་སྟེ་སྦེ་ཡོདཔ་ཨིན་པས། མི་དབང་མཆོག་གིས་དབྱིན་ཟླ་10པའི་གི་དབྱིན་ཚེས་24གི་ཉིནམ་དེ་ཧེ་དི་ལུ་བཞུགས་གནང་སྟེ་སྦེ་ཧེ་དི་དང་ཉེ་འདབས་ཀྱི་ས་གནས་དེ་ཚུའི་ནང་ལས་མི་སེར་ཚུ་དང་མཇལ་ཁ་གནང་སྟེ་སྦེ་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་ས་གནས་དེ་ཁར་གྱི་མི་སེར་ཚུ་གིས་ཡང་དེ་ཚེ་ཉིནམ་དེ་ཁོང་གི་མི་ཚེ་ནང་ལུ་ནམ་ཡང་བརྗེད་པ་ཕངས་པའི་ཉིནམ་ཅིག་སྦེ་གླུ་དང་གར་གྱི་མཆོད་པ་ཚུ་ཕུལ་ཏེ་ཡོདཔ་མ་ཚད་རྩེད་རིགས་ཚུ་ཡང་འགོ་འདྲེན་འཐབ་སྟེ་སྦེ་ཡོདཔ་ཨིན། ད་ལོ་བརྒྱད་ཀྱི་རྒྱབ་ལས་ང་ར་ལོག་ནཱ་འོང་ཚུན་འདི་གིས་གནམ་མེད་ས་མེད་བསམ་རྫོགས་ཡི། ད་ང་ར་རྒྱལ་པོའི་ལོ་10ཡར་སོ་ཡི། ཏེ་དོ་རུང་ར་ཡར་རི་གངས་གསུམ་གྱི་མི་སེར་ཚུ་ཚར་གཅིག་ཕྱད། ཏེ་དེ་ནང་དེ་གཉིས་ལས་གཞན་ཁར་མེན་པར་ནཱ་ལུ་ན་ན་ལུ་འོང་། ཏེ་ཧེ་མ་བཟུམ་སྦེ་ར་ཏེ་ང་བཅས་ར་ ཏེ་མར་ལས་ཡར་སྦེ་ཏེ་མི་སེར་ཚུ་དང་བཅས་གཡུས་ཚན་ཚུ་ནང་ལུ་ཏེ་རྐངམ་གིས་བསྐོར་ཏེ་ཡར་ལ་ཁ་ལུ་འགྱོ་སྦེ་འབད་ཞིནམ་ད་ཏེ་སྨོན་ལམ་ཅིག་བཏབ་པར་འོང་མི་ས། ཏེ་ནཱ་ལྷོདཔ་འབད་ནི་འདི་གིས་ང་ར་གནམ་མེད་ས་མེད་དགའ་ར་ཡི། ཏེ་ཧེ་མ་དང་ཕྱདཔ་ད་ད་རེས་ནངས་པ་ར་དྲག་པས། ང་ལོ་བརྒྱད་ཀྱི་ནང་འཁོད་ནང་ལུ་འགྱུར་བ་གནམ་མེད་ས་མེད་སྦོམ་སྦེ་ར་འདུག། ཨ་ལུ་བུ་ཚུ་ག་ར་ད་གཅིག་བ་གཅིག་དོ་རི་རི་ཙང་ཙ། ག་ར་བཟོ་ལྟ་ལས་ར་འབད་རུང་ཏེ་གཟུགས་ཁམས་ལས་ར་འབད་རུང་ཏེ་རིག་པ་ལས་ར་འབད་རུང་ཏེ་ཧེ་མ་དང་ཕྱདཔ་ད་འདི་ད་རེས་ར་དྲག་པས། ཏེ་ང་ར་གནམ་མེད་ས་མེད་ངལ་ར་ཡི། ང་བཅས་ར་གི་གཞུང་གི་ཁ་ཐུག་ལས་འབད་དེ་འབད་རུང་ག་ཅི་དེ་ཅིག་གི་འདྲ་མཉམ་རྒེད་འོག་205འདྲ་མཉམ་གྱི་སྐྱིད་སྡུག་གི་གོང་འཕེལ་གྱི་ཕྱག་ལཱ་དེ་ཚུ་ག་ཅི་ར་འབད་དེ་འབད་ས་ཅི་རུང་གཞན་ལས་ལྷགཔ་འབད་དེ་གིས་སྦེ་ང་བཅས་ཏེ་དེ་སྦེ་གནང་སྟེ་གིས་སྦེ་ཏེ་ཕྱག་ལཱ་ཚུ་དེ་སྦེ་མཛད་པའི་གི་གུ་ལུ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ལོག་ཅི་ཞབས་བཅགས་གནང་ཨ་ནི་སྦེ་འབད་བའི་སྒང་ལས་འདི་མི་སེར་འདི་ཚུ་གནམ་མེད་ས་མེད་སེམས་ཧེང་སྐལ་ར་ཏེ་གནམ་མེད་ས་མེད་བློ་སྟོབས་སྦོམ་ར་སྐྱེས་ཏེ་གིས་སྦེ་ང་བཅས་འདི་ལུ་ནང་ན་བཟུམ་ཅིག་སྡོད་དེ་ར་འབད་ས་ཅི་རུང་ང་བཅས་སྐྱོ་དགོཔ་མིན་འདུག་ཟེར། ང་བཅས་འདི་གནམ་མེད་ས་མེད་སེམས་དགའ་མ་ཡུལ་གཞན་ཁ་གི་རྒེད་འོག་ནང་ལུ་འབད་དེ་འབད་ས་ཅི་རུང་མངའ་བདག་རིན་པོ་ཆེ་ཨ་ནི་སྦེ་ཞབས་ཀྱིས་བཅགས་ཏེ་གིས་སྦེ་ཏེ་དེ་སྦེ་གོ་སྐབས་གནམ་མེད་ས་མེད་མི་ཐོབ། ནཱ་འདི་ལོག་ཅི་ལོག་ཅི་ཨ་ནི་སྦེ་ཞབས་ཀྱིས་བཅགས་གནང་འབདཝ་ད་ང་བཅས་སྐལ་བ་བཟང་ཡི་ཟེར་ཏེ་གིས་སྦེ་ཏེ་མི་སེར་འདི་ཚུ་བློ་སྟོབས་སྦོམ་ར་སྐྱེས་ཏེ་གིས་སྦེ་ཏེ་ད་ལས་ཕར་ད་ལས་ཚུར་འབད་དེ་འབད་ས་ཅི་རུང་རང་གི་ཏེ་ཕ་དུས་བུ་དུས་འབད་དེ་གིས་སྦེ་ཏེ་སྐྱེས་ས་དང་སྦོམ་ས་ཏེ་རང་གི་ཡུལ་འདི་ལུ་ཏེ་ཞེན་པ་ལོག་ནི་མེན་པར་ཞིན་ན་ཧེང་སྐལ་ར་ངལ་རངས་ཏེ་གིས་སྦེ་ང་བཅས་གངས་ཅན་པའི་སྦུག་ལུ་སྡོད་དེ་འབད་ས་ཅི་རུང་ང་བཅས་གཞུང་གི་ཁ་ཐུག་ལུ་འབད་རུང་འདྲ་མཉམ་དབྱེ་བ་ག་ནི་ཡང་མེད་པའི་གི་གུ་ལུ་མངའ་བདག་རིན་པོ་ཆེ་གིས་གཞན་ལས་ལྷག་སྟེ་གིས་སྦེ་ང་བཅས་ལུ་ཏེ་དེ་སྦེ་ཐུགས་ཀྱི་བརྩེ་བ་གཟིགས་ཞིནམ་ལས་ང་བཅས་འདི་སྐྱོ་དགོཔ་མིན་འདུག། ང་བཅས་གནམ་མེད་ས་མེད་ཏེ་ཚོགས་བསགས་མི་གི་མི་ཅིག་ཨིན་པས་ཟེར་ཏེ་གིས་སྦེ་མི་སེར་ག་ར་གི་སེམས་ཁ་ལུ་ཏེ་དགའ་བ་དང་སྤྲོ་བ་འདི་ཏེ་དེ་སྦེ་སྐྱེསཔ་ཨིན་ཟེར་ཞུ་ནི་ལགས། ང་བཅས་མི་དབང་མངའ་བདག་རིན་པོ་ཆེ་ཐུགས་དགྱེས་པ་དང་ཐུགས་ཁྲོ་བ་ལུ་མ་གཟིགས་པར་ང་བཅས་ཀྱི་ལུ་ནང་ན་ཁ་བ་གི་ཡུལ་ཨ་ནི་བཟུམ་ཅིག་ནང་ལུ་བྱོན་གནང་མི་འདི་ལུ་གནམ་མེད་ས་མེད་ཧིང་དྭངས་པའི་དཀྱིལ་ལས་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི། ང་བཅས་ལུ་ནང་ན་གི་མི་སེར་འདི་ཚུ་ག་ར་ཁ་ཐུག་ལས་དུས་ནམ་ཡང་མ་བྱུང་བའི་སེམས་ལུ་དགའ་བ་སྦོམ་ར་བྱུང་ཡི་ཟེར་ཞུ་གེ། ལུ་ནང་ན་གི་མི་སེར་ཚུ་གི་འཚོ་བ་གཙོ་བོ་འདི་ལ་ནོར་གྱི་ཐོན་སྐྱེད་ལུ་བརྟེན་ཏེ་སྦེ་སྡོད་དོ་ཡོདཔ་ད་ཁོང་མི་སེར་ཚུ་གིས་ལ་ནོར་གྱི་ཐོན་སྐྱེད་དང་སྔོ་སྨན་གྱི་རིགས་འདི་ཚུ་ས་ཁ་དམའ་ས་སྤུ་ན་ཁ་དང་དབང་འདུས་ཕོ་བྲང་ཚུ་ནང་ལུ་ཚོང་འབྲེལ་འཐབ་སྟེ་སྦེ་ཁོང་ར་ལུ་དགོ་པའི་མཐུན་རྐྱེན་ཚུ་ས་གནས་དེ་ཚུའི་ནང་ལས་མཁོ་སྒྲུབ་འབད་དོ་ཡོདཔ་ཨིན་མས། ལུ་ནང་ན་གི་མི་སེར་ཚུ་གི་དོན་ལུ་ལོ་ཐོག་གཙོ་བོ་འདི་ཡང་ནཱ་འདི་ཨིནམ་ད་ཁོང་མི་སེར་ཚུ་གིས་ནཱ་འདི་འཛུགས་སྐྱོང་འཐབ་སྟེ་སྦེ་འཛུལ་སྒོ་གཙོ་བོ་ཅིག་སྦེ་སྤྱོད་ནིའི་དོན་ལུ་རང་ལུགས་ཀྱི་ཕྱི་ཐག་ཚུ་ལག་ལེན་འཐབ་ས་མཐོངམ་ཨིན་མས། སྤྱི་ལོ་2004ལས་མི་དབང་འབྲུག་རྒྱལ་བཞི་པ་མཆོག་གིས་ལ་ཁ་མཐོ་ས་ལུ་སྡོད་མི་ཚུ་གི་སྐྱིད་སྡུག་ལུ་དགོངས་ཏེ་དབྱར་རྩྭ་དགུན་འབུ་འཐུ་ཆོག་པའི་གནང་བ་གནང་སྟེ་ཡོདཔ་ལས་བརྟེན་ད་རེས་ནངས་པ་ཁོང་མི་སེར་ཚུ་གི་འོང་འབབ་གཙོ་བོ་ཅིག་འདི་དབྱར་རྩྭ་དགུན་འབུ་འདི་ཨིནམ་མ་ཚད་དབྱར་རྩྭ་དགུན་འབུ་ལས་བརྟེན་ཏེ་སྦེ་ཁོང་མི་སེར་ཚུ་གི་མི་ཚེ་འདི་འགྱུར་བཅོས་སྦོམ་ར་འགྱོ་སྟེ་ཡོདཔ་ཨིན་མས། མི་སེར་ཆེ་ཆུང་གསུམ་ཆ་མཉམ་ལུ་ཤོ་མཉམ་འབད་དེ་གིས་སྦེ་ཏེ་ཚོར་བ་འདི་གནས་སྟངས་ལུ་ཕན་པ་སྦོམ་ར་འདི་ཐོགས་ནི་ཨིན་པས་ཟེར་ཐུགས་བཞེད་གནང་སྟེ་གིས་སྦེ་གསེར་ཁྲི་གི་སྟེང་ལས་བཅའ་ཁྲིམས་ཀྱི་ཐོག་ཁ་ལས་གསེར་ཁྲི་གི་སྟེང་ལས་དམིགས་བསལ་གྱི་ཏེ་གསོལ་རས་སྦེ་གནང་ཡི་ཟེར་ཞུ་ནི་ལགས། ད་འདི་གནངམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ནང་ལུ་ཡར་རྒྱས་ག་དེ་སྦེ་འགྱོ་ཡི་གོ་ཟེར་ཞུ་དགོཔ་ཅིག་འབད་བ་ཅིན་གནམ་ལོ་2004གི་རྒྱབ་ཁ་ལུ་ང་བཅས་ཀྱི་མི་སེར་མང་ཤོས་ཅིག་ར་ལགཔ་འཐེན་ཁ་མ་ཆོདཔ་ཡོད་ཟེར་ཞུ་ནི་ལགས། 2004ལས་ད་ལྟོ་2016གི་ནང་ན་ལུ་ཡར་རྒྱས་འདི་ག་དེ་སྦེ་འགྱོ་ཡི་ཟེར་བ་ཅིན་ནཱ་བུ་གིས་ག་གིས་ར་སྤྱན་གྱིས་གཟིགས་ས་ཨིན། ང་བཅས་ར་བལྟ་སྟེ་འབད་ས་ཅིག་རུང་རྫོང་ཁག་ཁལ་གཅིག་གི་མི་སེར་དང་འདྲ་མཉམ་ བཟའ་ནི་འབད་དེ་འབད་ས་ཅི་རུང་གྱོན་ནི་འབད་ས་ཅི་རུང་མགུ་ཏོ་གི་ཞྭམོ་དང་རྐང་པ་གི་ལྷམ་ཡན་ཆད་འདི་ཏེ་ལྷག་ལས་ལྷགཔ་སྦེ་ཏེ་ཡོད་མི་འདི་མི་དབང་མངའ་བདག་རིན་པོ་ཆེ་བཀའ་དྲིན་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་གི་ནངས་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ཧེ་ཊི་ལས་དུས་ཡུན་ཆུ་ཚོད་3་དེ་ཅིག་ཞབས་ཏོག་སྦེ་བྱོན་དགོ་པའི་ས་གནས་མཚོ་ལྗོངས་ལུ་ཕེབས་གནང་སྟེ་སྦེ་མཚོ་ལྗོངས་གཡུས་ཚན་དེ་ནང་ལུ་ཡོད་པའི་མཚོ་ལྗོངས་རྫོང་ནང་བྱོན་ཏེ་སྦེ་རྫོང་དེ་ནང་ལུ་ཕྱག་ན་རྡོ་རྗེ་གི་སྐུ་ཅིག་ཡང་ཕུལ་གནང་ཡོདཔ་ཨིན། ང་བཅས་ར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ཐུགས་བརྩེ་བ་གཟིགས་ཏེ་གིས་ཏེ་ད་ང་བཅས་རའི་རྒྱལ་ཁབ་ཀྱི་ཞི་བདེ་ལྷག་པར་དུ་འཛམ་གླིང་གི་དེ་ལས་དེའི་ནང་ཚན་ཉིད་ལས་ང་བཅས་ར་ལུང་ནག་རྒེད་འོག་གི་མི་སེར་ཅིག་འདི་གནམ་མེད་ས་མེད་ཁ་རྗེ་དང་བསོད་ནམས་ཡོད་པ་ལས་བརྟེན་ཏེ་མངའ་བདག་རིན་པོ་ཆེ་གིས་ང་བཅས་རའི་མཚོ་ལྗོངས་རྫོང་ནང་ལུ་ཏེ་ད་ཕྱག་ན་རྡོ་རྗེ་གི་སྐུ་ཅིག་ཕུལ། དེ་གིས་ད་ཕན་ཐོགས་ག་དེམ་ཅིག་ཡོད་ཟེར་བ་ཅིན་ཁོང་ར་མི་སེར་ཚུ་ད་ལྟོ་ཏེ་ད་ལྷ་ཁང་འདི་མཇལ་འབདཝ་ད་ལུ་ད་སྤྱིར་བཏང་ཨམ་སྲུ་ཚུ་ཡང་མགོན་ཁང་ནང་འཛུལ་ནི་མེད་ལགས། ད་ད་རེས་ནངས་པ་ཕྱག་ན་ད་མངའ་བདག་རིན་པོ་ཆེ་གི་སྐུ་ཨ་ནི་བཟུམ་ཅིག་ཕུལ་འབད་ཞིནམ་ལས་ཏེ་ཁོང་ར་མི་སེར་ཚུ་ལུ་ཏེ་ད་མཇལ་ཁ་ཞུ་ནི་ཐོབ། དེ་གིས་རྒྱལ་ཁབ་ཀྱི་ཞི་བདེ་ལྷག་པར་དུ་ཏེ་ཁོང་ར་ནཱ་ལུང་ནག་རྒེད་འོག་གི་མི་སེར་ཚུ་ཏེ་བསོད་ནམས་བསགས་པའི་གི་གཞི་ཅིག་ཨིན་པས་ཟེར། མཚོ་ལྗོངས་ཀྱི་རྫོང་འདི་ཡང་དུས་རབས་19པའི་ནང་ལུ་རྗེ་མཁན་ཁྲི་རབས་57པ་ངག་དབང་རྒྱལ་མཚན་མཆོག་གིས་བཞེངས་གནང་སྟེ་སྦེ་ཡོདཔ་ད་རྫོང་འདི་གི་མིང་འདི་ཡང་ས་གནས་དེ་ཁར་ལུ་མཚོ་ཅིག་ཡོད་མི་དེ་ལས་ལྟ་དྲངས་ཏེ་སྦེ་མཚོ་ལྗོངས་རྫོང་ཟེར་བཏགས་ཏེ་ཡོདཔ་ཨིན་པས། མི་དབང་མཆོག་གིས་ས་གནས་ག་ཏེ་ར་བྱོན་ཏེ་འབད་རུང་མི་སེར་ཚུ་དང་དུས་ཡུན་རིངམོ་སྦེ་ར་མཇལ་འཕྲད་གནང་སྲོལ་ཡོད་དོ་བཟུམ་སྦེ་ར་མཚོ་ལྗོངས་ཀྱི་མི་སེར་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་སྦེ་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་མི་སེར་ཚུ་གིས་ཡང་གླུ་དང་གར་གྱི་མཆོད་པ་ཚུ་ཕུལ་བའི་སྐབས་ལུ་མི་དབང་མཆོག་གིས་གྲལ་བཞུགས་མཛད་གནང་སྟེ་སྦེ་དེ་ཚེ་ཉིནམ་གཅིག་ར་ས་གནས་དེ་ཁར་གྱི་མི་སེར་ཚུ་དང་གཅིག་ཁར་ལུ་བཞུགས་གནང་ཡི། ལུགས་གཉིས་འཁོར་ལོ་བསྒྱུར་བའི་རྒྱལ་པོ། སྤྱི་གཙུག་གི་ནོར་བུ། དྲིན་ཅན་གྱི་ཕ་མ་མཆོག། ཏེ་ང་བཅས་ལུང་ནག་རྒེད་འོག་མཐའ་ཟུར་གངས་དང་ཕུ་ལུ་སྡོད་མི་སྤུ་ན་ཁ་ལས་བཅད་པ་ཅིན་དོ་ལམ་ཉིན་ལམ་བཅུ་ཐམ་གྱི་ས་གོ་ནང་སྡོད་མི་གི་མི་སེར་ཨིན་རུང་མི་དབང་མངའ་བདག་རིན་པོ་ཆེ་གི་མཆོག་གི་ཐུགས་ཀྱིས་ཏེ་མི་སེར་ལུ་བྱམས་པ་དང་བརྩེ་བ་སྦོམ་ཡོད་པའི་གི་རྟགས་མཚན་ལུ་གཟིགས་ཏེ་གི་སྦེ་སྤྲིན་དཀར་པོ་ཚེས་བཙུགས་ས་ནག་པོ་གི་འདོམ་གྱིས་འཇལ་ཏེ་གི་སྦེ་ང་བཅས་ལུང་ནག་རྒེད་འོག་གི་མི་སེར་དང་ཞལ་མཇལ་གསུང་ཐོས་ འདི་གོ་སྐབས་བཟང་པོ་ཐོབ་མི་འདི་གིས་ང་བཅས་ཀྱི་མི་སེར་གྱི་ཚོར་སྣང་ལུ་སེམས་དགའ་ཡིད་རང་བ་མ་ཚད་ད་རེས་ཀྱི་ཉིནམ་འདི་ཏེ་དགའ་ལྡན་ལྷ་ཡུལ་ལུ་ལྷོད་པའི་གི་སྣང་བ་ཤར་ཏེ་གི་ཡོད་ཟེར་ཞུ་ནི་ཨིན། ཨང་གཉིས་པ། མི་དབང་མངའ་བདག་རིན་པོ་ཆེ་ཏེ་ཞལ་མཇལ་གསུང་ཐོས་ཏེ་ཧེ་མ་གནམ་ལོ་2008ལུ་བྱོན་ཏེ་ཞལ་མཇལ་གསུང་ཐོས་ཨིན། ཏེ་ད་རེས་ཏེ་ཞལ་མཇལ་གསུང་ཐོས་ཏེ་སེམས་གནམ་མེད་ས་མེད་ཏེ་གསོལ་རས་གནང་ཏོ་ཁ་གནང་སྟེ་གནམ་མེད་ས་མེད་སེམས་དགའ་ཡི་ལགས། མི་དབང་མཆོག་གིས་དུས་ཚོད་ཕྱི་རུ་དགུང་ཞག་མཐོ་ལྗོངས་ལུ་བཞུགས་གནང་སྟེ་སྦེ་དེ་གི་ནངས་པ་དུས་ཡུན་ཆུ་ཚོད་3དེ་ཅིག་ཞབས་ཏོག་ལུ་བྱོན་དགོ་པའི་ས་གནས་བསྟན་བཅོས་ལུ་བྱོན་གནང་སྟེ་སྦེ་ས་གནས་དེ་ཁར་གྱི་མི་སེར་ཚུ་དང་མཇལ་འཕྲད་གནང་སྟེ་ཏོ་ཁ་ཅིག་ཡང་གནང་སྟེ་ཡོདཔ་ཨིན། མི་དབང་མཆོག་གིས་དབྱིན་ལོ་2008ལུ་ས་གནས་དེ་ཁར་གཟིགས་སྐོར་གནང་བའི་སྐབས་ལུ་མི་སེར་ཚུ་གིས་མི་དབང་མཆོག་དང་གཅིག་ཁར་སྐུ་པར་ཞུ་སྟེ་ཡོད་མི་དེ་མི་དབང་མཆོག་གིས་མི་སེར་རེ་རེ་བཞིན་དུ་ལུ་སྐུ་པར་རེ་གནང་སྟེ་ཡོདཔ་མ་ཚད། ད་རེས་ཀྱི་གཟིགས་སྐོར་སྐབས་ལུ་ཡང་མི་སེར་ཚུ་གིས་མི་དབང་མངའ་ཞབས་མཆོག་དང་གཅིག་ཁར་ལུ་སྐུ་པར་ཞུ་ནི་གི་གོ་སྐབས་བཟང་པོ་ཅིག་ཐོབ་སྟེ་ཡོདཔ་ཨིན། དེ་ལས་མི་དབང་མཆོག་གིས་བསྟན་བཅོས་དང་ཐང་རྩ་ལུ་ཡོད་པའི་གི་མི་སེར་ཚུ་གི་གནས་སྟངས་དང་དཀའ་ངལ་འདི་ཚུ་མི་དབང་མཆོག་ཁོ་ར་གིས་ར་མཁྱེན་ཐབས་ལུ་མི་སེར་ཚུ་གི་ཁྱིམ་དེ་ཚུའི་ནང་ལས་ཕར་ལུ་གཟིགས་སྐོར་གནང་སྟེ་ཡོདཔ་ཨིན། མི་དབང་མཆོག་གིས་ས་གནས་དེ་ཚུའི་ནང་ལས་ཕར་ལུ་བཞུགས་པའི་སྐབས་ལུ་མི་སེར་ཚུ་ལུ་འབྲུག་པའི་གློག་བརྙན་ཚུ་སྟོན་གནང་དོ་བཟུམ་སྦེ་ར་དེ་ཚེ་ཡང་ས་གནས་དེ་ཁར་ལུ་འབྲུག་པའི་གློག་བརྙན་གསརཔ་ཚུ་སྟོན་གནང་ནུག། དེ་མ་ཚད་མི་དབང་མཆོག་གིས་གསོ་བའི་སྐྱིད་སྡུག་སྡེ་ཕྲན་འདི་གིས་ས་གནས་དེ་ཁར་གྱི་མི་སེར་ཚུ་ལུ་ཨ་རྟག་བཟུམ་སྦེ་ས་གནས་ཐག་རིང་ས་ལུ་འགྲོ་འགྲུལ་འབད་མ་དགོ་པར་གསོ་བའི་ཞབས་ཏོག་གི་མཐུན་རྐྱེན་ཚུ་ཡང་གནང་སྟེ་ཡོདཔ་ཨིན། ཨམ་བསྟན་འཛིན་ག་ཅི་གནངམ་མས། ཏེ་ཁ་ཨ་ནཱ་དོན་ཧེ་ཨ་ནཱ་ཅིག་ཁར་ཚ་ཤུགས་ཤུགས་སྦེ། སེར་སྣ་ཞུ་ལ་མོ་སེར་སྣ་ཞུ། སེར་སྣ་ཕབ་ཅིག་ལོ། མི་དབང་མཆོག་གི་བསྟན་བཅོས་ལུ་ཞུགས་པའི་རིང་ལུ་ཐོར་ཐོབ་མི་དང་རབ་ཐེངས་དེ་ལས་ལུག་གི་གི་ཁྱི་རིགས་དང་ཁྱི་སོ་དེ་ཚུ་ནང་ལུ་གཟིགས་སྐོར་གནང་སྟེ་སྦེ་ཡོདཔ་ད་མཚོ་དེ་ཚུ་ཡང་བསྟན་བཅོས་དང་ཐང་ས་གི་གཡུས་ཚན་གཉིས་ཀྱི་གུ་ལུ་ཆགས་ཏེ་སྦེ་ཡོདཔ་ཨིན་མས། མི་དབང་མངའ་ཞབས་མཆོག་གིས་ས་གནས་དེ་ཁར་ལུ་ཡོད་པའི་མཚོ་དེ་ཚུའི་གནས་སྟངས་དེ་ལྟ་རྟོག་འབད་མི་དང་སྔོན་བརྡ་ལྟེ་བའི་ནང་ལུ་ལཱ་འབད་མི་ཚུ་དང་གཅིག་ཁར་མཇལ་འཕྲད་གནང་སྟེ་སྦེ་ཡོདཔ་མ་ཚད་ཁྱི་རིགས་མཁས་མཆོག་ཚུ་དང་གཅིག་ཁར་སྦེ་ཁྱི་རིགས་དང་ཁྱི་སོ་དེ་ཚུ་གཟིགས་སྐོར་གནང་སྟེ་སྔོན་བརྡ་ལྟེ་བའི་དོན་ལུ་གཞི་བཙུགས་འབད་དེ་སྦེ་ཡོད་མི་སེ་ཊ་ལའིཊ་གི་འཕྲུལ་ཨམ་ཚུ་ཡང་རེ་རེ་བཞིན་དུ་སྦེ་གཟིགས་ཞིབ་གནང་ཡི། ཁོང་ཁྱི་རིགས་མཁས་མཆོག་ཚུ་ཡང་ལོ་ལྟར་བཞིན་དུ་ས་གནས་དེ་ནང་ལུ་ལྟ་སྐོར་འབད་དོ་ཡོདཔ་མ་ཚད་དེ་གི་སྐབས་ལུ་ས་གནས་དེ་ནང་ལུ་ཟླཝ་ལས་བཅད་དེ་སྦེ་ལྟ་རྟོག་འབད་དེ་སྦེ་སྡོད་དོ་ཡོདཔ་ཨིན་པས། It starts here at the headwaters of Pho Chu, where we have this right here on the rough string. It actually measures, it monitors the lake almost every 5 minutes. ཕོ་ཆུ་གི་རྐ་མགུ་ལུ་ཡོད་པའི་འཕྲུལ་ཆས་དེ་གིས་རབ་ཕྲེང་མཚོ་གི་ཚད་དེ་ཡར་སེང་དང་མར་ཕབ་དེ་ཚུ་ག་དེ་སྦེ་ར་འགྱོ་དོ་ག་གི་སྐོར་ལས་དུས་ཡུན་སྐར་མ་5་གི་ནང་འཁོད་ཚར་རེ་ལྟ་རྟོག་འབད་དོ། ད་རུང་དེ་གི་སྙན་ཞུ་དེ་དབང་འདུས་ཕོ་བྲང་ལུ་ཡོད་པའི་གཙང་ཆུའི་ཚད་ལྟ་རྟོག་འབད་ས་ལུ་ཡང་བསྐྱལ་དོ་ཡོདཔ་ལས་འཕྲུལ་ཆས་དེ་གི་ཕན་པ་དེ་སྦོམ་སྦེ་ར་ཡོད། If there is a sudden rise, it means there's something is happening. So immediately we get this information right in the control center in Wangdue. དེ་བཟུམ་མའི་ཉེན་ཁ་ཅན་གྱི་མཚོ་དེ་ཚུའི་ནང་ལུ་བྱོན་ནི་དེ་ཉེན་ཁ་ཅན་ཅིག་ཨིན་ཏེ་འབད་རུང་མི་དབང་མཆོག་གིས་མཚོ་དེ་ཚུའི་གནས་སྟངས་དེ་ལེགས་ཤོམ་སྦེ་ར་མཁྱེན་ཐབས་ལུ་གྲུ་ནང་ལུ་སྦེ་གཟིགས་སྐོར་གནང་ཡི། ཁྱི་རིགས་དང་ཁྱི་སོ་དེ་ཚུ་ཡང་རྒྱལ་ཁབ་ནང་ལུ་ཡོད་པའི་གི་གཙང་ཆུ་ཚུ་གི་ཀ་ངོ་མ་ཅིག་ཨིན་ཏེ་འབད་རུང་ཁྱི་རིགས་དེ་ཚུ་བཞུ་མི་དང་ཁྱི་སོ་དེ་ཚུ་འབད་མི་ལས་བརྟེན་ཆུ་རུད་ཐོན་ནི་གི་ཉེན་ཁ་ཡང་སྦོམ་སྦེ་ར་ཡོདཔ་ཨིན་པས། དཔེ་འབད་བ་ཅིན་དབྱིན་ལོ་2004་གི་ལོ་ལུ་ལུག་གི་མཚོ་དེ་འབད་འོང་མི་ལས་བརྟེན་ཕོ་ཆུ་བྲལ་ཏེ་སྦེ་ཆུ་རུད་ཐོན་མི་ལས་བརྟེན་ཏེ་སྦེ་སྤུ་ན་ཁ་དང་དབང་འདུས་ཕོ་བྲང་གི་ལུང་གཤོང་ནང་ལུ་གནོད་སྐྱོན་སྦོམ་སྦེ་ར་བྱུང་སྟེ་ཡོདཔ་ཨིན། དེ་བཟུམ་སྦེ་འདས་པའི་ལོ་དེ་ཚུའི་ནང་ལུ་ཐོར་ཐོབ་མི་མཚོ་གི་ཚད་དེ་ཡང་ཡར་སེང་འགྱོཝ་ལས་བརྟེན་ཏེ་སྦེ་མཚོ་དེ་ནང་ལས་ཆུ་ཚུ་ལུད་དེ་དེ་གི་འོག་ལུ་ཡོད་པའི་གི་རབ་ཐེངས་མཚོ་ནང་འཛུལ་ཏེ་སྦེ་རབ་ཐེངས་མཚོ་དེ་འབད་འགྱོ་ནི་ཉེན་ཁ་ཡོདཔ་ལས་བརྟེན་ཐོར་ཐོབ་མི་མཚོ་དེ་ནང་ལས་ཆུ་ཡི་ཚད་དེ་ད་ལྟོ་ཚུན་ཚོད་མི་ཊར་5་དེ་ཅིག་མར་ཕབ་འབད་ཚུགས་ཏེ་སྦེ་ཡོདཔ་ཨིན་པས། མ་གཞི་དེ་བཟུམ་མའི་གངས་པ་ནང་ལུ་ཆགས་ཏེ་ཡོད་པའི་གི་ཐོར་ཐོབ་མི་མཚོ་ཡི་ཚད་དེ་མར་ཕབ་འབད་ནི་དེ་ལཱ་ཁག་ཡོདཔ་ཨིན་ཏེ་འབད་རུང་རྒྱལ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་རྒྱལ་གཞུང་བསྟན་སྲུང་དམག་སྡེ་གིས་ལཱ་ཚུ་མཐར་འཁྱོལ་ཅན་ཅིག་སྦེ་འབད་དེ་ཡོདཔ་ད་དེ་མེན་པ་ཅིན་གནམ་གཤིས་འགྱུར་བ་ལས་བརྟེན་མ་འོངས་པའི་ནང་ལུ་མཚོ་དེ་ལས་བརྟེན་ཏེ་སྦེ་བྱ་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡང་སྦོམ་སྦེ་ར་ཡོདཔ་ཨིན་པས། ད་ང་བཅས་ཐོར་ཐོབ་མི་གི་ནང་ལུ་ཧེ་མ་གི་ང་བཅས་རྐྱབ་མི་དེ་མི་ཊར་5་ཕབ་ད་ལུ་དེ་ནང་ལས་ཆུ་ང་བཅས་ཀྱིས་ཨ་ཙི་རེ་ཨ་ཙི་རེ་སྦེ་ག་དེ་ཅིག་བཏོན་བཏང་ཡི་ཟེར་བ་ཅིན་ཡོདཔ་ཅིག་མི་ལི་ཡོན་ཀིའུ་བིག་མི་ཊར་ཟེར་བ་ཅིན་17་དེ་ཅིག་བཏོན་བཏང་ཡི་ལགས། ང་བཅས་ཀྱིས་ད་ཨ་ནི་ལོ་5་ཡི་རིང་ལུ་ཆུ་གི་ཚད་ཡོདཔ་ཅིག་གནམ་ལོ་1994་གི་ཆུ་རུད་ཀྱི་ཆུ་ཚད་དེ་མར་ཕབ་བཏང་ཡི་ཟེར་ཞུ་ནི་སྦེ་ལགས། ཉེན་ཁ་དེ་ཨ་ནི་ཅིག་གིས་ང་བཅས་ཀྱི་ནཱ་རྐ་མགུ་ལུ་མར་ཕབ་རྐྱབ་ཅི་ལགས། ད་ད་ཅི་ཞུ་དོ་བཟུམ་སྦེ་ལུ་ན་ན་གི་ཁྱི་སོ་འབད་དེ་མར་ལས་མར་ཆུ་རུད་ཐོན་ནི་གི་ཉེན་ཁ་དེ་ད་ལྟོ་ང་བཅས་ཀྱིས་ད་མ་པ་ལས་ར་ནཱ་ལས་ཕར་དེ་འབད་མི་ཚུགས། ང་བཅས་ཀྱིས་ད་ལྟོ་ཚུན་ཚོད་རྐྱབ་མི་གི་ལས་འགུལ་དེ་ཉེན་ཁ་མར་ཕབ་ཀྱི་ལས་འགུལ་ཙང་ཙང་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་མི་དབང་མངའ་ཞབས་མཆོག་གིས་དབྱིན་ཚེས་29་གི་ཚེ་ཐང་ཟ་ལས་སྦེ་དབང་འདུས་ཕོ་བྲང་རྫོང་ཁག་འོག་གི་སྲས་ཕུ་ཁ་ཐུག་ལུ་བྱོན་གནང་ཡི། ལུ་ན་ན་གི་ས་གནས་ཐང་ཟ་ལས་དབང་འདུས་ཕོ་བྲང་རྫོང་ཁག་འོག་གི་སྲས་ཕུ་ལུ་བྱོན་སའི་བྱོན་ལམ་འདི་ཡང་རྒྱལ་ཁབ་ནང་གི་ལ་ཁ་མཐོ་ཤོས་ཅིག་ཨིན་པའི་མཐོ་ཚད་མི་ཊར་5290་འབད་མི་རིན་ཆེན་མཛོད་ལ་འདི་བརྒལ་ཏེ་སྦེ་བྱོན་དགོཔ་ཨིན་མས། སྤྱིར་བཏང་ལ་ཡ་ལས་སྲས་ཕུ་ཚུན་ཚོད་ལུ་ལམ་གྱི་རིང་ཚད་འདི་ཡང་ཀི་ལོ་མི་ཊར་245་དེ་ཅིག་འགྲོ་འགྲུལ་འབད་དགོཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གི་དགུང་ཞག་མཇུག་འདི་ཡང་དབུ་མཚོ་ཟེར་མི་གི་མཚོ་ཡི་མཐའ་མ་ལུ་བཞུགས་གནང་སྟེ་སྦེ་ཡོདཔ་ད་མཚོ་འདི་ཡང་གཏེར་སྟོན་རྡོ་རྗེ་གླིང་པ་མཆོག་གིས་གཏེར་ལེ་ཤ་བཞེས་ཏེ་ཡོད་པའི་གི་བྱིན་རླབས་ཅན་གྱི་མཚོ་ཅིག་ཨིན་པས། མ་གཞི་ལ་ཤན་ལུ་འགྱོ་མི་ཚུ་གིས་འབད་བ་ཅིན་ལུ་ན་ན་གི་ས་གནས་ཐང་ཟ་ལས་སེ་ཕུ་ཚུན་ཚོད་ལུ་ཉིན་གྲངས་བདུན་དེ་རེ་འགོར་དོ་ཡོདཔ་ཨིན་རུང་མི་དབང་མཆོག་གིས་དགུང་ཞག་གསུམ་དེ་ཅིག་གི་རིང་ལུ་ར་སེ་ཕུ་ལུ་ཕེབས་གནང་ཡི། མི་དབང་མངའ་བདག་རིན་པོ་ཆེ་མཆོག་གིས་དབྱིན་ཟླ་11པའི་གི་དབྱིན་ཚེས་1ལུ་གསེར་ཁྲི་མངའ་གསོལ་གྱི་ཉིནམ་འདི་སེ་ཕུ་གི་མི་སེར་ཚུ་དང་གཅིག་ཁར་ལུ་གླུ་གཞས་དང་རྩེད་རིགས་སྣ་ཚོགས་ཚུ་ནང་ལུ་གྲལ་བཞུགས་མཛད་གནང་སྟེ་སྦེ་བརྩི་སྲུང་མཛད་གནང་ཡི། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་མི་དང་གསན་མི་ཡོངས་ལུ་ལོག་སྟེ་ར་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ལགས། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་དྲང་ཁྲིམས་ཀྱི་ལྟེ་བ་སྒོ་འབྱེད་མཛད་གནང་ཡི། ཕུན་ཚོགས་གླིང་ལུ་སྣུམ་འཁོར་བཞག་ནི་གི་དོན་ལས་parking.bt ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་དེ་འདུག། ད་གནས་ཚུལ་ཁ་གསལ་སྦེ་ཞུ་གེ་ལགས། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་Wisdom Center for Justice ཟེར་མི་དྲང་ཁྲིམས་ཀྱི་ལྟེ་བ་འདི་སྒོ་འབྱེད་མཛད་གནང་ཡི། ལྟེ་བ་འདི་གིས་དྲང་ཁྲིམས་ལས་སྡེ་གི་དོན་ལུ་དྲུང་ཆེན་ཡིག་ཚང་སྦེ་ལཱ་འབད་ནི་ཨིན་མས། ད་ལས་ཕར་ལྟེ་བ་འདི་ལས་བརྟེན་རྒྱལ་ཁབ་ནང་འཁོད་ལུ་ཡོད་པའི་གི་ཁྲིམས་དོན་གཙུག་སྡེ་མ་འདྲཝ་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་བཏང་ནི་དང་འབྲུག་གི་དྲང་ཁྲིམས་ལམ་ལུགས་འདི་ཡར་དྲག་བཏང་ཚུགས་པའི་རེ་བ་འདུག། དུས་སྟོན་འདི་ནང་བློན་ཆེན་དང་ཁྲིམས་སྤྱི་བློན་པོ་གིས་གྲལ་བཞུགས་གནང་ནུག། ལྟེ་བ་སྒོ་འབྱེད་གནང་ས་ལུ་རྒྱལ་ཁབ་ནང་ཡོད་པའི་དྲང་ཁྲིམས་ལས་སྡེ་11གི་འགོ་འཛིན་ཚུ་གིས་དྲང་ཁྲིམས་ལྟེ་བའི་འཆར་སྣང་དང་དམིགས་ཡུལ་དེ་ལས་ལས་སྣ་ཚུ་བཀོད་དེ་ཡོད་མི་ཡིག་ཆ་གུ་ལུ་མཚན་རྟགས་བཀོད་ནུག། དེ་ལས་ཡིག་ཆ་འདི་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་ལུ་ཕུལ་ཡོདཔ་ཨིན་མས། ཏེ་ཡིག་ཆ་འདི་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་Diamond Strategy ཟེར་མི་ཐབས་ལམ་ལུ་ལྷན་ཐབས་འབད་ནི་གི་དོན་ལས་དྲང་ཁྲིམས་ལས་སྡེ་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ལཱ་ཚུ་མཉམ་འབྲེལ་སྦེ་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། དེ་བཟུམ་སྦེ་འབྲུག་གི་དྲང་ཁྲིམས་ལམ་ལུགས་འདི་ཡར་དྲག་བཏང་ནི་གི་དོན་ལས་གཅིག་མཐུན་དང་ཁེ་ཕན་ཅན་གྱི་ཐབས་ལམ་ཚུ་བཏོན་ནི་གི་དམིགས་ཡུལ་ཡང་བསྐྱེདཔ་ཨིན་མས། ཏེ་ལྟེ་བ་འདི་གིས་རྒྱལ་ཡོངས་དམིགས་ཡུལ་དང་འཁྲིལ་ཏེ་ཁྲིམས་ལུགས་ལེགས་བསྒྱུར་དང་བསྐྱར་ཞིབ། དེ་ལས་དུས་མཐུན་བཟོ་ནི་ལུ་མཉམ་འབྲེལ་འབད་ནི་གི་འཆར་གཞི་འདུག། དེ་མ་ཚད་ཁྲིམས་ཀྱི་ལཱ་འབད་མི་ཚུ་ལུ་སྤུས་ཚད་ཅན་གྱི་ཞིབ་འཚོལ་དང་སྦྱོང་བརྡར་ཚུ་བྱིན་ཏེ་ཁྲིམས་དོན་གྱི་ཤེས་ཡོན་འདི་ཡར་དྲག་གཏང་ནི་ལུ་ཡང་གཙོ་བོ་བཏོནམ་ཨིན་མས། ཏེ་ང་བཅས་ཕྱག་ལཱ་གནང་བའི་ནམ་དུས་ལུ་ཏེ་རང་གི་གཙུག་སྡེ་རང་རང་སོ་སོ་གི་འགན་ཁུར་འབགཔ་ད་ལུ་ཏེ་འབག་ཐངས་འདི་ཚུ་མ་འདྲཝ་མ་འདྲཝ་སྦེ་འོངམ་མས་ལགས། ས་གནས་སྦེ་འབདཝ་ད་ལུ་འདི་གིས་སྦེ་ང་བཅས་དྲང་ཁྲིམས་ཀྱི་གཙུག་སྡེ་འདི་ཚུ་ལུ་ཡང་ཏེ་སྟབས་མ་བདེཝ་ཐོནམ་མས་ལགས། ཏེ་འདི་བཟུམ་སྦེ་ཏེ་ཞབས་ཏོག་འདི་ཚུ་ཏེ་ཕུལཝ་ད་ལུ་ཡང་ཞབས་ཏོག་ལེན་མི་འདི་ཚུ་ལུ་ཡང་སྟབས་མ་བདེཝ་ཐོནམ་མས་ལགས། ཏེ་ད་ལས་ཕར་འདི་ཏེ་ང་བཅས་ག་ར་ཏེ་ཞལ་འཛོམས་ཚོགས་འདི་བཟུམ་གྱི་ལས་རིམ་ནང་བཅའ་མར་གཏོགས་ཞིནམ་ལས་ཏེ་འདི་ཚུ་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་བཟོ་ནི་གི་ལས་རིམ་ཏེ་འཆར་གཞི་དེ་སྦེ་ཡོད་ཟེར། ད་རུང་ལྟེ་བ་དེ་གིས་དྲང་ཁྲིམས་ལས་སྡེ་གི་གཙུག་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཁྲིམས་དོན་དང་སྲིད་བྱུས་ཀྱི་ལམ་སྟོན་ཚུ་བྱིན་ཏེ་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིན་ནི་ཨིན་མས། དེ་མ་ཚད་དྲང་ཁྲིམས་ལས་སྡེ་ལུ་བློ་གཏད་དང་ཡིད་ཆེས་ཡར་དྲག་གཏང་ཐབས་ལུ་ཞབས་ཏོག་ཚུ་སྤུས་ཚད་ཅན་དང་འབྲེལ་ཚུགས་ཡོདཔ་དེ་ལས་འགན་འཁྲི་ཅན་དང་མགྱོགས་སུ་སྦེ་བྱིན་ནི་ལུ་ཡང་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་ཁྲོམ་ཚོགས་སྦོམ་ཤོས་ཨིན་མི་ཐིམ་ཕུག་དང་སྤ་རོ་ལུ་ཕྱགས་སྙིགས་འཛིན་སྐྱོང་འབད་ནི་གི་དོན་ལས་ཁ་ཙ་ཀླིན་ཐིམ་ཕུག་ཀླིན་སྤ་རོ་ཟེར་མི་གཙང་སྦྲ་གི་ལས་རིམ་ཅིག་འགོ་འབྱེད་འབད་ཡོདཔ་ཨིན། མཐའ་འཁོར་གནས་སྟངས་དང་ས་གཞི་འགྱུར་འགྲོས་ལས་ཁུངས་ཀྱིས་འགོ་ཁྲིད་འབད་མི་ལས་རིམ་འདི་ཐིམ་ཕུག་ཁྲོམ་སྡེ་དང་སྤ་རོ་རྫོང་ཁག་དེ་ལས་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིན་མས། ལས་རིམ་འདི་ལུ་མ་དངུལ་རྒྱབ་སྐྱོར་འདི་ལྷོ་ཨེ་ཤི་ཡ་གི་མཐའ་འཁོར་མཉམ་འབྲེལ་ལས་རིམ་དང་འཛམ་གླིང་དངུལ་ཁང་ཚུ་གིས་འབདཝ་ཨིན་མས། ཏེ་ལས་རིམ་འདི་གིས་ཕྱགས་སྙིགས་འཛིན་སྐྱོང་གི་ལམ་ལུགས་ཡར་དྲག་བཏང་སྟེ་ཡུན་བརྟན་གྱི་ཐབས་ལམ་ཚུ་བཏོན་ནི་གི་དམིགས་ཡུལ་བསྐྱེདཔ་ཨིན་མས། ལས་རིམ་འགོ་འབྱེད་འདི་ཐིམ་ཕུག་དང་སྤ་རོ་ལུ་སོ་སོ་སྦེ་འགོ་འདྲེན་འཐབ་ཡོདཔ་ད་ཐིམ་ཕུག་ལུ་ལས་རིམ་འགོ་འབྱེད་གནང་ས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་གིས་འབྲུག་ལུ་ཕྱགས་སྙིགས་ཀྱི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་ཁག་ཆེ་བའི་སྐོར་ལས་གསུངས་ཡི། སྤ་རོ་ལུ་བློན་པོ་གིས་སྤ་རོ་བཙན་མདོ་རྒེད་འོག་གི་ཤང་ནང་ལུ་གློག་ཤུགས་མེ་ག་ཝཊ་40འབད་མི་གློག་མེ་ལས་འགུལ་ཅིག་འགོ་བཙུགས་ནི་གི་འཆར་གཞི་ཚུ་གསལ་བསྒྲགས་གནང་ནུག། བློན་པོ་གིས་ལས་འགུལ་གྱི་ལཱ་ཚུ་དུས་ཅི་འགོ་བཙུགས་ཟེར་གསུངས་ནུག། ལས་རིམ་ནང་འབྲེལ་བ་ཡོད་པའི་ལས་སྡེ་ཚུ་ལས་ངོ་ཚབ་ཚུ་གིས་འབྲུག་ལུ་ཉིནམ་རེ་ནང་ཕྱགས་སྙིགས་མེ་ཊིག་ཊོན་176དེ་རེ་ཐོན་དོ་ཡོད་པའི་ནང་ལས་ཕྱགས་སྙིགས་བརྒྱ་ཆ་33དེ་ཅིག་ཆུ་ཤུགས་ཚུ་ཨིནམ་སྦེ་བཤད་ཅི། Not stopping to these two dzongkhags, but then we want to grow further. ང་བཅས་ཀྱི་ལས་རིམ་འདི་ཐིམ་ཕུག་དང་སྤ་རོ་ལུ་རྐྱངམ་ཅིག་མེན་པར་གཞན་མི་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་ཨིན། ཏེ་ཐབས་ལམ་འདི་ལུ་ངོས་ལེན་དང་རྒྱབ་སྐྱོར་ཡོད་མི་ཚོང་ལཱ་འབད་མི་ལེ་ཤ་ཡོད། དེ་གིས་སྦེ་ལས་རིམ་གྱི་གྲུབ་འབྲས་ཚུ་ཡང་ལེགས་ཤོམ་ཐོན་ཏེ་ནམ་ཅིག་གི་ཚེ་རྫོང་ཁག་ག་ར་ནང་གཙང་སྦྲ་དང་ལྡནམ་སྦེ་བཟོ་ཚུགས་པའི་རེ་བ་ཡོད། Paro and then other dzongkhags also clean enough. ཏེ་འཛམ་གླིང་དངུལ་ཁང་ནང་ལས་དངུལ་ཀྲམ་ས་ཡ་17འབུམ་3དེ་ཅིག་བྱིན་མི་དང་བསྟུན་ལས་རིམ་དེ་གིས་ཕྱགས་སྙིགས་བསྡུ་ལེན་ཚུ་དང་འཛིན་སྐྱོང་གི་ལམ་ལུགས་ཚུ་ཡར་དྲག་གཏང་ནི་དེ་ལས་ཕྱགས་སྙིགས་མར་ཕབ་འབད་ནི་ནང་མི་སེར་ཚུ་གི་གྲལ་ཁར་གཏོགས་བཅུག་ནི་དང་ཤེས་ཡོན་དང་བརྡ་སྤྲོད་ལས་རིམ་ཚུ་བརྒྱུད་དེ་གོ་བརྡ་སྤེལ་ནི་རྩིས་རྐྱབ་དོ་ཡོདཔ་ཨིན་མས། ད་རུང་ལས་རིམ་དེ་གི་འོག་ལུ་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ཕྱགས་སྙིགས་ག་ཧེ་བཀོ་མི་ཚུ་ལྟ་རྟོག་འབད་ནི་གི་དོན་ལུ་པར་ཆས་CCTVབཙུགས་ནི་ཚུ་ཡང་ཚུད་དེ་འདུག། དེ་གི་བརྟག་ཞིབ་དེ་རྒྱལ་གཞུང་འབྲུག་གི་འགག་སྡེ་དང་ཁྲོམ་སྡེ་ཚུ་གིས་འབད་དེ་ཕྱགས་སྙིགས་ག་ཧེ་བཀོ་མི་ཚུ་ལུ་ཉེས་བྱ་བཀལ་ནི་སྦེ་ཨིན་མས། དེ་གུ་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་སྨན་ཁང་ཚུ་ནང་ལས་ཐོན་མི་ཕྱགས་སྙིགས་ཚུ་ཉེན་སྲུང་དང་ལྡནམ་སྦེ་མེ་བཏང་ས་ཅིག་ཡང་རྐྱབ་ནི་ཨིན་མས། ད་རུང་ལས་རིམ་འདི་ནང་ཕྱགས་སྙིགས་ལོག་སྟེ་བཟོ་བཅོས་འབད་བཏུབ་མི་ཚུ་ལོག་བཟོ་ནི་གི་དོན་ལུ་མཐུན་རྐྱེན་ཚུ་རྐྱབ་ནི་ཨིན་མས། དེ་བཟུམ་སྦེ་མི་སེར་ཚུ་ལུ་ཕྱགས་སྙིགས་མར་ཕབ་དང་ཡུན་བརྟན་གྱི་ཐབས་ལམ་ཚུ་གི་སྐོར་ལས་གོ་བརྡ་སྤེལ་ནི་གི་ལཱ་འགོ་ཚུ་ཡང་ཡོདཔ་ཨིན་མས། ད་རེས་ཀྱི་ལས་འགུལ་གྱི་ད་ཐབས་ཤེས་དང་རིག་པ་གསརཔ་ཟེར་རུང་ར་ད་འབད་ཐངས་ལས་བཅད་དེ་འབད་རུང་ར་ད་དུམ་གྲ་ཅིག་ད་མ་འདྲཝ་ཡོད་དགོ་མི་འདི་ད་དཔེ་སྦེ་ཞུ་བ་ཅིན་ད་སི་མཱཊ་བིན་ཟེར་སླབ་ཨིན་མས། ད་ཨ་ནི་སི་མཱཊ་བིན་ལག་ལེན་འཐབ་ནི་གི་GPS ལག་ལེན་འཐབ་ནི་གི་CCTV ཀེམ་ར་ཚུ་ལག་ལེན་འཐབ་ནི་གི་དེ་ལས་ཕྱགས་བདར་རྐྱབ་ནི་གི་ཅ་ཆས་ཚུ་ད་མ་འདྲཝ་སྦེ་ཏེ་འདི་ཚུ་ང་བཅས་ཀྱིས་ད་ལས་འགུལ་གྱི་ཐོག་ལས་སྦེ་ཏེ་འདི་ཚུ་གཞི་བཙུགས་འབད་ནི་ཨིན་ཟེར་ཞུ་ནི་ལགས། ཏེ་ལཱ་ཚུ་མནོ་མནོ་ས་འགྱོ་བཏུབ་པ་ཅིན་ལས་རིམ་འདི་སྤྱི་ཟླ་དྲུག་པའི་ནང་འཁོད་ཧྲིལ་བུམ་སྦེ་ལག་ལེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཁ་ཙ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་སོ་ནམ་དང་སྒོ་ནོར་བློན་པོ་གིས་མོང་སྒར་སྐྱིད་ལྡེ་ཁ་བཤད་གྲྭ་ནང་ཤིང་འབྲས་ཀྱི་ལྕངམ་ས་ཡ་སྦེ་བཙུགས་ནི་གི་ལས་རིམ་ཐེངས་བཞི་པ་འདི་འགོ་འབྱེད་གནང་ནུག། ད་རེས་ཀྱི་ལས་རིམ་ནང་ལུ་ཨ་གར་དང་བྱང་ཆུབ་ཤིང་དེ་ལས་ཀོ་ཕི་ཚུ་བརྩིས་ཏེ་སྦེ་རིན་གོང་ཆེ་བའི་གི་ཤིང་གི་ལྕངམ་ས་ཡ་1ལྷགཔ་ཅིག་བཙུགས་ནི་ཨིནམ་ད་ཏེ་འདི་ནང་ལུ་སྡེ་ཟུར་900ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིན་མས། ལས་འགུལ་འདི་སྤྱི་ལོ་2022ལུ་འགོ་འབྱེད་འབད་མི་ལས་ཚུར་ད་ལྟོ་ཚུན་ཚོད་རྒྱལ་ཁབ་ནང་ཤིང་གི་ལྕངམ་ས་ཡ་3ལྷགཔ་ཅིག་བཙུགས་ཚར་མི་དང་བསྟུན་འགྲོ་སོང་དངུལ་ཀྲམ་ས་ཡ་460མ་ལངམ་ཅིག་བཏང་ནུག། ཁ་ཙ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དང་བསྟུན་ཕུན་ཚོགས་གླིང་ལུ་སྣུམ་འཁོར་བཞག་ནི་གི་དོན་ལས་parking.bt ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་ནུག། རིམ་ལུགས་དེ་གིས་སྣུམ་འཁོར་བཞག་མི་དང་འཐུས་བསྡུ་མི་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་གི་རེ་བ་འདུག། Of a smart parking application development. ཕུན་ཚོགས་གླིང་ཁྲོམ་སྡེའི་འགོ་དཔོན་ཚུ་དང་འཁྲིལ་བ་ཅིན་པར་ཀིང་བི་ཊི་ཟེར་མི་རིམ་ལུགས་དེ་གིས་སྣུམ་འཁོར་བཞག་ནི་དང་འཛིན་སྐྱོང་འཐབ་ནི་གི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་དེད་གཡོགཔ་ཚུ་གིས་རིམ་ལུགས་དེ་ནང་ལས་ཀིའུ་ཨར་ཀོཌ་བཏོན་ཏེ་སྣུམ་འཁོར་ཚུ་བཞག་པའི་གི་སྐབས་ལུ་འཐུས་བསྡུ་མི་ཚུ་གིས་ཀིའུ་ཨར་ཀོཌ་ནང་ལས་སྦེ་སི་ཀེན་འབད་ནི་ཨིན་མས། ཏེ་རིམ་ལུགས་དེ་ནང་ལས་སྣུམ་འཁོར་བཞག་བཞགཔ་གི་འཐུས་ཚུ་ཏན་ཏན་དང་དྭངས་གསལ་སྦེ་སྟོན་ཚུགས་ཟེར་བཤད་ཅི། ཏེ་རིམ་ལུགས་དེ་ཡང་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་སྡེ་ཚན་ཅིག་གིས་ཕུན་ཚོགས་གླིང་ཁྲོམ་སྡེ་དང་གིརིན་པར་ཀིང་སར་བིསི་ཚུ་དང་རུབ་སྟེ་བཟོ་ཡོདཔ་ཨིན་མས། Current system, there faces two issues. One issue ད་ལྟོའི་ལམ་ལུགས་ནང་གནད་དོན་ཁག་གཉིས་ཡོདཔ་ད་གནད་དོན་གཅིག་དེ་དྭངས་གསལ་དང་གཞན་མི་གི་འགན་འཁྲི་དང་འབྲེལ་བ་ཡོདཔ་ཨིན། ཏེ་འཕྲལ་འཕྲལ་སྣུམ་འཁོར་བཞག་མི་ཚུ་གིས་སྣུམ་འཁོར་བཞག་བཞགཔ་གི་འཐུས་སྤྲོད་མ་བཏུབ་པའི་སྐབས་གྱོད་ཕོག་མི་དང་རེས་ཅིག་སྐབས་དུས་ཚོད་ཀྱི་ཐད་ཁར་སྣུམ་འཁོར་བཞག་མི་དང་འཐུས་བསྡུ་མི་གི་བར་ན་སྟབས་མ་བདེཝ་ཐོནམ་མས། དེ་གིས་སྦེ་འཕྲུལ་རིག་གི་ཐབས་ལམ་དེ་གིས་སྦེ་དཀའ་ངལ་ཚུ་སེལ་ཚུགས། So, the only way, it's a smart city digital parking application. ད་རུང་མོ་གིས་སླབ་མི་ནང་རིམ་ལུགས་དེ་གིས་སྣུམ་འཁོར་ཚུ་དུས་ཡུན་ག་དེམ་ཅིག་བཞག་ཡི་ག་ཏན་ཏན་སྦེ་ཤེས་ཚུགས་ཟེར་ཨིན་མས། དེ་བཟུམ་སྦེ་ཁྲོམ་སྡེའི་འགོ་དཔོན་ཚུ་གིས་རིམ་ལུགས་དེ་གིས་འཕྲུལ་རིག་གི་ལཱ་འབད་ཐངས་ཡར་དྲག་གཏང་ནི་དང་མི་ཚུ་ལུ་ལཱ་གཡོག་གི་གོ་སྐབས་ཚུ་ཡང་བྱིན་ཚུགས་པས་ཟེར་བཤད་ཅི། རྒྱལ་ཁབ་རྗེས་མི་ག་ར་གོང་འཕེལ་འགྱོ་བའི་སྒང་ལས་ཁོང་གིས་སི་མཱརཊ་སི་ཊི་སླབ་ད་ལུ་ང་བཅས་རྐྱངམ་ཅིག་དང་ཕུ་གི་བཟུམ་སྦེ་འབདཝ་ད་འདི་མི་བཏུབ་པས། ཨ་ནི་འབདཝ་ད་ལུ་རོགས་ག་དེ་སྦེ་འགྱོ་དོ་ག་འདི་དང་མཐུན་ཏེ་ང་བཅས་ར་འབད་རུང་འདི་འགྱོ་ར་འགྱོ་དགོ་པས་ལགས། པར་ཀིང་གི་ཨེཔསི་ང་བཅས་ཀྱིས་ཨ་ནི་ལོནཆ་འབདཝ་ད་ལུ་འདི་ཨ་ཙི་ཅིག་ཨ་ནི་སི་ཊེན་ཌརཌ་འགྱོ་ནི་མས། ཡུཐ་འདི་ཚུ་གིས་གོ་སྐབས་གནམ་མེད་ས་མེད་ལེན་ནི་གི་གོ་སྐབས་འདུག། ལེན་ར་ལེན་ཚུགས། དེ་ལས་ཡོད་དེ་ར་འབད་དེ་འབད་ས་ཅི་རུང་ཏེ་ཏི་རུ་ལེན་ནི་གི་དེ་ལས་མི་འབད་ས་འགྱོ་མི་དགོ། ཨེཔསི་གིས་ར་ག་ར་ཨ་ནི་འབདཝ་ད་ལུ། དེ་དང་གཅིག་ཁར་ད་རུང་རིམ་ལུགས་དེ་རྒྱལ་ཁབ་ནང་འཁོད་ལུ་རྒྱ་སྐྱེད་འབད་ནི་གི་འཆར་གཞི་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ལོ་ལྟར་བཞིན་དུ་འཛམ་གླིང་ནང་ཨ་ལུ་འབུམ་བཞི་ལྷགཔ་ཅིག་ལུ་ཀེན་སར་གྱི་ནད་གཞི་ཐོབ་དོ་ཡོདཔ་ཨིན་མས། དེ་གིས་སྦེ་འབྲུག་མི་ཚུ་ལུ་ནད་གཞི་དེ་གི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དོན་ལུ་འཕྲལ་ཁམས་ཅིག་ཁར་འབྲུག་ཀེན་སར་གཞི་ཚོགས་ཀྱིས་རྫོང་ཁག་བཞི་ནང་མི་མང་གོ་བརྡ་ལས་རིམ་ཅིག་འགོ་འདྲེན་འཐབ་མི་དེ་གཞལམ་སྒང་ལས་སྦེ་མཇུག་བསྡུ་ནུག། སྤྱི་ལོ་2019ལས་22ཚུན་རྒྱལ་ཁབ་ནང་ཀེན་སར་ཐོབ་མི་ཚུ་གི་ཐོ་བཀོད་དང་འཁྲིལ་བ་ཅིན་ཨ་ལུ་སྐྱེས་ཚརཝ་ཅིག་དང་ལོ་14གི་བར་ན་འབད་མི་ཨ་ལུ་58ལུ་ཀེན་སར་ཐོབ་ཡོདཔ་ཨིན་མས། དེ་གིས་སྦེ་ཀེན་སར་ཐོབ་མི་གི་བཟའ་ཚང་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་འབྲུག་ཀེན་སར་གཞི་ཚོགས་ཀྱིས་གཞལམ་སྒང་ལུ་ཕ་མའི་དོན་ཧིང་ཟེར་མི་གོ་བརྡ་གི་ལས་རིམ་ཅིག་འགོ་བཙུགས་ནུག། ལས་རིམ་དེ་གིས་ཨ་ལུ་དང་གཞོན་སྐྱེས་ཚུ་ལུ་ཀེན་སར་ཐོབ་མི་ཚུ་གི་སྐོར་ལས་གོ་བརྡ་སྤྲོད་ནི་ལུ་གཙོ་བོ་བཏོན་དོ་ཡོདཔ་མ་ཚད་དུས་ཚོད་ཁར་ནད་གཞི་གི་བརྟག་དཔྱད་དང་སྨན་བཅོས་འབད་ནི་གི་དོན་ལུ་ནད་རྟགས་ཚུ་དུས་ཚོད་ཁར་ངོས་འཛིན་འབད་དགོཔ་ཁག་ཆེ་བའི་སྐོར་ལས་གཙོ་རིམ་བཟུང་དོ་ཡོདཔ་ཨིན་མས། རོགས་ཕམ་དང་ཁོང་རའི་སྤུན་ཆ་འདི་ཚུ་རོགས་ཨ་ལུ་ཀེན་སར་ཐོབ་མི་འདི་ཚུ་ལུ་ད་སྨན་བཅོས་འབདཝ་ད་ལུ་མི་སྡེ་གི་རྒྱབ་སྐྱོར་དེ་ལས་སེམས་ཁམས་ཀྱི་གཙོ་བོ་ར་སེམས་ཁམས་ཀྱི་ནད་གཞི་གི་དཀའ་ངལ་འདི་ཚུ་ལེ་ཤ་ར་འདུག་ལགས། ཏེ་ཨ་ནི་འདི་ཚུ་ད་གདོང་ལེན་ག་དེ་སྦེ་འབད་ནི་ཨིན་ན་མི་སྡེ་བཞི་དེ་ཅིག་ནང་ལུ་གོ་བརྡ་སྤྲོད་འབད་སྦེ་ཀེན་སར་མ་ཐོབ་པའི་ཧེ་མ་རྟགས་མཚན་འདི་ཚུ་ག་ཅི་ར་སྟོནམ་ཨིན་ན་དེ་ང་བཅས་གསོ་བའི་ལས་རོགསཔ་གི་ཁ་ཐུག་ལས་སྦེ་ང་བཅས་མཉམ་འབྲེལ་གྱིས་སྦེ་གོ་བརྡ་སྤྲོད་འབད་མི་འདི་ཅིག་དེ་ཨིན་ཟེར་ཞུ་ནི་ལགས། ཏེ་རྒྱབ་སྐྱོར་སྡེ་ཚན་གྱི་འཐུས་མི་ཅིག་གིས་མོ་གི་ནདཔ་འདི་ཀེན་སར་གྱི་ནད་གཞི་ལུ་བརྟེན་ཤི་རྐྱེན་བྱུང་བའི་ཤུལ་མ་སྡེ་ཚན་ནང་འཛུལ་མི་འདི་གིས་མོ་ལུ་ཕན་ཐོགས་ཡི་ཟེར་བཤད་ཅི། ང་ར་གི་ནདཔ་འདི་ཚེ་ལས་འདས་སོ་ཡི་ལགས། དེ་ལས་ང་བཟུམ་སྦེ་ད་རེས་བྷུ་ཊཱན་ཀེན་སར་སོ་སའི་ཊི་གི་ཨ་ནི་ལས་འགུལ་ཅིག་བཟོ་པེ་རེནཊསི་སཔོར་ཊིང་གུ་རུབ་ཟེར་ཅིག་བཟོ་མི་ནང་ལུ་ང་ར་ཡང་འཐུས་མི་ཅིག་ཨིན་ལགས། ཨ་ནི་ང་ར་འཐུས་མི་སྦེ་འཛུལ་དགོ་མི་འདི་ང་བཟུམ་སྦེ་ལགས་ཨ་ནི་ཀལ་ཀ་ཊ་འགྱོ་ནི་གི་ད་ནད་གཡོགཔ་དང་ནདཔ་གཉིས་ཆ་ར་ལུ་ད་སྡུག་བསྔལ་ང་བཟུམ་སྦེ་དཀའ་ངལ་ཕོག་མ་བཅུག་ནི་གི་དོན་ལས་ག་དེ་དྲག་དྲག་ང་གིས་སཔོར་ཊི་འབད་ཚུགསཔ་ཅིག་འབད་ནི་སྦེ་ཨ་ནི་འབད་ནི་གི་དོན་ལས་ང་ར་ཡང་འཐུས་མི་སྦེ་འཛུལ་འཛུལཝ་ཨིན་ལགས། ཏེ་གོ་བརྡའི་ལས་རིམ་འདི་གིས་གཞུང་གི་འགོ་དཔོན་དང་གསོ་བའི་ཞབས་ཏོག་བྱིན་མི་དེ་ལས་ས་གནས་ཀྱི་མི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཨ་ལུའི་ཀེན་སར་གྱི་སྐོར་ལས་གོ་བ་བརྡ་སྤྲོད་འབད་ནི་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་མི་སྡེ་རྒྱབ་སྐྱོར་གྱི་ལམ་ལུགས་ཚུ་སྒྲིང་སྒྲིང་བཟོ་ནི་ཚུ་གི་སྐོར་ལས་ལོ་རྒྱུས་ཐོན་ཡོདཔ་ཨིན་མས། དེ་དང་གཅིག་ཁར་གོ་བརྡ་གི་ལས་རིམ་འདི་དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་དར་དཀར་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ད་ལས་རིམ་འདི་གི་དོན་ལུ་འབྲུག་ལུ་ཡོད་པའི་སེབ་ད་ཅིལ་ཌེན་དང་ཡུ་རོབ་སྤྱི་མཐུན་ཚོགས་པ་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་འབྲུག་ཀེན་སར་གཞི་ཚོགས་ཀྱིས་ལས་རིམ་འདི་ཡར་དྲག་གཏང་ནི་གི་འཆར་གཞི་ཡོདཔ་ད་དེ་ཡང་ཨ་ལུ་ཚུ་དང་གཞན་མི་ཀེན་སར་གྱི་ནད་གཞི་གིས་གནོད་པ་བྱུང་མི་ཚུ་ལུ་དུས་ཚོད་ཁར་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་དགའ་བདེ་གི་སྟག་པ་སྨད་ཀྱི་ས་གོ་ནང་སྐྱེས་ལོ་24ལང་མི་ཕོ་རྒྱས་ཅིག་ཤི་ཡོདཔ་སྦེ་མཐོང་མི་གི་ཐད་ཁར་ཞིབ་དཔྱད་འབད་བའི་བསྒང་ར་འདུག། གནད་དོན་འདི་ཡང་གླ་འཁོར་བཏང་མི་ཅིག་གིས་དྲོ་པ་ཆུ་ཚོད་ཕྱེད་དང་བརྒྱད་དེ་ཅིག་ཁར་ལུ་ཕོ་རྒས་འདི་སྣུམ་འཁོར་བཞག་སའི་ས་གོ་ནང་ལུ་འགྱེལ་ཡོདཔ་སྦེ་མཐོང་བའི་གི་ཤུལ་མ་ཁྲིམས་སྲུང་འགའ་སྡེ་ལུ་སྙན་ཞུ་འབད་ནུག། ཁྲིམས་སྲུང་འགའ་སྡེ་དང་འཁྲིལ་བ་ཅིན་ཕོ་རྒས་འདི་དྲིན་ཁྱིམ་གུ་ལས་བུད་པའི་གི་ཤུལ་མ་ཤི་སོཔ་བཟུམ་ཅིག་འདུག་ཟེར་བཤད་ཅི། དེ་དེ་ཡང་ཁྲིམས་སྲུང་འགའ་སྡེ་གིས་བཀོད་མི་ནང་ལུ་ཚན་རིག་གི་བརྟག་དཔྱད་འབད་བའི་གི་སྐབས་ཕོ་རྒས་འདི་གི་མགུ་ཏོ་དང་ལགཔ་དེ་ལས་རྩིབ་སྒྲོ་ཚུ་བཅག་ནུག་ཟེར་ཨིན་མས། ད་རུང་ཁྲིམས་སྲུང་འགའ་སྡེ་དང་འཁྲིལཝ་ད་མ་གཞི་ཚེ་འདས་ཕོ་རྒས་འདི་དྲིན་ཁྱིམ་ཐོག་བཞི་པའི་གི་ནང་ལུ་སྡོད་མི་ཅིག་ཨིན་རུང་ཐོག་ག་དེམ་ཅིག་ལས་བུད་སོཔ་ཨིན་ན་འདི་གཏན་གཏན་མི་ཤེས་པས་ཟེར་ཨིན་མས། ཏེ་ད་རེས་གནད་དོན་འདི་ཞིབ་དཔྱད་འབད་བའི་བསྒང་ར་ཡོདཔ་ཨིན་མས། གནས་ཚུལ་ཁ་གསལ་དེམ་ཅིག་ཞུ་ཚརཝ་ཨིན། ལོག་སྟེ་ར་གཙོ་དོན་ཚུ་ཞུ་གེ་ལགས། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་དྲང་ཁྲིམས་ཀྱི་ལྟེ་བ་སྒོ་འབྱེད་མཛད་གནང་ཡི། ཕུན་ཚོགས་གླིང་ལུ་སྣུམ་འཁོར་བཞག་ནི་གི་དོན་ལས་Parking.bt ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་དེ་འདུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ་ལགས། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12པའི་གི་25གཟའ་ཟླཝ་ལུ་དྲོ་པ་གི་ཆུ་ཚོད་5དང་སྐར་མ་37ལས་འགོ་བཙུགས་ཏེ་སྦེ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཏོག་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལཱ་འབད་བསྟུན་གྲོས་འབད་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་གི་ཆུ་ཚོད་6དང་སྐར་མ་45ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ལགས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་ བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དཀྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། མི་དབང་ཆོས་རྒྱལ་དང་པའི་སྐུ་ཚེ་བརྟན། ཆབ་སྲིད་མངའ་ཐང་དར་ཞིང་རྒྱས་པར་ཤོག་ཟེར། མི་དབང་མངའ་བདག་རིན་པོ་ཆེ་མཆོག་གི་ཞབས་བརྟན་ང་བཅས་ར་མགྲིན་དབྱངས་གཅིག་གི་ཐོག་ལས་སྦེ་སྨོན་འདེབས་ཕུལ་ཚར་བའི་ཤུལ་ལས། ད་རེས་ང་བཅས་ར་ནཱ་ག་ནི་བ་རྩ་ཆེ་བའི་གི་ཉིནམ་ང་བཅས་རའི་མི་དབང་མངའ་བདག་རིན་པོ་ཆེ་དགུང་ལོ་45་བཞེས་པའི་གི་དགའ་སྟོན་རྟེན་འབྲེལ་གྱི་ཏེ་དུས་སྟོན་བརྩི་སྲུང་ནང་ལུ་བྱོན་གནང་མི་ང་བཅས་ར་གཞུང་གི་བློན་པོ་ལྷན་རྒྱས་ཡོངས་དང་རྒྱལ་ཡོངས་ཚོགས་སྡེ་གི་མི་རྗེ་ཁྲི་འཛིན་མདོ་ཕྱོགས་འགོ་ཁྲིདཔ། རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ཆེ་མཐོ་ཅན་གྱི་འཐུས་མི་དང་གཞུང་གི་དཔོན་ཁག་ག་ནི་བ་ང་བཅས་ར་ག་ར་ཏེ་སེམས་དགའ་ཏོག་ཏོ་སྦེ་ང་བཅས་རའི་གི་གཞུང་གི་དཔོན་ཁག་དང་ཏེ་ལྷན་རྒྱས་སྐུ་བགྲེསཔ་ཡོངས་ཡང་ནཱ་བྱོན་ནུག། དེ་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཕྱི་རྒྱལ་གཞུང་གི་སྐུ་ཚབ་དང་སྐུ་ཚབ་ཡིག་ཚང་ནང་གི་ཏེ་ངོ་ཚབ་ ང་བཅས་ར་གི་དྲག་ཁག་གསུམ་གྱི་དམག་སྡེ་གི་འགོ་དཔོན་ཚུ་ང་བཅས་ར་གི་ཞི་གཡོག་འགོ་དཔོན་ཚུ་ལས་འཛིན་དང་སྒེར་སྡེ་ནང་ལུ་ཕྱག་ལཱ་གནང་མི་གི་ངོ་ཚབ་དང་འགོ་དཔོན་དེ་བཟུམ་སྦེ་ག་ནི་བ་ཁག་ཆེཝ་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་དུས་ཨ་རྟག་ར་གསུངམ་བཞིན་དུ་མ་འོངས་རྒྱལ་ཁབ་ཀྱི་སྲོག་ཤིང་ན་གཞོན་སློབ་ཕྲུག་ཚུ་དང་དེ་གི་ལམ་སྟོན་མཛད་མི་སློབ་དཔོན་ཡོངས་ང་བཅས་ར་ག་ར་ནཱ་ལུ་ཆེ་མཐོ་གི་སྐུ་མགྲོན་ཡོངས་ཡང་གཟིགས་ར་ནཱ་ལས་མར་བཞུགས་ཏེ་གི་སྦེ་འདུག། ག་ར་ནཱ་དུས་སྟོན་བརྩི་སྲུང་ཞུ་ས་ཏེ་བྱོན་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་ང་ར་གི་གསལ་བཤད་པ་གིས་ད་ཅི་ལས་ནཱ་ཞུ་དོ་བཟུམ་སྦེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་འབྲེལ་ཏེ་གི་བྱོན་པ་ལེགས་སོ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རིས་ག་ནི་བ་རྩ་ཆེ་བའི་གི་ཉིནམ་འདི་ཁར་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་རྒྱལ་ཁབ་ནང་ལུ་ག་ཅི་ར་འབད་རུང་རྒྱལ་བློན་འབངས་གསུམ་ཐུགས་མཐུན་ཁྲིམས་གཙང་གི་སྒོ་ལས་སྦེ་ཡོད་མི་འདི་དང་པ་ང་བཅས་ར་གི་རྒྱལ་ཁབ་ཀྱི་ས་གནས་ལྟ་མི་ཙམ་ཡང་མ་ལུས་པ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་སྦས་གནས་ཁྱད་པར་ཅན་ཅིག་སྦེ་བྱིན་གྱིས་བརླབས། བར་ན་ལུ་ཨོ་རྒྱན་རིན་པོ་ཆེ་གི་ལུང་བསྟན་ལས་བརྟེན་ཏེ་གི་ང་བཅས་ར་འབྲུག་མི་ཡོངས་ཀྱི་ཕྱག་འཚལ་ས་གི་རྟེན་ཞབས་དྲུང་ངག་དབང་རྣམ་རྒྱལ་མཆོག་བྱོན་ཏེ་གི་སྦེ་ཆོས་སྲིད་ལུགས་གཉིས་ཀྱི་བསྟན་པའི་གི་སྲོལ་བཙུགས་ཏེ་གི་རང་བཙན་གྱི་རྒྱལ་ཁབ་ཅིག་སྦེ་བཟོ་གནང་། མཐར་ཐུག་ལུ་ཞབས་དྲུང་རིན་པོ་ཆེ་ཁོ་རའི་གི་ཐུགས་སྨོན་དང་ལུང་བསྟན་དུས་ལུ་བབས་ཏེ་གི་བྱང་ཆུབ་སེམས་དཔའི་གི་རྣམ་འཕྲུལ་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མགུ་ཏོ་གི་གོངམ་སྐྱིད་སྡུག་གི་ཕམ་དབང་ཕྱུག་རྒྱལ་བརྒྱུད་ཀྱི་ཆོས་རྒྱལ་རིམ་བྱོན་ཚུ་གི་དམ་པའི་གི་སྲོལ་བཟང་པོ་ཚུ་དར་ཁྱབ་གནང་མི་མ་ཚད་རྒྱལ་ཁབ་རང་བཙན་དང་འབངས་མི་སེར་གྱི་བདེ་སྐྱིད་ཀྱི་དཔལ་ལུ་བཀོད་གནང་སྟེ་ཡོདཔ་ཨིནམ་ལས་བརྟེན་ཏེ་གི་དེ་ཚུ་ལས་བརྟེན་ཏེ་ཨིནམ་ང་བཅས་ར་ནཱ་བྱོན་མི་དང་འབྲུག་མི་ཡོངས་ཀྱིས་མཁྱེན་གསལ་ཆེ་ཟེར་ཞུ་ནི་ལགས། ད་ད་རིས་ཀྱི་དགའ་སྟོན་རྟེན་འབྲེལ་གྱི་ཐང་ནང་ལུ་བྱོན་མི་དང་འཛོམས་མི་ཡོངས་ཀྱིས་ང་བཅས་ར་ག་ར་གིས་ཏེ་དེ་སྦེ་མཇལ་ཏེ་འབད་རུང་ད་རིས་ཀྱི་དུས་སྟོན་བརྩི་སྲུང་གི་ཏེ་རྟེན་འབྲེལ་འདི་ག་ཅི་ཏེ་ཕུན་སུམ་ཚོགསཔ་སྦེ་མཇལཝ་མས་ཟེར་ཞུ་ནི་ལགས། དང་པ་ར་གནས་ཕུན་སུམ་ཚོགས་མི་ཚུ་ལུ་བལྟ་རྒྱལ་ས་ལྟེ་བ་ཐིམ་ཕུག་ལྕང་གླིང་མི་གི་ཐང་གི་ཏེ་ད་རྩེད་ཐང་ནང་ལུ་རྟེན་འབྲེལ་བརྩི་སྲུང་ཞུ་ས་ལུ་བསྟན་པ་ཕུན་སུམ་ཚོགས་མི་ཚུ་ལུ་བལྟ་འབྱུང་དཀོན་པའི་གི་ལཱ་ལས་ཏེ་མཆོག་ཏུ་གྱུར་པའི་གི་རྟེན་ང་བཅས་ར་འབྲུག་མི་ཡོངས་ཀྱི་སྐྱབས་མགོན་དཔལ་མི་དབང་རིན་པོ་ཆེ་ཡབ་མེས་སྲས་གསུམ་དུས་གཅིག་ཏུ་ལུ་ཏེ་འབྲུག་རྒྱལ་ཁབ་ཀྱི་གཙུག་རྒྱན་སྦེ་བཞུགས། དུས་ཚོད་ཀྱི་དབང་དུ་བཏང་སྟེ་འབད་རུང་ཕུན་སུམ་ཚོགས་མི་ཚུ་ལུ་བལྟ་ད་རིས་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དགུང་ལོ་45བཞེས་པའི་གི་འཁྲུངས་སྐར་གྱི་དུས་སྟོན། དེ་བཟུམ་སྦེ་ནཱ་ལུ་འཛོམས་མི་འཁོར་ཕུན་སུམ་ཚོགས་མི་ཚུ་ལུ་བལྟ་སྤྱིར་འབྲུག་རྒྱལ་ཁབ་ཀྱི་མི་སེར་དང་ནཱ་ལུ་ག་ར་དགའ་སྟོན་བརྩི་སྲུང་ཞུ་ས་བྱོན་གནང་མི་གི་དེ་ཚུ་ག་ར་གི་ལཱ་ལས་ལྔ་པའི་གི་ནང་ལུ་ཆོས་ཕུན་སུམ་ཚོགས་མི་ཚུ་ལུ་བལྟ་རྒྱལ་ཁབ་ཀྱི་བསྟན་པ་འདི་དར་ཞིང་རྒྱས་ནི་གི་དོན་ལུ་གསང་སྔགས་ཟབ་པའི་གི་ཆོས་དང་དབྱེ་བ་མེད་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ད་རེས་ང་བཅས་ཀྱིས་ནཱ་ལས་མར་སྒོ་འབྱེད་དང་གསལ་བསྒྲགས་འབད་དེ་གནང་ནི་ཨིན་མི་གི་འབྲུག་གི་དུས་རབས་21པའི་གི་དཔལ་འབྱོར་གྱི་མདུན་ལམ་གྱི་ལམ་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་སྐོར་ལས་ཐུགས་རིག་རྣམ་པར་བཀྲ་བའི་གི་ངང་ལས་སྦེ་ཏེ་བཀའ་སློབ་ལམ་སྟོན་གནང་སྟེ་ཡོད་མི་འདི་ཨ་ནི་བཟུམ་མའི་གི་རྟེན་འབྲེལ་ཕུན་སུམ་ལྔ་ལྡན་གྱི་ཏེ་ད་གཏམ་བཟང་པོ་ནཱ་ལས་མར་བཤད་ནི་གི་གོ་སྐབས་བཟངམ་ང་ར་ལུ་ཐོབ་སྟེ་གི་ཏེ་ད་ག་ཅི་དེ་སྐལ་བ་བཟང་ནུག་ཟེར་ཞུ་ནི་ལགས། ད་ད་རིས་ཀྱི་འཁྲུངས་སྐར་དུས་སྟོན་གྱི་རྩ་ཆེན་གྱི་ཉིནམ་དང་འབྲེལ་ཏེ་གི་སྒོ་གསུམ་གུས་པའི་གི་སྒོ་ལས་མི་དབང་མངའ་བདག་རིན་པོ་ཆེ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པ། སྐུ་ཚེ་བསྐལ་བརྒྱར་བརྟན་པའི་གི་བཀྲ་ཤིས་སྨོན་ལམ་ཕུལ་ནི་དང་འབྲེལ་འབྲུག་མི་ཡོངས་ལུ་ཁྱབ་བསྒྲགས་ཁག་ཆེ་ཏོག་ཏོ་ཅིག་ཞུ་ནི་ཡོད་ཟེར་ཞུ་ནི་ལགས། དུས་ཅི་སྤྱི་ལོ་2025ལུ་མི་དབང་མངའ་བདག་རིན་པོ་ཆེ་དགུང་ལོ་45བཞེས་པའི་གི་འཁྲུངས་སྐར་གྱི་དུས་སྟོན་རྟེན་འབྲེལ་དང་དེ་ལས་ལོ་ངོ་ལྔ་གི་ཧེ་མ་ རྒྱལ་ཡོངས་དུས་ཆེན་ཐེངས་112པའི་གི་སྐབས་མི་དབང་མངའ་བདག་རིན་པོ་ཆེ་མཆོག་གིས་དུས་རབས་21པའི་གི་ནང་ལུ་དཔལ་འབྱོར་གྱི་མདུན་ལམ་གསལ་ཏོག་ཏོ་ཅིག་བཟོ་དགོ་པའི་གི་བཀའ་སློབ་གནང་སྟེ་ཡོད་ཟེར་ཞུ་ནི་ལགས། འབྲུག་མི་ཡོངས་ཀྱིས་མཁྱེན་གསལ་ཆེ། ཨ་ནི་དུས་རབས་21པའི་གི་དཔལ་འབྱོར་གྱི་མདུན་ལམ་འདི་གིས་སྤྱི་ལོ་2050གི་ལོ་གི་ནང་འཁོད་ལུ་འབྲུག་རྒྱལ་ཁབ་ཀྱི་དཔལ་འབྱོར་རང་མགོ་རང་འདྲོངས་ཀྱི་རྒྱལ་ཡོངས་ཀྱི་དམིགས་གཏད་སྒྲུབ་ནི་གི་ཐབས་ལམ་ཚུ་ག་ར་ཏེ་གཅིག་ཁར་བསྡུས་ཏེ་གི་སྦེ་དེ་སྦེ་མཇལ་ཏེ་གི་བལྟ་བ་ཅིན་ག་ར་མངའ་ཐང་གོང་ལུ་ཡར་བའི་གི་རྟེན་འབྲེལ་ཁྱད་པར་ཅན་ཅིག་སྦེ་ཏེ་ད་གྲུབ་སྟེ་གི་སྦེ་བྱུང་ཡི་དེ་སྦེ་མཇལཝ་མས་ཟེར་ཞུ་ནི་ལགས། དེའི་སྒང་ལུ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འདི་ཡང་ད་ལས་ཕར་ལུ་དཔལ་འབྱོར་གྱི་མདུན་ལམ་ཅིག་ཧིང་སངས་ས་སྦེ་བཟོ་སྟེ་ཡོད་པ་ཅིན་འབྲུག་པའི་གི་མི་སེར་འབྲུག་གཞུང་སྒེར་སྡེ་སྤྱིར་བཏང་མི་སེར་ག་ར་འབད་རུང་རྒྱལ་ཁབ་ལུ་ཕྱག་ཕྱི་ཞུཝ་ད་མནོ་བསམ་གཅིག་ཁར་བཏང་ལགཔ་གཅིག་ཁར་མཐུད་དེ་གི་རྒྱལ་ཁབ་གཅིག་དང་དམིགས་གཏད་གཅིག་ཟེར་མནོ་བསམ་བཏང་ཚུགསཔ་བཟོ་ནི་ལུ་ཕན་པ་ཡོད། དེ་གི་དོན་ལུ་གཞུང་གི་ཁ་ཐུག་ལས་ཏེ་ད་དེ་སྦེ་བཀའ་གནངམ་བཞིན་དུ་ལུ་འདས་པའི་གི་ལོ་ངོ་གཅིག་གི་རིང་ལུ་ཁྱད་ཆོས་ཚུ་དང་བསྟུན་གྲོས་རྐྱབ། འདས་པའི་གི་གཞུང་གིས་བཟོ་སྟེ་ཡོད་པའི་གི་འཆར་གཞི་གི་ཟིན་བྲིས་འདི་ཚུ་ལེགས་ཤོམ་སྦེ་དབྱེ་བ་དཔྱད། འབྲེལ་བ་ཡོད་པའི་གི་ལས་སྡེ་དང་གཅིག་ཁར་མཉམ་འབྲེལ་འབད་དེ་གི་ལས་སྡེ་རེ་རེ་གི་ཏེ་འཆར་གཞི་གི་ཨམ་དང་གཞན་ཁག་ཆེ་བའི་གི་ཞིབ་འཚོལ་གྱི་སྙན་ཞུ་ཚུ་ལུ་ལེགས་ཤོམ་སྦེ་ཏེ་ད་ཞིབ་དཔྱད་འབད། དེ་བཟུམ་སྦེ་རྒྱལ་སྤྱི་གི་ནང་ལས་དཔལ་འབྱོར་གྱི་ཁྱད་ཆོས་ཚུ་དང་གཅིག་ཁར་བསྟུན་གྲོས་རྐྱབ་གྲོགས་རམ་ལེན་ཏེ་གི་དམིགས་བསལ་དུ་ང་བཅས་ར་འབྲུག་རྒྱལ་ཁབ་ནང་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་UNDPགི་ཏེ་ད་རྒྱབ་སྐྱོར་གྲོས་བསྟུན་གྱི་ཐོག་ལས་སྦེ་ད་རེས་འབྲུག་གི་དུས་རབས་21པའི་གི་ཏེ་དཔལ་འབྱོར་གྱི་མདུན་ལམ་འདི་གྲ་སྒྲིག་ཚུད་དེ་ཡོད་མི་འདི་ད་རེས་རྩ་ཅན་གྱི་ཉིནམ་འདི་ལུ་འབྲུག་མི་ཡོངས་ཀྱི་སྐུ་མདུན་ལུ་ཏེ་སྒོ་འབྱེད་འབདཝ་ཨིན་ཟེར་ཞུ་ནི་ལགས། དཔལ་འབྱོར་གྱི་མདུན་ལམ་འདི་དམིགས་ཡུལ་ངོ་མ་ར་སྤྱི་ལོ་2050གི་ནང་འཁོད་ང་བཅས་རའི་གི་རྒྱལ་ཁབ་ཀྱི་དཔལ་འབྱོར་འདི་ད་ལྟོ་ཡོད་མི་ལས་ཚར་10གྱིས་ཡར་འཕར་སེང་རྐྱབ་བཏང་ནི་འདི་ཨིན་ལགས། གཙོ་བོ་ར་ཨིང་སྐད་ནང་ལུ་སྦེ་ཞུ་བ་ཅིན་ Bhutan's 21st Century Economic Roadmap, a 10X National Economic Vision ཟེར་སླབ་ཨིན། ཨ་ནི་དཔལ་འབྱོར་གྱི་མདུན་ལམ་འདི་གི་དམིགས་ཡུལ་འདི་འགྲུབ་ཚར་བའི་གི་སྒང་ལས་རྒྱལ་ཁབ་ནང་ལུ་གལ་ཆེ་བའི་གི་གྲུབ་འབྲས་ལྔ་ཏེ་འགྲུབ་ཚུགས་ཟེར་ཞུ་ནི་ཨིན། དང་པ་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་GDPའདི་བཅུ་ལྟབ་ཀྱིས་སྦེ་ཡར་སེང་བཏང་སྟེ་གི་གོང་འཕེལ་འགྱོ་ཚར་བའི་གི་རྒྱལ་ཁབ་ཚུ་གི་ཏེ་གྲངས་སུ་ལུ་ཚུད་ནི། གཉིས་པ་འབྲུག་གི་དཔལ་འབྱོར་འདི་སྣ་ཚང་ཏོག་ཏོ་དང་སྒེར་སྡེ་འདི་ང་བཅས་ར་དཔལ་འབྱོར་གྱི་གཞི་འགྱམ་སྒྲིང་སྒྲི་ཅིག་སྦེ་ཏེ་བཟོ་ནི་འདི་ཨིན། གསུམ་པ་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ལྟ་བཤལ་གྱི་ཐད་ཁར་སོ་ནམ་ཡུན་བརྟན་གོང་འཕེལ་དང་བརྡ་དོན་འཕྲུལ་རིག་གི་ལས་སྡེ་ཚུ་ནང་ལུ་རང་སོ་གི་ལྕོགས་གྲུབ་སྟོན་ནི་གི་ནང་ལུ་ཏེ་འགོ་ཁྲིདཔ་སྦེ་འབད་ཚུགསཔ་བཟོ་ནི། བཞི་པ་འབྲུག་རྒྱལ་ཁབ་འདི་ཁྱད་རིག་དང་ཏེ་གསར་གཏོད་བྱུང་ས་གི་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་ནི། ལྔ་པ་དཔལ་འབྱོར་གོང་འཕེལ་བཏང་བའི་གི་སྐབས་ལུ་ཡུན་བརྟན་གྱི་ཐོག་ལས་སྦེ་མཐའ་འཁོར་གནས་སྟངས་དང་ལམ་སྲོལ་ཚུ་གནོདཔ་མ་བཏང་པར་ཏེ་འབད་ཐངས་ཀྱི་ནང་ལུ་ཏེ་དཔེ་ལྟ་ས་ཅིག་སྦེ་བཟོ་ནི་འདི་ཨིན་ཟེར་ཞུ་ནི་ལགས། ད་གོང་གི་དམིགས་ཡུལ་ཚུ་ཏེ་ག་དེ་སྦེ་འགྲུབ་ཚུགས་ག་ཟེར་བ་ཅིན་དང་པ་ད་ལྟོ་གོ་སྐབས་ལེན་ཏེ་ཡོད་པའི་གི་ཏེ་ང་བཅས་ར་དཔལ་འབྱོར་གྱི་ལས་སྡེ་གློག་མེ་དང་སོ་ནམ་ལྟ་བཤལ་ཚུ་ནང་ལུ་འཕྲོ་མཐུད་དེ་གི་ར་མ་རྩ་ཐེབས་སྦེ་སྦོམ་སྦེ་ར་ཏེ་ད་བཙུགས་ཏེ་གི་གོང་འཕེལ་བཏང་ནི་འདི་ཨིན་ཟེར་ཞུ་ནི་ལགས། གཉིས་པ་ཁྱད་རིག་དང་མ་རྩ་ཚུ་འཚོལ་ཏེ་གི་དེང་སང་དཔལ་འབྱོར་གྱི་གོ་སྐབས་གསརཔ་དཔེ་འབད་བ་ཅིན་བརྡ་དོན་འཕྲུལ་རིག་རྒྱལ་སྤྱི་དང་ལུང་ཕྱོགས་ལུ་དགོ་པའི་གི་ཞབས་ཏོག་བཟོ་སྐྲུན་གསར་གཏོད་སྔོ་ལྗང་ལུ་བརྟེན་པའི་གི་ཏེ་ད་ཚོང་འབྲེལ་གྱི་གོ་སྐབས་ཚུ་གོང་འཕེལ་བཏང་ནི་འདི་ཨིན་ཟེར་ཞུ་ནི། གསུམ་པའི་གི་ཐད་ཁར་ལུ་དཔལ་འབྱོར་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་ཚ་ངེས་བརྟན་གྲུབ་འབྲས་ཅན་ཅིག་སྦེ་ཏེ་ད་བཟོ་ཚུགས་ནི་གི་དོན་ལུ་སྲིད་བྱུས་དང་ ལམ་ལུགས་ཚུ་བདེ་ཏོག་ཏོ་བཟོ་ནི། སྒེར་སྡེ་གོང་འཕེལ་ལུ་གོ་སྐབས་དང་རྒྱབ་སྐྱོར་བྱིན་ནི། ཡོན་ཏན་དང་རིག་རྩལ་གྱི་ལྕོགས་གྲུབ་ཡར་སེང་བཏང་ནི། གཞི་རྟེན་མཁོ་ཆས་ལམ་དང་གནམ་གྲུ་ཐང་ནུས་ཤུགས་བརྡ་དོན་བརྒྱུད་འབྲེལ་གྱི་སྤུས་ཚད་ཚུ་ལེགས་ཤོམ་བཟོ་ནི་འདི་དང་ཚོང་ལམ་གྱི་གོ་སྐབས་རྒྱ་སྐྱེད་བཏང་ནི། སྐྱིན་འགྲུལ་དང་མ་རྩ་བཙུགས་ནི་གི་ལམ་ལུགས་ཚུ་སྟབས་བདེ་ཏོག་ཏོ་བཟོ་ནི་དང་མི་སྡེ་ནང་ལུ་ཐབས་ཤེས་གནས་སྐབས་གསརཔ་བཏོན་ནི་ལུ་སྤྲོ་བ་དང་དང་འདོད་བསྐྱེད་ནི་གི་ལམ་སྲོལ་ལུ་ཏེ་ད་ཤུགས་ཚུད་བཅུག་ནི་འདི་ཨིན་ཟེར་ཞུ་ནི་ལགས། མ་གཞི་འཆར་གཞི་དང་སྲིད་བྱུས་ཚུ་ག་དེ་སྦེ་བརྩམ་རུང་ར་ཏེ་ད་འཆར་གཞི་ནང་ལུ་ཡོད་པའི་གི་ལཱ་ཚུ་དུས་ཚོད་ཁར་ལུ་སྤུས་ཚད་དང་ལྡནམ་སྦེ་གྲུབ་འབྲས་བཏོན་ནི་འདི་ར་ཁག་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་དཔལ་འབྱོར་མདུན་ལམ་འདི་གིས་ཏེ་ད་གྲུབ་འབྲས་བཏོན་ཚུགསཔ་སྦེ་བཟོ་ནི་གི་དོན་ལུ་བློན་ཆེན་ཡིག་ཚང་གི་ནང་ལུ་ལས་འགུལ་དང་ལས་སྣ་ཚུ་དུས་ཚོད་ཁར་ལུ་གཡོག་བཀོལ་ནི་གི་དོན་ལུ་ལྟ་སྤྱོད་ཀྱི་ཡིག་ཚང་ཅིག་ཡང་ཏེ་ད་བཙུགས་ཏེ་གིས་སྦེ་ལཱ་འབད་ནི་ཨིན་ཟེར་ཞུ་ནི་ལགས། ད་དཔལ་འབྱོར་གྱི་མདུན་ལམ་འདི་ལས་འགུལ་དང་ལས་སྣ་ལེ་ཤ་ཡོད་པའི་གི་གྲས་ལས་ད་རེས་དུས་ཆེན་རྩ་ཅན་ཅིག་ཨིནམ་ལས་བརྟེན་ཏེ་གིས་འགོ་བཙུགས་རྟེན་འབྲེལ་བཟུམ་ཅིག་སྦེ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་འགོ་བཙུགས་ནི་གི་ཏེ་གསལ་བསྒྲགས་འབད་ནི་ཨིན་ཟེར་ཞུ་ནི་ལགས། དེ་ཡང་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་འཛམ་གླིང་གི་གནས་སྟངས་དང་འཁྲིལ་ཏེ་འབད་རུང་ཚོང་རིག་གསརཔ་བཏོན་ནི་ལུ་རྒྱབ་སྐྱོར་དང་ལམ་སྟོན་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་འབྲུག་གཞུང་གི་ཁ་ཐུག་ལས་ཚོང་རིག་དང་གསར་གཏོད་Entrepreneurship and Startup གི་དོན་ལུ་མ་དངུལ་དངུལ་ཀྲམ་ཐེར་འབུམ་85་US ཌོ་ལར་ས་ཡ་100ཐམ་པ་གཞི་བཙུགས་འབདཝ་ཨིན་ཟེར་ཞུ་ནི་ལགས། ད་གོང་ལུ་གསལ་བསྒྲགས་འབད་མི་གི་དུས་རབས་21པའི་གི་དཔལ་འབྱོར་གྱི་མདུན་ལམ་འདི་གཞུང་གི་ཡིག་ཆ་ཅིག་སྦེ་རྐྱངམ་ཅིག་མེན་པར་ཞིནམ་ལས་ང་བཅས་ར་འབྲུག་མི་ཡོངས་ཀྱིས་གོ་སྐབས་འཕྲོ་བརླག་མ་བཏང་པར་ལཱ་རྩ་འགེངས་འབད་དགོ་པའི་གི་ཏེ་སྐུལ་མ་ཅིག་ཡང་ཨིན་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་མཆོག་གིས་དཔལ་འབྱོར་གོང་འཕེལ་འདི་རེ་འདོད་རྐྱངམ་ཅིག་མེན་པར་ཞིནམ་ལས་རྒྱལ་ཁབ་ཀྱི་གནས་སྟངས་དང་འཁྲིལཝ་ད་ལུ་མེད་ཐབས་མེདཔ་ཅིག་ཨིན་ཟེར་ཏེ་གསུངས་ཏེ་ཡོད། དེ་འབདཝ་ལས་བརྟེན་ཏེ་གིས་ད་རེས་དཔལ་འབྱོར་གྱི་མདུན་ལམ་འདི་སྒོ་འབྱེད་འབདཝ་ད་འབྲུག་མི་རེ་རེ་བཞིན་དུ་གིས་རྒྱལ་ཡོངས་དམིགས་ཡུལ་སྒྲུབ་ནི་ལུ་སྤྱི་མཐུན་གྱི་ཁས་བླངས་འདི་ཡང་བསྐྱར་དུ་ཕུལ་ནི་དང་གཞུང་ལུ་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་བའི་གི་གསོལ་འདེབས་ཞུཝ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཡོངས་ཀྱི་དུས་ཆེན་སྐབས་ལུ་དེ་བཟུམ་སྦེ་ར་ང་བཅས་ར་གཞུང་གི་དཔོན་ཁག་དང་མི་སེར་ག་ར་ལུ་དུས་ནམ་ར་མཇལ་འཕྲད་གནང་རུང་ཏེ་གསུང་བཤད་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། དཔེ་འབད་བ་ཅིན་ཞབས་དྲུང་རིན་པོ་ཆེ་གི་ཞལ་གདམས་ནང་ལུ་ཐོན་དོ་བཟུམ་སྦེ་ལཱ་འགོ་མ་བཙུགས་བཙུགས་ནི་མེད། འགོ་བཙུགས་ཚར་ཞིནམ་ལས་དེ་གི་གྲུབ་འབྲས་མ་ཐོན་ཚུན་ཚོད་ཀྱི་བར་དུ་ལུ་སྟབས་མ་བདེཝ་ག་ཅི་ར་ཐོན་རུང་ར་གདོང་བཟང་སྟེ་སེམས་དཔའ་མ་ཞུམ་པར་ཏེ་ད་ཕྱག་ཞུ་དགོ་ཟེར་ཏེ་བཀའ་སློབ་གནང་སྟེ་ཡོད་ཟེར་ཞུ་ནི་ལགས། དེ་དང་འཁྲིལ་ཏེ་གིས་ང་བཅས་རའི་གི་འགན་ཁུར་འདི་ད་རེས་མ་འོངས་ལོ་གཅིག་དང་གཉིས་ཀྱི་དོན་ལུ་རྐྱངམ་ཅིག་མེན་པར་ཞིནམ་ལས་ནཱ་ལས་ཕར་ལུ་གཏན་འཇགས་ཀྱི་དོན་ལུ་ཕན་ཐོགས་ཚུགས་པའི་གི་ལཱ་ཤུལ་ཅིག་སྦེ་ཏེ་བཟོ་དགོ་ཡོདཔ་ལས་བློ་སེམས་གཅིག་མཐུན་གྱི་ཐོག་ལས་སྦེ་ག་ར་གིས་རབ་རུབ་བཏང་སྟེ་གིས་ང་བཅས་རའི་གི་རྒྱལ་ཡོངས་ཀྱི་དམིགས་དོན་འགྲུབ་མ་ཚུགས་ཚུན་ཚོད་ལུ་རྩ་འགེངས་ཏེ་ཕྱག་ཕྱིད་ཞུ་གེ་ཟེར་ཞུ་ནི་ལགས། ད་རེས་གསལ་སྟོན་འབད་མི་གི་དུས་རབས་21པའི་གི་དཔལ་འབྱོར་མདུན་ལམ་ལས་བརྟེན་ཏེ་གིས་སྤྱི་ལོ་2050གི་ནང་འཁོད་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་ལུ་དཔལ་འབྱོར་གྱི་གྲུབ་འབྲས་བཏོན་དོ་བཟུམ་སྦེ་འབྲུག་རྒྱལ་ཁབ་ཀྱི་ས་གནས་ག་ར་གི་ནང་ལུ་སྲིད་བྱུས་ལམ་སྟོན་དང་དཔལ་འབྱོར་གོང་འཕེལ་དབྱེ་བ་མེདཔ་བཟོ་བའི་གི་སྒང་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་གསུངས་དོ་བཟུམ་སྦེ་འབྲུག་གི་དཔལ་འབྱོར་གོང་འཕེལ་གྱི་དམིགས་ཡུལ་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་དོན་ལུ་མཁྱེན་རྒྱ་ཆེ་བའི་གི་ཐུགས་རིག་རྣམ་པར་བཀྲ་བའི་གི་སྒོ་ལས་ཀྱི་ཐབས་ཤེས་ཌའི་མོནཌ་སི་ཊེ་ཊི་ཇི་ཟེར་རྡོ་རྗེ་ཕ་ལམ་གྱི་བཀོད་པ་དང་ཏེ་ད་ཐབས་ཤེས་ལུ་ངམ་ངམ་ཤུགས་ཀྱིས་སྦེ་ར་ང་བཅས་ར་གི་ཕྱག་ཞུ་དེ་གི་གཙོ་རིམ་འདི་ཚུ་ལག་ལེན་འཐབ་པའི་གི་ངང་ལས་གྲུབ་འབྲས་བཏོན་ནི་ནང་ལུ་ཏེ་ད་ཕན་རླབས་སྦོམ་སྦེ་ར་འབྱུང་འོང་ཟེར་ཞུ་ནི་ལགས། ད་ལྟོ་མི་དབང་མངའ་བདག་རིན་པོ་ཆེ་མཆོག་གིས་ ཐུགས་ཀྱི་དགོངས་གཏེར་ལས་འཁྲུངས་མི་གི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་འགུལ་འདི་མཇལཝ་ད་ལུ་ང་བཅས་ར་ཧེ་མ་ལས་ར་སྐྱབས་རྗེ་རིན་པོ་ཆེ་མཆོག་གིས་ཏེ་དགེ་ལེགས་ཕུག་ལུ་གང་ཡང་ཡོད་ཟེར་བའི་གི་ཏེ་ད་གསུང་རྩོམ་དང་དེ་བཟུམ་སྦེ་ར་གཞན་དང་གཞན་ལུང་བསྟན་ཡོད་པའི་གི་ལོ་རྒྱུས་ཡ་མཚན་ཆེ་ཏོག་ཏོ་མང་ཧིང་དེམ་ཅིག་ང་བཅས་ར་འབྲུག་མི་ཡོངས་ཀྱིས་ཏེ་ད་གོ་སྟེ་ཡོད་ཟེར་ཞུ་ནི་ལགས། ད་རེས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་མཛད་ཤུལ་འདི་ཚུ་མཇལ་ཏེ་འབདཝ་ད་ལུ་ལྷ་དང་ལྷ་མི་གི་མ་འོངས་ལུང་བསྟན་ཟེར་རུང་དགེ་ལེགས་ཕུན་སུམ་ཚོགས་པའི་གི་ས་གཞི་འགྱུར་བ་མེད་པའི་གི་རྟེན་གྱི་ཕུག་ལུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་རྗེ་དང་མཁྱེན་རྒྱ་ཆེ་བའི་གི་དབུ་ཁྲིདཔ་གི་ལམ་སྟོན་དང་ང་བཅས་ར་འབྲུག་པའི་གི་མི་སེར་རེ་རེ་བཞིན་དུ་གི་དད་པ་དང་དག་སྣང་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་དཔལ་འབྱོར་འདི་ནཱ་ལས་ཕར་ལུ་གོང་འཕེལ་མ་འགྱོ་བའི་གི་ཏེ་ད་དཔེ་རྩ་ལས་ར་མི་སྲིད་པས་ཟེར་ཞུ་ནི་ལགས། ད་མཇུག་ར་དུས་རབས་21པའི་གི་དཔལ་འབྱོར་གྱི་མདུན་ལམ་འདི་ནང་ལུ་དེ་གི་གཙོ་རིམ་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གྱི་ཏེ་ད་ཐུགས་ཀྱི་དགོངས་བཞེད་འདི་ཚུ་དོན་གྲུབ་སྟེ་འགྱོ་བའི་གི་སྒང་ལས་དགེ་ལེགས་ཕུག་རྐྱངམ་ཅིག་མེན་པར་ཞིནམ་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་རྐྱངམ་ཅིག་མེན་པར་ཞིནམ་ལས་འབྲུག་རྒྱལ་ཁབ་འདི་ར་དྲན་ཤེས་ཀྱི་རྒྱལ་ཁབ་དང་ཡུན་བརྟན་གྱི་དཔལ་འབྱོར་ཅིག་སྦེ་འཛམ་གླིང་རྒྱལ་ཁབ་ཡོངས་ཀྱི་ཏེ་ད་དཔེ་ལྟ་ས་ཅིག་དང་ཆ་བཞག་ས་ཅིག་ལུ་འགྱུར་ཏེ་གིས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་འདི་ཡུན་དུ་གནས། རྒྱལ་ཁབ་ནང་ལུ་སངས་རྒྱས་ཀྱི་བསྟན་པ་དར་ཞིང་རྒྱས། རྒྱལ་བློན་འབངས་གསུམ་དགའ་སྐྱིད་ཀྱི་ངང་ལུ་ཡུན་དུ་གནས་ཏེ་སྡོད་ནི་གི་ཏེ་སྨོན་འདེབས་ཅིག་ད་རེས་ཀྱི་དུས་ཆེན་རྩ་ཆེ་ཏོག་ཏོ་འདི་ཁར་ལུ་ནཱ་ལུ་འཛོམས་མི་ང་བཅས་ར་ག་ར་གིས་མགྲིན་དབྱངས་གཅིག་གི་ཐོག་ལས་ཏེ་ཕུལ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་ནུག། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD Sign In ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོག་གི་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་སྨྱོ་རྫས་དང་གཞན་ཉེས་བྱ་དང་འབྲེལ་བའི་ཆ་འོག་གིས་རྒྱལ་ཁབ་ནང་སྨྱོ་རྫས་ལག་ལེན་བཀག་ཐབས་ཀྱི་དོན་ལུ་སྨྱོ་རྫས་དང་འབྲེལ་བའི་གཤམ་འཁོད་གནད་དོན་ཚུ་མི་མང་ལུ་གསལ་བསྒྲགས་འབདཝ་ཨིན་མས། སྨྱོ་རྫས་སྤྱོད་ནི་འདི་ལང་ཤོར་ཐལ་བའི་ཤུལ་གནོད་ཅན་ཅིག་ཡང་ཨིནམ་མ་ཚད་ཉེན་ཁ་ཅན་ཅིག་ཡང་ཨིནམ་ལས་དེ་གིས་རང་གིས་རང་ལུ་དང་རང་གི་བཟའ་ཚང་ད་ལྟོ་ཚང་དེ་ལས་མི་སྡེ་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་སྦོམ་སྦེ་ར་ཡོདཔ་ལས་ག་ར་གིས་སྨྱོ་རྫས་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་བརྡ་དོན་འཕྲུལ་རིག་འགན་རོགས་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་རྫོང་ཁག་བསམ་པའི་ཁ་ལུ་ཡོད་པའི་སུ་ཆུ་གློག་མེ་ལས་འགུལ་གྱི་གློག་ཐག་ཀེ་བི་33་འབད་མི་དེ་སྤྱི་ཟླ་2པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལས་གློག་ནི་ལུ་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་དེ་ནང་སྡོད་མི་འབྲེལ་ཡོད་མི་སེར་ཡོངས་ཀྱིས་གློག་ཐག་དེ་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་གོང་གི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། སོ་ནམ་ཅན་གྱི་སྡོད་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཡོད་མི་འདུག་མི་ཚུ་གིས་ཧོར་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀའ་དྲིན་གྱི་གླུ་ཐུང་ཅིག་ཕུལ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་མཆོག་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་བྱོན་པའི་སྐབས་ལུ་ང་བཅས་འབྲུག་མི་ཚུ་གི་སེམས་ལུ་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ནི། དགའ་བ་སེམས་ལུ་མ་ཤོམ་ཚིག་ལུ་བསྒྱུར། གནས་པའི་ཚུལ་ལུ་མ་བཞག་གདངས་ལུ་བསྒྱུར། གདངས་ཡང་སྐྱེལ་མ་མ་བཞག་གླུ་སྦེ་ཁྱབ་སྟེ་མི་དབང་མཆོག་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ལགས། འབྲུག་ཕར་ཕྱི་རྒྱལ་ཁབ་སྡོད་མི་ཚུ་ལུ་ཚིག་དེ་ཅིག་ཨིན་ཅིག་སླབ་དགོ་པས། ནམ་ར་འབད་རུང་ཁྱེད་ག་ར་ག་ཏེ་ར་ཡོད་རུང་ངེ་གི་སེམས་ཁར་དྲན་ཏེ་སྦེ་ཡོད། བཀའ་དྲིན་ཅན་གྱི་མངའ་བདག་རྒྱལ་པོ་མཆོག་གླིང་འདི་བྱོན་པའི་ལོ་རྒྱུས་ཐོས་པའི་ཚེ། མ་མཇལ་རྣ་བ་འབྲུག་སྒྲ་གོ་དོ་བཟུམ། ལུས་སེམས་བདེ་བས་ཁྱབ་པའི་སྐལ་བ་བཟང་། བཀའ་དྲིན་ཅན་གྱི་མངའ་བདག་རྒྱལ་པོ་མཆོག་གླིང་འདི་བྱོན་པའི་ལོ་རྒྱུས་ཐོས་པའི་ཚེ། མ་མཇལ་རྣ་བ་འབྲུག་སྒྲ་གོ་དོ་བཟུམ། ལུས་སེམས་བདེ་བས་ཁྱབ་པའི་སྐལ་བ་བཟང་། ལུང་བསྟན་ལྷ་ལས་བབས་པའི་མི་དབང་མཆོག་ང་བཅས་ཚུ་ལུ་ཐུགས་བརྩེ་མ་བཟོད་པར། དུས་སུ་བྱོན་ཏེ་གསུང་གི་བཀའ་སློབ་དང་། སྐུ་ཡི་མཇལ་ཁ་ཐོབ་པ་བསམ་པ་རྫོགས། སྐུ་ཡི་མཇལ་ཁ་ཐོབ་པ་བསམ་པ་རྫོགས། བཀའ་དྲིན་ཅན་མི་དབང་རྒྱལ་པོ་མཆོག་བཀའ་དྲིན་ཅན་མི་དབང་རྒྱལ་པོ་མཆོག་བཀའ་དྲིན་ཅན་མི་དབང་རྒྱལ་པོ་མཆོག་ང་བཅས་ར་མི་སེར་གྱིས་གཞན་དང་མ་འདྲཝ་སྦེ་རྒྱལ་ཁབ་ལུ་ཤ་ཚ། གཞན་དང་མ་འདྲཝ་གི་ཁྱེད་རྣམས་གཞན་དང་མ་འདྲཝ་གི་ཐ་དམ་ཚིག་སྟོན་བྱིན་འདི་གིས་ང་རའི་སྲོག་ཡང་བློས་བཏང་ཆོག་པའི་ར་ཕྱག་ཞུ་འོང་། ད་མ་འོངས་པ་འདི་ང་དགོངསམ་མ་ཞུ་གི་ཧེ་མ་གཞན་དང་མ་འདྲཝ་སྦེ་བཟོ་སྟེ་སྦེ་མ་འོངས་མི་སེར་ཚུ་ལུ་རྩིས་སྤྲོད་ནི་ང་བཅས་གཅིག་ཁར་སྦེ་ལགཔ་མཐུད་དེ་འཇིགས་སྣང་མེད་པར་སྦེ་རྒྱལ་ཁབ་ཀྱི་མ་འོངས་པ་འདི་སྒྲིང་སྒྲིང་བཟོ་གེ། ནཱ་ལུ་སྡོད་མི་ང་བཅས་འབྲུག་མི་ཚུ་མི་དབང་རྒྱལ་པོའི་དགོངས་བཞེད་སྒྲུབ་ཐབས་དང་། རྩ་བ་གསུམ་ལུ་ཕྱག་ཕྱིད་ཞུ་བ་ལུ་འགྱོ་བ་ལུ་དོ་འབྲུག་གི་རྒྱལ་ཁབ་ནང་། ནཱ་ལུ་སྡོད་མི་ང་བཅས་འབྲུག་མི་ཚུ་མི་དབང་རྒྱལ་པོའི་དགོངས་བཞེད་སྒྲུབ་ཐབས་དང་། རྩ་བ་གསུམ་ལུ་ཕྱག་ཕྱིད་ཞུ་བ་ལུ་འགྱོ་བ་ལུ་དོ་འབྲུག་གི་རྒྱལ་ཁབ་ནང་། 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 མི་དབང་མཆོག་སྐུ་ཚེ་ཞབས་པད་བརྟན། སྲས་པོ་འཕྲིན་ལས་དར་ཞིང་རྒྱས་པར་ཤོག་ཟེར་བའི་སྨོན་ལམ་ཕུལཝ་ཨིན་ལགས། འབྲུག་ཡུལ་འདི་ནང་དགའ། འབྲུག་ཡུལ་འདི་ནང་སྐྱིད། དགའ་སྐྱིད་ཕུན་སུམ་ཚོགས་པའི་རང་དབང་རྒྱལ་ཁབ་འདི། དགའ་སྐྱིད་ཕུན་སུམ་ཚོགས་པའི་རང་དབང་རྒྱལ་ཁབ་འདི། ལྷ་ཡུལ་སུམ་ཅུ་རྩ་གསུམ་རྒྱལ་པོ་དང་། ཀླུ་ཡུལ་རིན་ཆེན་དབང་ བརྩེ་བའི་མ་ལས་ལྷག། སྙིང་རྗེ་རང་གཟུགས་སྤྱན་རས་གཟིགས་དང་མཉམ། འབངས་འཁོར་དགའ་སྐྱིད་འབྱུང་བའི་དཔག་བསམ་ཤིང་། སྐྱིད་སྡུག་གཟིགས་པའི་ཕ་མ་མི་དབང་ཨིན། སྐྱིད་སྡུག་གཟིགས་པའི་ཕ་མ་མི་དབང་ཨིན། དགའ་སྐྱིད་དཔལ་འཛོམས་ཞི་འཇམ་དྲིན་དྲིན་གསུང་། རང་བྱུང་ལུང་ཕྱོགས་དཔལ་འབྱོར་བདེ་བ་ཟེར། ཁྱད་དུ་འཕགས་པའི་གོ་སྐབས་བཟང་པོའི་ལམ། མི་སེར་ཚུ་ལུ་གནང་བ་དགའ་ཚོར་ཆེ། མི་སེར་ཚུ་ལུ་གནང་བ་དགའ་ཚོར་ཆེ། རྒྱལ་ཁབ་མ་འོངས་ན་གཞོན་ལྷ་ཁ་ཟེར། འབྲུག་ཡུལ་སྲུང་སྐྱོབ་ཞི་བདེ་སྲུང་ཐབས་ལུ། མི་དབང་ཐུགས་ལས་རྒྱལ་སྲུང་པད་འདབ་རྒྱས། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། ང་བཅས་དགའ་བ་ན་གཞོན་སྡེ་ཚན་གྱིས། མི་དབང་ཐུགས་དགོངས་སྒྲུབ་ནི་གྲ་སྒྲིག་ཡོད། ནོར་བུ་གསེར་ལས་ལྷག་པའི་རྒྱལ་པོ་མཆོག། གླུ་དང་གར་གྱི་མཆོད་པ་བཞེས་དུ་གསོལ། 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 ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་ རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ་ལགས། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་དྲང་ཁྲིམས་ཀྱི་ལྟེ་བ་སྒོ་འབྱེད་མཛད་གནང་ཡི། ཐིམ་ཕུག་དང་སྤ་རོ་ལུ་ཕྱགས་སྙིགས་འཛིན་སྐྱོང་འབད་ནི་གི་དོན་ལས་ཀི་ལིན་ཐིམ་ཕུག་ཀི་ལིན་སྤ་རོ་ཟེར་མི་གཙང་སྦྲ་གི་ལས་རིམ་ཅིག་སྒོ་འབྱེད་འབད་ཡོདཔ་ཨིན། འབྲུག་རྒྱལ་ཡོངས་གློག་བརྙན་དུས་སྟོན་ཐེངས་24པའི་གི་ནང་ལས་གསོལ་ར་མང་ཤོས་ཅིག་ར་མོ་གི་གསང་བའི་གི་ཞབས་ཁྲ་ཟེར་མི་གློག་བརྙན་གྱིས་ཐོབ་ཡོདཔ་ཨིན། གནས་ཚུལ་ཁ་གསལ་སྦེ་ཞུ་གེ་ལགས། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་Wisdom Center for Justice ཟེར་མི་དྲང་ཁྲིམས་ཀྱི་ལྟེ་བ་འདི་སྒོ་འབྱེད་མཛད་གནང་ཡི། ལྟེ་བ་འདི་གིས་དྲང་ཁྲིམས་ལས་སྡེ་གི་དོན་ལུ་དྲུང་ཆེན་ཡིག་ཚང་སྦེ་ལཱ་འབད་ནི་ཨིན་མས། དེ་ལས་ཕར་ལྟེ་བ་འདི་ལས་བརྟེན་རྒྱལ་ཁབ་ནང་འཁོད་ལུ་ཡོད་པའི་གི་ཁྲིམས་དོན་གཙུག་སྡེ་མ་འདྲཝ་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་བཏང་ནི་དང་འབྲུག་གི་དྲང་ཁྲིམས་ལམ་ལུགས་འདི་ཡར་དྲག་བཏང་ཚུགས་པའི་རེ་བ་འདུག། དུས་སྟོན་འདི་ནང་བློན་ཆེན་དང་ཁྲིམས་སྤྱི་བློན་པོ་གིས་གྲལ་བཞུགས་གནང་ནུག། ལྟེ་བ་སྒོ་འབྱེད་གནང་ས་ལུ་རྒྱལ་ཁབ་ནང་ཡོད་པའི་དྲང་ཁྲིམས་ལས་སྡེ་11གི་འགོ་འཛིན་ཚུ་གིས་དྲང་ཁྲིམས་ལྟེ་བའི་འཆར་སྣང་དང་དམིགས་ཡུལ། དེ་ལས་ལས་སྣ་ཚུ་བཀོད་དེ་ཡོད་མི་ཡིག་ཆ་གུ་ལུ་མཚན་རྟགས་བཀོད་ནུག། དེ་ལས་ཡིག་ཆ་འདི་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་ལུ་ཕུལ་ཡོདཔ་ཨིན་མས། ཏེ་ཡིག་ཆ་འདི་གིས་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་Diamond Strategy ཟེར་མི་ཐབས་ལམ་ལུ་ལྷན་ཐབས་འབད་ནི་གི་དོན་ལས་དྲང་ཁྲིམས་ལས་སྡེ་དང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ལཱ་ཚུ་མཉམ་འབྲེལ་སྦེ་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། དེ་བཟུམ་སྦེ་འབྲུག་གི་དྲང་ཁྲིམས་ལམ་ལུགས་འདི་ཡར་དྲག་བཏང་ནི་གི་དོན་ལས་གཅིག་མཐུན་དང་ཁེ་ཕན་ཅན་གྱི་ཐབས་ལམ་ཚུ་བཏོན་ནི་གི་དམིགས་ཡུལ་ཡང་བསྐྱེདཔ་ཨིན་མས། ཏེ་ལྟེ་བ་འདི་གིས་རྒྱལ་ཡོངས་དམིགས་ཡུལ་དང་འཁྲིལ་ཏེ་ཁྲིམས་ལུགས་ལེགས་བསྒྱུར་དང་བསྐྱར་ཞིབ། དེ་ལས་དུས་བསྟུན་བཟོ་ནི་ལུ་མཉམ་འབྲེལ་འབད་ནི་གི་འཆར་གཞི་འདུག། དེ་མ་ཚད་ཁྲིམས་ཀྱི་ལཱ་འབད་མི་ཚུ་ལུ་སྤུས་ཚད་ཅན་གྱི་ཞིབ་འཚོལ་དང་སྦྱོང་བརྡར་ཚུ་བྱིན་ཏེ་ ཁྲིམས་དོན་གྱི་ཤེས་ཡོན་འདི་ཡར་དྲག་གཏང་ནི་ལུ་ཡང་གཙོ་བོ་བཏོནམ་ཨིན་མས། ཏེ་ང་བཅས་ཕྱག་ལཱ་བཏང་གནང་བའི་ནམ་དེ་ལུ་ཏེ་རང་གི་གཙུག་སྡེ་རང་རང་སོ་སོ་གི་འགན་ཁུར་འབགཔ་ད་ལུ་ཏེ་འབག་ཐངས་འདི་ཚུ་མ་འདྲཝ་མ་འདྲཝ་སྦེ་འོངམ་མས་ལགས། ས་གནས་སྦེ་འབདཝ་ད་ལུ་འདི་གིས་སྦེ་ང་བཅས་དྲང་ཁྲིམས་ཀྱི་གཙུག་སྡེ་འདི་ཚུ་ནང་ལས་ཏེ་སྟབས་མ་བདེཝ་ཐོནམ་མས་ལགས། ཏེ་འདི་བཟུམ་སྦེ་ཏེ་ཞབས་ཏོག་འདི་ཚུ་ཏེ་ཕུལཝ་ད་ལུ་ཡང་ཞབས་ཏོག་ལེན་མི་འདི་ཚུ་ལུ་ཡང་སྟབས་མ་བདེཝ་ཐོནམ་མས་ལགས། ཏེ་ད་ལས་ཕར་འདི་ཏེ་ང་བཅས་ག་ར་ཏེ་ཞལ་འཛོམས་ཚོགས་འདི་བཟུམ་གྱི་ལས་རིམ་ནང་བཅའ་མར་གཏོགས་ཞིནམ་ལས་ཏེ་འདི་ཚུ་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་བཟོ་ནི་གི་ལས་རིམ་ཏེ་འཆར་གཞི་དེ་སྦེ་ཡོད་ཟེར། ད་རུང་ལྟེ་བ་དེ་གིས་དྲང་ཁྲིམས་ལས་སྡེ་གི་གཙུག་སྡེ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཁྲིམས་དོན་དང་སྲིད་བྱུས་ཀྱི་ལམ་སྟོན་ཚུ་བྱིན་ཏེ་བསླབ་སྟོན་གྱི་ཞབས་ཏོག་ཚུ་ཡང་བྱིན་ནི་ཨིན་མས། དེ་མ་ཚད་དྲང་ཁྲིམས་ལས་སྡེ་ལུ་བློ་གཏད་དང་ཡིད་ཆེས་ཡར་དྲག་གཏང་ཐབས་ལུ་ཞབས་ཏོག་ཚུ་སྤུས་ཚད་ཅན་དང་བྲེལ་འཚུབ་ཡོདཔ་དེ་ལས་འགན་འཁྲི་ཅན་དང་མགྱོགས་སུ་སྦེ་བྱིན་ནི་ལུ་ཡང་རྒྱབ་སྐྱོར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་སྐྱིད་ཆུ་གིས་ཕུལཝ་ཨིན། དེ་བཟུམ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྤྱི་ལོ་2025ལོའི་སྤ་རོ་གི་གྲོས་འཛོམས་འགོ་ཚུགས་ཀྱི་རྟེན་འབྲེལ་ནང་ཡང་དབུ་བཞུགས་མཛད་གནང་ཡོདཔ་ཨིན། ཉིནམ་གསུམ་གྱི་གྲོས་འཛོམས་འདི་ནང་ལུ་མཁས་མཆོག་དང་འགོ་ཁྲིདཔ་ཚུ་གིས་གྲལ་ཁར་གཏོགས་དོ་ཡོདཔ་ད་དེ་སྒང་ཁོང་ཆ་ཁྱབ་ཀྱིས་ཆུ་འཛིན་སྐྱོང་དང་གནམ་གཤིས་འགྱུར་བའི་གི་དཀའ་ངལ་སེལ་ནི་གི་ཐབས་ལམ་ཚུ་སྟོན་ནི་ཨིན་མས། ཞལ་འཛོམས་འདི་ཡང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེའི་གནམ་གཤིས་འགྱུར་བ་དང་མཐའ་འཁོར་ཁྲིམས་ལུགས་ལྟེ་བ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། གྲོས་འཛོམས་འདི་ནང་བློན་ཆེན་གྱིས་གསུང་བཤད་གནང་བའི་སྐབས་འབྲུག་རྒྱལ་ཁབ་ཀྱི་རང་བཞིན་མཐའ་འཁོར་གནས་སྟངས་འདི་གྲུབ་འབྲས་ཅན་ཅིག་སྦེ་ཉེན་སྲུང་འབད་ཚུགས་ཏེ་ཡོད་ཟེར་ཨིན་མས། ཨིན་རུང་གནམ་གཤིས་འགྱུར་བ་དང་མཁལ་ཆུ་བཞུར་མི་གིས་རྒྱལ་ཁབ་ཀྱི་ཆུའི་ཐོན་ཁུངས་དང་མི་གི་འཚོ་བའི་གནས་སྟངས་ལུ་ཉེན་ཁ་སྦོམ་སྦེ་ར་འབྱུངམ་མས་ཟེར་ཨིན་མས། We have preserved our natural environment. We have conserved and protected our natural environment. This is ང་བཅས་ཀྱིས་རང་བཞིན་མཐའ་འཁོར་གནས་སྟངས་འདི་ལེགས་ཤོམ་སྦེ་ཉམས་སྲུང་འབད་ཚུགས་ཏེ་ཡོདཔ་ལས་ཆུའི་རྐ་གི་ས་ཁོངས་ཚུ་ཉེན་སྲུང་དང་ལྡནམ་སྦེ་ཡོད། ཨིན་རུང་གནམ་གཤིས་འགྱུར་བ་དང་ཚ་དྲོད་ཡར་སེང་འགྱོ་མི་དེ་ལས་མཁལ་ཆུ་བཞུར་མི་དེ་གིས་ཡུན་བརྟན་དང་འཚོ་བའི་གནས་སྟངས་ལུ་ཐོ་ཕོག་ནི་གི་ཉེན་ཁ་ཡོད། While also creating grave threats to lives and livelihoods. ཏེ་གྲོས་འཛོམས་འདི་ནང་ཆུ་འཛིན་སྐྱོང་དང་གནམ་གཤིས་འགྱུར་བའི་གནད་དོན་ཚུ་གུ་ལུ་གྲོས་བསྡུར་ཁག་10འགོ་འདྲེན་འཐབ་ནི་གི་ལས་རིམ་འདུག། Understanding how to deal with water. ཆུ་དང་འབྲེལ་བའི་དཀའ་ངལ་དང་ཆུ་འཛིན་སྐྱོང་གི་གནད་དོན་འདི་ཚབས་ཆེན་གྱི་དཀའ་ངལ་ཅིག་ཨིན། འབྲུག་ལུ་མཁལ་ཆུ་ལས་བརྟེན་ཆུའི་ལམ་ལུགས་ལེགས་ཤོམ་ཡོད་རུང་མཁལ་ཆུ་བཞུར་ནི་གི་ཉེན་ཁ་སྦོམ་འདུག། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་ཐབས་ལམ་དྲག་ཤོས་ཚུ་སྟོན་དགོཔ་འདུག། དེ་ཡང་མཐའ་འཁོར་ཉམས་གསོ་འབད་མི་དང་བསྟུན་འབྲུག་གི་དཔལ་འབྱོར་གནས་སྟངས་འདི་སྒྲིང་སྒྲི་སྦེ་བཞག་དགོཔ་ཁག་ཆེ། Ensuring that Bhutan's economy remains strong. ཏེ་ཉིནམ་གསུམ་གྱི་རིང་གྲོས་བསྡུར་དང་རྩོད་བསྡུར་ཚུ་འགོ་འདྲེན་འཐབ་ཚར་བའི་ཤུལ་མ་ཆུ་འཛིན་སྐྱོང་དང་གནམ་གཤིས་འགྱུར་བའི་སྐོར་ལས་གདོང་ལེན་གཙོ་བོ་ཚུ་ངོས་འཛིན་འབད་དེ་འཆར་གཞི་ཨམ་ཅིག་བརྩམ་ནི་ཨིན་མས། དེ་བཟུམ་སྦེ་འོས་འབབ་ཅན་གྱི་ཐབས་ཇུས་ཚུ་ཡང་གཞུང་ལུ་ཕུལ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཁ་ཙ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་སོ་ནམ་དང་སྒོ་ནོར་བློན་པོ་གིས་མོང་སྒར་སྐྱིད་ལྡེ་ཁ་བཤད་གྲྭ་ནང་ཤིང་འབྲས་ཀྱི་ལྕངམ་ས་ཡ་སྦེ་བཙུགས་ནི་གི་ལས་རིམ་ཐེངས་བཞི་པ་འདི་སྒོ་འབྱེད་གནང་ནུག། ད་རེས་ཀྱི་ལས་རིམ་ནང་ལུ་ཨ་གར་དང་བྱང་ཆུབ་ཤིང་དེ་ལས་ཀོ་ཕི་ཚུ་བརྩིས་ཏེ་སྦེ་རིན་གོང་ཆེ་བའི་གི་ཤིང་གི་ལྕངམ་ས་ཡ་1ལྷགཔ་ཅིག་བཙུགས་ནི་ཨིནམ་ད་འདི་ནང་ལུ་སྡེ་ཚུ་900ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིན་མས། ལས་འགུལ་འདི་སྤྱི་ལོ་2022ལུ་སྒོ་འབྱེད་འབད་མི་ལས་ཚུར་ད་ལྟོ་ཚུན་ཚོད་རྒྱལ་ཁབ་ནང་ཤིང་གི་ལྕངམ་ས་ཡ་3ལྷགཔ་ཅིག་བཙུགས་ཚར་མི་དང་བསྟུན་འགྲོ་སོང་དངུལ་ཀྲམ་ས་ཡ་460མ་ལངམ་ཅིག་བཏང་ནུག། རྒྱལ་ཁབ་ནང་ཁྲོམ་ཚོགས་སྦོམ་ཤོས་ཅིག་ཨིན་མི་ཐིམ་ཕུག་དང་སྤ་རོ་ལུ་ཏེ་ཕྱགས་སྙིགས་འཛིན་སྐྱོང་འཐབ་ནི་གི་དོན་ལས་ཁ་ཙ་ཀླིན་ཐིམ་ཕུག་ཀླིན་སྤ་རོ་ཟེར་མི་གི་གཙང་སྦྲ་གི་ལས་རིམ་ཅིག་སྒོ་འབྱེད་འབད་ཡོདཔ་ཨིན། ཏེ་མཐའ་འཁོར་གནས་སྟངས་དང་གནམ་གཤིས་འགྱུར་འགྲོས་ལས་ཁུངས་ཀྱིས་འགོ་ཁྲིད་འབད་མི་ལས་རིམ་འདི་ཐིམ་ཕུག་ཁྲོམ་སྡེ་དང་སྤ་རོ་རྫོང་ཁག་དེ་ལས་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་ཚུ་དང་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནི་ཨིན་མས། ལས་རིམ་འདི་ལུ་མ་དངུལ་རྒྱབ་སྐྱོར་འདི་ལྷོ་ཨེ་ཤི་ཡ་གི་མཐའ་འཁོར་མཉམ་འབྲེལ་ལས་རིམ་དང་འཛམ་གླིང་དངུལ་ཁང་ཚུ་གིས་འབདཝ་ཨིན་མས། ལས་རིམ་འདི་གིས་ཕྱགས་སྙིགས་འཛིན་སྐྱོང་གི་ལམ་ལུགས་ཡར་དྲག་བཏང་སྟེ་ཡུན་བརྟན་གྱི་ཐབས་ལམ་ཚུ་སྟོན་ནི་གི་དམིགས་ཡུལ་བསྐྱེདཔ་ཨིན་མས། ལས་རིམ་འགོ་འབྱེད་འདི་ཐིམ་ཕུག་དང་སྤ་རོ་ལུ་སོ་སོ་སྦེ་འགོ་འདྲེན་འཐབ་ཡོདཔ་ད་ཐིམ་ཕུག་ལུ་ལས་རིམ་འགོ་འབྱེད་གནང་ས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་གིས་འབྲུག་ལུ་ཕྱགས་སྙིགས་ཀྱི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་ཁག་ཆེ་བའི་སྐོར་ལས་གསུངས་ཡི། སྤ་རོ་ལུ་བློན་པོ་གིས་སྤ་རོ་བཙན་རྡོ་རྒེད་འོག་གི་ཤང་ནང་ལུ་གློག་ཤུགས་མེ་ག་ཝཊ་40འབད་མི་གློག་མེ་ལས་འགུལ་ཅིག་འགོ་བཙུགས་ནི་གི་འཆར་གཞི་ཚུ་གསལ་བསྒྲགས་གནང་ནུག། བློན་པོ་གིས་ལས་འགུལ་གྱི་ལཱ་ཚུ་དུས་ཅི་འགོ་བཙུགས་ཟེར་གསུངས་ནུག། ལས་རིམ་ནང་འབྲེལ་བ་ཡོད་པའི་ལས་སྡེ་ཚུ་ལས་ངོ་ཚབ་ཚུ་གིས་འབྲུག་ལུ་ཉིནམ་རེ་ནང་ཕྱགས་སྙིགས་མེ་ཊིག་ཊོན་176དེ་རེ་ཐོན་དོ་ཡོད་པའི་ནང་ལས་ཕྱགས་སྙིགས་བརྒྱ་ཆ་33དེ་ཅིག་ཆུ་ཤུགས་ཚུ་ཨིནམ་སྦེ་བཤད་ཅི། Not stopping to these two dzongkhags, but then we want to grow. ང་བཅས་ཀྱི་ལས་རིམ་འདི་ཐིམ་ཕུག་དང་སྤ་རོ་ལུ་རྐྱངམ་ཅིག་མེན་པར་གཞན་མི་རྫོང་ཁག་ཚུ་ནང་ཡང་འགོ་འདྲེན་འཐབ་ནི་ཨིན། ཏེ་ཐབས་ལམ་འདི་ལུ་ངོས་ལེན་དང་རྒྱབ་སྐྱོར་ཡོད་མི་ཚོང་ལཱ་འབད་མི་ལེ་ཤ་ཡོད། དེ་གིས་སྦེ་ལས་རིམ་གྱི་གྲུབ་འབྲས་ཚུ་ཡང་ལེགས་ཤོམ་ཐོན་ཏེ་ནམ་ཅིག་གི་ཚེ་རྫོང་ཁག་ག་ར་ནང་གཙང་སྦྲ་དང་ལྡནམ་སྦེ་བཟོ་ཚུགས་པའི་རེ་བ་ཡོད། Paro and then other dzongkhags also clean enough. ཏེ་འཛམ་གླིང་དངུལ་ཁང་ནང་ལས་དངུལ་ཀྲམ་ས་ཡ་17་300,000་དེ་ཅིག་བྱིན་མི་དང་བསྟུན་ལས་རིམ་དེ་གིས་ཕྱགས་སྙིགས་བསྡུ་ལེན་ཚུ་དང་འཛིན་སྐྱོང་གི་ལམ་ལུགས་ཚུ་ཡར་དྲག་གཏང་ནི་དེ་ལས་ཕྱགས་སྙིགས་མར་ཕབ་འབད་ནི་ནང་མི་སེར་ཚུ་གི་གྲལ་ཁར་གཏོགས་བཅུག་ནི་དང་ཤེས་ཡོན་དང་བརྡ་སྤྲོད་ལས་རིམ་ཚུ་བརྒྱུད་དེ་གོ་བརྡ་སྤེལ་ནི་རྩིས་རྐྱབ་དོ་ཡོདཔ་ཨིན་མས། ད་རུང་ལས་རིམ་དེ་གི་འོག་ལུ་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་ཕྱགས་སྙིགས་ག་ཧེ་བཀོ་མི་ཚུ་ལྟ་རྟོག་འབད་ནི་གི་དོན་ལུ་པར་ཆས་CCTV་བཙུགས་ནི་ཚུ་ཡང་ཚུད་དེ་འདུག། དེ་གི་བརྟག་ཞིབ་དེ་རྒྱལ་གཞུང་འབྲུག་གི་འགག་སྡེ་དང་ཁྲོམ་སྡེ་ཚུ་གིས་འབད་དེ་ཕྱགས་སྙིགས་ག་ཧེ་བཀོ་མི་ཚུ་ལུ་ཉེས་བྱ་བཀལ་ནི་སྦེ་ཨིན་མས། དེ་གུ་འབྲུག་སྐྱེལ་འདྲེན་གནས་སྟངས་ཚོགས་སྡེ་གིས་སྨན་ཁང་ཚུ་ནང་ལས་ཐོན་མི་ཕྱགས་སྙིགས་ཚུ་ཉེན་སྲུང་དང་ལྡནམ་སྦེ་མེ་བཏང་ས་ཅིག་ཡང་རྐྱབ་ནི་ཨིན་མས། ད་རུང་ལས་རིམ་དེ་ནང་ཕྱགས་སྙིགས་ལོག་སྟེ་བཟོ་བཅོས་འབད་བཏུབ་མི་ཚུ་ལོག་བཟོ་ནི་གི་དོན་ལུ་མཐུན་རྐྱེན་ཚུ་རྐྱབ་ནི་ཨིན་མས། དེ་བཟུམ་སྦེ་མི་སེར་ཚུ་ལུ་ཕྱགས་སྙིགས་མར་ཕབ་དང་ཡུན་བརྟན་གྱི་ཐབས་ལམ་ཚུ་གི་སྐོར་ལས་གོ་བརྡ་སྤེལ་ནི་གི་ལཱ་འགུལ་ཚུ་ཡང་ཡོདཔ་ཨིན་མས། ད་རེས་ཀྱི་ལས་འགུལ་གྱི་ད་ཐབས་ཤེས་དང་རིག་པ་གསརཔ་ཟེར་རུང་ར་ད་འབད་ཐངས་ལས་བཅད་དེ་འབད་རུང་ར་ད་དུམ་གྲ་ཅིག་ད་མ་འདྲཝ་ཡོད་དགོ་མི་འདི་ད་དཔེ་སྦེ་ཞུ་བ་ཅིན་ད་སི་མཱཊ་བིན་ཟེར་སླབ་ཨིན་མས། ད་ཨ་ནི་སི་མཱཊ་བིན་ལག་ལེན་འཐབ་ནི་གི་GPS་ལག་ལེན་འཐབ་ནི་གི་CCTV་ཀེམ་ར་ཚུ་ལག་ལེན་འཐབ་ནི་གི་དེ་ལས་ཕྱགས་བདར་རྐྱབ་ནི་གི་ཅ་ཆས་ཚུ་ད་མ་འདྲཝ་སྦེ་ཏེ་འདི་ཚུ་ང་བཅས་ཀྱིས་ད་ལས་འགུལ་གྱི་ཐོག་ལས་སྦེ་ཏེ་འདི་ཚུ་གཞི་བཙུགས་འབད་ནི་ཨིན་ཟེར་ཞུ་ནི་ལགས། ཏེ་ལཱ་ཚུ་མནོ་མནོ་ས་འགྱོ་བཏུབ་པ་ཅིན་ལས་རིམ་འདི་སྤྱི་ཟླ་དྲུག་པའི་ནང་འཁོད་ཧྲིལ་བུམ་སྦེ་ལག་ལེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ལོ་ལྟར་བཞིན་དུ་འཛམ་གླིང་ནང་ལུ་ཨ་ལུ་འབུམ་བཞི་ལྷགཔ་ཅིག་ལུ་ཀེན་སར་གྱི་ནད་གཞི་ཐོབ་དོ་ཡོདཔ་ཨིན་མས། དེ་གིས་སྦེ་འབྲུག་མི་ཚུ་ལུ་ནད་གཞི་དེ་གི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དོན་ལུ་འཕྲལ་ཁམས་ཅིག་ཁར་ལུ་འབྲུག་ཀེན་སར་གཞི་ཚོགས་ཀྱིས་རྫོང་ཁག་བཞི་ནང་གི་མི་མང་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་མི་དེ་གཞལམ་སྒང་ལས་སྦེ་མཇུག་བསྡུ་ནུག། སྤྱི་ལོ་2019་ལས་21་ཚུན་རྒྱལ་ཁབ་ནང་ཀེན་སར་ཐོབ་མི་ཚུ་གི་ཐོ་བཀོད་དང་འཁྲིལ་བ་ཅིན་ཨ་ལུ་སྐྱེས་ཚརཝ་ཅིག་དང་ལོ་14་གི་བར་ན་འབད་མི་ཨ་ལུ་58་ལུ་ཀེན་སར་ཐོབ་ཡོདཔ་ཨིན་མས། དེ་གིས་སྦེ་ཀེན་སར་ཐོབ་མི་གི་བཟའ་ཚང་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་འབྲུག་ཀེན་སར་གཞི་ཚོགས་ཀྱིས་གཞལམ་སྒང་ལུ་ཕ་མའི་དོན་ཧིང་ཟེར་མི་གོ་བརྡ་གི་ལས་རིམ་ཅིག་འགོ་བཙུགས་ནུག། ལས་རིམ་དེ་གིས་ཨ་ལུ་དང་གཞོན་སྐྱེས་ཚུ་ལུ་ཀེན་སར་ཐོབ་མི་ཚུ་གི་སྐོར་ལས་གོ་བརྡ་སྤྲོད་ནི་ལུ་གཙོ་བོ་བཏོན་དོ་ཡོདཔ་མ་ཚད་དུས་ཚོད་ཁར་ནད་གཞི་གི་བརྟག་དཔྱད་དང་སྨན་བཅོས་འབད་ནི་གི་དོན་ལུ་ནད་རྟགས་ཚུ་དུས་ཚོད་ཁར་ངོས་འཛིན་འབད་དགོཔ་ཁག་ཆེ་བའི་སྐོར་ལས་གཙོ་རིམ་བཟུང་དོ་ཡོདཔ་ཨིན་མས། རོགས་ཕམ་དང་ཁོང་རའི་སྤུན་ཆ་འདི་ཚུ་རོགས་ཨ་ལུ་ཀེན་སར་ཐོབ་མི་འདི་ཚུ་ལུ་ད་སྨན་བཅོས་འབདཝ་ད་ལུ་མི་སྡེ་གི་རྒྱབ་སྐྱོར་དེ་ལས་སེམས་ཁམས་ཀྱི་གཙོ་བོ་ར་སེམས་ཁམས་ཀྱི་ནད་གཞི་གི་དཀའ་ངལ་འདི་ཚུ་ལེ་ཤ་ར་འདུག་ལགས། ཏེ་ཨ་ནི་འདི་ཚུ་ད་གདོང་ལེན་ག་དེ་སྦེ་འབད་ནི་ཨིན་ན་མི་སྡེ་བཞི་དེ་ཅིག་ནང་ལུ་གོ་བ་བརྡ་སྤྲོད་འབད་སྦེ་ཀེན་སར་མ་ཐོབ་པའི་ཧེ་མ་རྟགས་མཚན་འདི་ཚུ་ག་ཅི་ར་སྟོན་པས་ན་དེ་ང་བཅས་གསོ་བའི་ལས་རོགསཔ་གི་ཁ་ཐུག་ལས་སྦེ་ང་བཅས་མཉམ་འབྲེལ་གྱིས་སྦེ་གོ་བ་བརྡ་སྤྲོད་འབད་མི་དེ་ཅིག་དེ་ཨིན་ཟེར་ཞུ་ནི་ལགས། ཏེ་རྒྱབ་སྐྱོར་སྡེ་ཚན་གྱི་འཐུས་མི་ཅིག་གིས་མོ་གི་ནདཔ་དེ་ཀེན་སར་གྱི་ནད་གཞི་ལུ་བརྟེན་ཤི་རྐྱེན་བྱུང་བའི་ཤུལ་མ་སྡེ་ཚན་ནང་འཛུལ་མི་དེ་གིས་མོ་ལུ་ཕན་ཐོགས་ཡི་ཟེར་བཤད་ཅི། ང་ར་གི་ནདཔ་དེ་ཚེ་ལས་འདས་སོ་ཡི་ལགས། དེ་ལས་ང་བཟུམ་སྦེ་ད་རེས་བྷུ་ཊཱན་ཀེན་སར་སོ་སའི་ཊི་གི་ཨ་ནི་ལས་འགུལ་ཅིག་བཟོ་པེ་རེནཊསི་སཔོར་ཊིང་གུ་རུབ་ཟེར་ཅིག་བཟོ་མི་ནང་ལུ་ང་ར་ཡང་འཐུས་མི་ཅིག་ཨིན་ལགས། ཨ་ནི་ང་ར་འཐུས་མི་སྦེ་འཛུལ་དགོ་མི་འདི་ང་བཟུམ་སྦེ་ལགས་ཨ་ནི་ཀལ་ཀ་ཊར་འགྱོ་ནི་གི་ད་ནད་གཡོགཔ་དང་ནདཔ་གཉིས་ཆ་ར་ལུ་ད་སྡུག་བསྔལ་ང་བཟུམ་སྦེ་དཀའ་ངལ་ཕོག་མ་བཅུག་ནི་གི་དོན་ལས་ག་དེ་དྲག་དྲག་ང་གིས་སཔོར་ཊི་འབད་ཚུགསཔ་ཅིག་འབད་ནི་སྦེ་ཨ་ནི་འབད་ནི་གི་དོན་ལས་ང་ར་ཡང་འཐུས་མི་སྦེ་འཛུལ་འཛུལཝ་ཨིན་ལགས། ཏེ་གོ་བརྡའི་ལས་རིམ་འདི་གིས་གཞུང་གི་འགོ་དཔོན་དང་གསོ་བའི་ཞབས་ཏོག་བྱིན་མི་དེ་ལས་ས་གནས་ཀྱི་མི་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཨ་ལུའི་ཀེན་སར་གྱི་སྐོར་ལས་གོ་བ་བརྡ་སྤྲོད་འབད་ནི་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་མི་སྡེ་རྒྱབ་སྐྱོར་གྱི་ལམ་ལུགས་ཚུ་སྒྲིང་སྒྲིང་བཟོ་ནི་ཚུ་གི་སྐོར་ལས་ལོ་རྒྱུས་ཐོན་ཡོདཔ་ཨིན་མས། དེ་དང་གཅིག་ཁར་གོ་བརྡ་གི་ལས་རིམ་འདི་དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་དར་དཀར་ནང་ལུ་ཡང་འགོ་འདྲེན་འཐབ་དོ་ཡོདཔ་ད་ལས་རིམ་དེ་གི་དོན་ལུ་འབྲུག་ལུ་ཡོད་པའི་སེབ་ད་ཅིལ་ཌེན་དང་ཡུ་རོབ་སྤྱི་བསྡོམས་ཚོགས་པ་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་འབྲུག་ཀེན་སར་གཞི་ཚོགས་ཀྱིས་ལས་རིམ་འདི་ཡར་དྲག་གཏང་ནི་གི་འཆར་གཞི་ཡོདཔ་ད་དེ་ཡང་ཨ་ལུ་ཚུ་དང་གཞན་མི་ཀེན་སར་གྱི་ནད་གཞི་གིས་གནོད་པ་བྱུང་མི་ཚུ་ལུ་དུས་ཚོད་ཁར་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་སྡེ་གི་སྟག་བབ་སྨད་ཀྱི་ས་གོ་ནང་སྐྱེས་ལོ་24་ལང་མི་ཕོ་རྒས་ཅིག་ཤི་ཡོདཔ་སྦེ་མཐོང་མི་གི་ཐད་ཁར་ཞིབ་དཔྱད་འབད་བའི་བསྒང་ར་འདུག། གནད་དོན་འདི་ཡང་གླ་འཁོར་བཏང་མི་ཅིག་གིས་དྲོ་པ་ཆུ་ཚོད་8:30་དེ་ཅིག་ཁར་ལུ་ཕོ་རྒས་འདི་དྲིན་ཁྱིམ་གྱི་གདོང་ཁར་ཡོད་པའི་གི་སྣུམ་འཁོར་བཞག་སའི་ས་གོ་ནང་ལུ་འགྱེལ་ཡོདཔ་སྦེ་མཐོང་བའི་གི་ཤུལ་མ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགའ་སྡེ་དང་འཁྲིལཝ་ད་ཕོ་སྐྱེས་འདི་དྲིན་ཆེནམ་གུ་ལས་བུ་གི་ཤུལ་མ་ཤི་སོཔ་བཟུམ་ཅིག་འདུག་ཟེར་བཤད་ཅི། དེ་ཡང་ཁྲིམས་སྲུང་འགའ་སྡེ་གིས་བཀོད་མི་ནང་ལུ་ཚན་རིག་གི་བརྟག་དཔྱད་འབད་བའི་གི་སྐབས་ཕོ་སྐྱེས་འདི་གི་མགུ་ཏོ་དང་ལགཔ་དེ་ལས་རྩིས་སྒྲོ་ཚུ་བཅག་ནུག་ཟེར་ཨིན་མས། ད་རུང་ཁྲིམས་སྲུང་འགའ་སྡེ་དང་འཁྲིལཝ་ད་མ་གཞི་ཚེ་འདས་ཕོ་སྐྱེས་འདི་དྲིན་ཆེནམ་ཐོག་བཞི་པའི་གི་ནང་ལུ་སྡོད་མི་ཅིག་ཨིན་རུང་ཐོག་ག་དེམ་ཅིག་ལས་བུད་སོཔ་ཨིན་ན་འདི་ཏན་ཏན་ཅིག་མི་ཤེས་པས་ཟེར་བཤད་ཅི། ཏེ་གནད་དོན་འདི་ཞིབ་དཔྱད་འབད་བའི་བསྒང་ར་ཡོདཔ་ཨིན་མས། འབྲུག་རྒྱལ་ཡོངས་གློག་བརྙན་དུས་སྟོན་ཐེངས་24པའི་གི་ནང་ལས་གློག་བརྙན་དྲག་ཤོས་ཀྱི་རྟགས་མ་འདི་མོ་གི་གསང་བའི་གི་ཞབས་ཁྲ་ཟེར་མི་གློག་བརྙན་གྱིས་ཐོབ་ཡོདཔ་ཨིན། དུས་སྟོན་ལས་རིམ་འདི་ནང་ལུ་གཞུང་གིས་འབྲུག་པའི་གི་གློག་བརྙན་ལས་སྡེ་ལུ་རྒྱབ་སྐྱོར་ཚུ་འབད་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་གནང་ཡོདཔ་ཨིན་མས། ཨའི་ད་སོང་ཟེར་མི་གློག་བརྙན་འདི་གིས་དབྱེ་ཁག་བདུན་ནང་དྲག་ཤོས་ཐོན་ཡོདཔ་ད་དེ་ཚུ་ཡང་གློག་བརྙན་དྲག་ཤོས་དང་སྐད་ཆ་བསྡུ་ཤན་དྲག་ཤོས། ཕོ་དང་མོ་ཡི་འཁྲབ་རྩེདཔ་དྲག་ཤོས་དང་གློག་བརྙན་ཞུན་དགཔ་དྲག་ཤོས་དེ་ལས་སྒྱུ་རྩལ་སྐད་དྲག་ཤོས་དང་དཔེ་གཞི་དྲག་ཤོས་ཀྱི་རྟགས་མ་ཚུ་ཐོབ་ཅི། དེ་ལས་གློག་བརྙན་འདི་ནང་ལས་ཕོ་འཁྲབ་རྩེདཔ་གཙོ་བོ་འཇིགས་མེད་དབང་རྒྱལ་ཚེ་རིང་དང་མོ་འཁྲབ་རྩེདཔ་གཙོ་བོ་རྟ་མགྲིན་བི་དྷ་གིས་ཕོ་དང་མོ་ཡི་འཁྲབ་རྩེདཔ་དྲག་ཤོས་སྦེ་ཐོན་ནུག། ད་རུང་གློག་བརྙན་གྱི་སྐད་ཆ་བསྡུ་ཤན་དྲག་ཤོས་འདི་ཡང་གློག་བརྙན་འདི་གི་སྐད་ཆ་བསྡུ་ཤན་བདེ་ཆེན་རོ་བཀྲ་གིས་ཐོབ་ཡོདཔ་ཨིན་མས། གློག་བརྙན་འདི་ལོག་སྤྱོད་དང་གཉེན་ཆ་ངོ་རྟགས་དང་བརྩེ་བ་དེ་ལས་ལམ་སྲོལ་ཚུ་གི་སྐོར་ལས་ཨིན་མས། དེ་དང་གཅིག་ཁར་ན་ཧིང་རྒྱལ་ཡོངས་གློག་བརྙན་དུས་སྟོན་ནང་གློག་བརྙན་17བཙུགས་ས་ལས་གློག་བརྙན་དགུ་གདམ་ཁ་རྐྱབ་ཡོདཔ་ད་དུས་སྟོན་འདི་གི་དོན་ལུ་གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱབ་སྐྱོར་འབད་ནུག། བེསཊ་ཕི་ལིམ་འདི་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་འབུམ་གསུམ་དང་ཏེ་སྟོང་ཕྲག་50དེ་ཅིག་ཡོད་ཟེར་ལགས། ཏེ་ད་འདི་ནང་ལས་ད་རུང་མར་ཏེ་ད་བེསཊ་སྐུ་ཞབས་མདོ་ཆེན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ལུ་ཏེ་ད་འབུམ་གཅིག་གི་ཏེ་གསོལ་རས་མ་དངུལ་གྱི་གསོལ་རས་ཡོད་ཟེར་ཞུ་གེ་ལགས། ཏེ་འདི་བཟུམ་སྦེ་ར་ཏེ་ད་ག་ཅི་ལོ་ཀེ་ཊ་གོ་རི་ག་ར་ནང་ལུ་ཏེ་རྒྱབ་སྐྱོར་ཏེ་ད་གནང་སྟེ་གིས་ཏེ་མ་དངུལ་གྱི་རྒྱབ་སྐྱོར་གནང་སྟེ་གིས་ཡོད་ཟེར་ཞུ་གེ་ལགས། དེ་བཟུམ་སྦེ་ལམ་སྲོལ་དང་ཁ་སྐད་དར་ཁྱབ་བཏང་མི་གློག་བརྙན་དྲག་ཤོས་འདི་རྒྱ་བཟའ་ལྷ་མོ་གིས་ཐོབ་ཡོདཔ་མ་ཚད་གཞན་མི་དབྱེ་ཁག་དྲག་ཤོས་གསུམ་གྱི་རྟགས་མ་ཡང་ཐོབ་ཅི། དེ་ལས་གློག་བརྙན་ཤིང་འབྲས་འདི་གིས་རྟགས་མ་གསུམ་དང་གློག་བརྙན་ཨམ་དཔལ་འབྱོར་གྱིས་ཡང་འཁྲབ་རྩེདཔ་དྲག་ཤོས་ཚེ་རིང་རྡོ་རྗེ་བརྩིས་ཏེ་དབྱེ་ཁག་དྲག་ཤོས་གཉིས་ནང་རྟགས་མ་ཐོབ་ཡོདཔ་ཨིན་མས། ཏེ་ད་རེས་ཀྱི་གློག་བརྙན་དུས་སྟོན་ནང་ཕོ་འཁྲབ་རྩེདཔ་དྲག་ཤོས་གཉིས་ཐོན་མི་འདི་ད་རེས་འགོ་དང་པ་ཨིན་པས། དེ་དང་གཅིག་ཁར་རྒྱལ་ཡོངས་གློག་བརྙན་དུས་སྟོན་ནང་སྐུ་མགྲོན་གཙོ་བོ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་ཁོང་གློག་བརྙན་བཟོ་མི་ཚུ་ལུ་གློག་བརྙན་བཟོ་ནི་གི་གྲོས་འཆར་བཀོད་མི་དང་བསྟུན་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འབད་ནི་ཟེར་གསལ་བསྒྲགས་གནང་ཡི། དེ་ཡང་བློན་པོ་གིས་འབྲུག་པའི་གློག་བརྙན་ཚུ་ཡར་དྲག་བཏང་ནི་དང་ལས་སྡེ་འདི་གིས་རྒྱལ་སྤྱི་ནང་དོ་འགྲན་འབད་ཚུགས་པའི་ཁར་འབྲུག་པའི་གཞན་དང་མ་འདྲ་བའི་ལམ་སྲོལ་དང་ཁྱད་ཆོས་བཟངམ་ཚུ་གསལ་སྟོན་འབད་ནི་གི་དོན་ལུ་ཨིན་ཟེར་གསུངས་ཡི། དེ་བཟུམ་སྦེ་གཞུང་གིས་མགྱོགས་པ་ར་འབྲུག་པའི་གློག་བརྙན་གྱི་བཟོ་གྲྭ་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་གི་དོན་ལས་འཆར་གཞི་མང་སུ་ཅིག་གསལ་བསྒྲགས་འབད་འོང་ཟེར་ཨིན་མས། རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཁ་ཙ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དང་བསྟུན་ཕུན་ཚོགས་གླིང་ལུ་སྣུམ་འཁོར་བཞག་ནི་གི་དོན་ལས་པར་ཀིང་.BT ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་ནུག། ཏེ་རིམ་ལུགས་འདི་གིས་སྣུམ་འཁོར་བཞག་མི་དང་འཐུས་བསྡུ་མི་དང་འབྲེལ་བའི་གི་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་གི་རེ་བ་འདུག། Need of a smart parking application development. ཕུན་ཚོགས་གླིང་ཁྲོམ་སྡེའི་འགོ་དཔོན་ཚུ་དང་འཁྲིལ་བ་ཅིན་པར་ཀིང་BT ཟེར་མི་རིམ་ལུགས་དེ་གིས་སྣུམ་འཁོར་བཞག་ནི་དང་འཛིན་སྐྱོང་འཐབ་ནི་གི་ལམ་ལུགས་དེ་སྟབས་བདེ་ཏོག་ཏོ་སྦེ་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་དེད་གཡོགཔ་ཚུ་གིས་རིམ་ལུགས་དེ་ནང་ལས་QR ཀོཌ་བཏོན་ཏེ་སྣུམ་འཁོར་ཚུ་བཞག་པའི་གི་སྐབས་ལུ་འཐུས་བསྡུ་མི་ཚུ་གིས་QR ཀོཌ་ནང་ལས་སྦེ་སི་ཀེན་འབད་ནི་ཨིན་མས། ཏེ་རིམ་ལུགས་དེ་ནང་ལས་སྣུམ་འཁོར་བཞག་བཞགཔ་གི་འཐུས་ཚུ་ཏན་ཏན་དང་དྭངས་གསལ་སྦེ་སྟོན་ཚུགས་ཟེར་བཤད་ཅི། ཏེ་རིམ་ལུགས་དེ་ཡང་རྒོད་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་སྡེ་ཚན་ཅིག་གིས་ཕུན་ཚོགས་གླིང་ཁྲོམ་སྡེ་དང་གིརིན་པར་ཀིང་སར་བིསི་ཚུ་དང་རུབ་སྟེ་བཟོ་ཡོདཔ་ཨིན་མས། Current system, there faces two issues. One issue ད་ལྟོའི་ལམ་ལུགས་ནང་གནད་དོན་ཁག་གཉིས་ཡོདཔ་ད་གནད་དོན་གཅིག་དེ་དྭངས་གསལ་དང་གཞན་མི་གི་འགན་འཁྲི་དང་འབྲེལ་བ་ཡོདཔ་ཨིན། ཏེ་འཕྲལ་འཕྲལ་སྣུམ་འཁོར་བཞག་མི་ཚུ་གིས་སྣུམ་འཁོར་བཞག་བཞགཔ་གི་འཐུས་སྤྲོད་མ་བཏུབ་པའི་སྐབས་གྱོད་ཕོག་མི་དང་རེས་ཅིག་སྐབས་དུས་ཚོད་ཀྱི་ཐད་ཁར་སྣུམ་འཁོར་བཞག་མི་དང་འཐུས་བསྡུ་མི་གི་བར་ན་སྟབས་མ་བདེཝ་ཐོནམ་མས། དེ་གིས་སྦེ་འཕྲུལ་རིག་གི་ཐབས་ལམ་དེ་གིས་སྦེ་དཀའ་ངལ་ཚུ་སེལ་ཚུགས། So, the only way, it's a smart city digital parking application. ད་རུང་མོ་གིས་སླབ་མི་ནང་རིམ་ལུགས་དེ་གིས་སྣུམ་འཁོར་ཚུ་དུས་ཡུན་ག་དེམ་ཅིག་བཞག་ཡི་ག་ཏན་ཏན་སྦེ་ཤེས་ཚུགས་ཟེར་ཨིན་མས། དེ་བཟུམ་སྦེ་ཁྲོམ་སྡེའི་འགོ་དཔོན་ཚུ་གིས་རིམ་ལུགས་དེ་གིས་འཕྲུལ་རིག་གི་ལཱ་འབད་ཐངས་ཡར་དྲག་བཏང་ནི་དང་མི་ཚུ་ལུ་ལཱ་གཡོག་གི་གོ་སྐབས་ཚུ་ཡང་བྱིན་ཚུགས་པས་ཟེར་བཤད་ཅི། རྒྱལ་ཁབ་རྗེས་མི་ག་ར་གོང་འཕེལ་འགྱོ་བའི་སྒང་ལས་ཁོང་གིས་སི་མཱརཊ་སི་ཊི་སླབ་ད་ལུ་ང་བཅས་རྐྱངམ་ཅིག་དང་ཕུ་གི་བཟུམ་སྦེ་འབདཝ་ད་འདི་མི་བཏུབ་པས། ཨ་ནི་འབདཝ་ད་ལུ་རོགས་ག་དེ་སྦེ་འགྱོ་དོ་ག་འདི་དང་མཐུན་ཏེ་ང་བཅས་ར་འབད་རུང་འདི་འགྱོ་ར་འགྱོ་དགོ་པས་ལགས། པར་ཀིང་གི་ཨེཔསི་ང་བཅས་ཀྱིས་ཨ་ནི་ལོནཆ་འབདཝ་ད་ལུ་འདི་ཨ་ཙི་ཅིག་ཨ་ནི་སི་ཊེན་ཌརཌ་འགྱོ་ནི་མས། ཡུཐ་འདི་ཚུ་གིས་གོ་སྐབས་གནམ་མེད་ས་མེད་ལེན་ནི་གི་གོ་སྐབས་འདུག། ལེན་ར་ལེན་ཚུགས། དེ་ལས་ཡོད་དེ་ར་འབད་དེ་འབད་ས་ཅི་རུང་ཏེ་རུང་ལེན་ནི་གི་དེ་ལས་མི་འབད་ས་འགྱོ་མི་དགོ། ཨེཔསི་གིས་ར་ག་ར་ཨ་ནི་འབདཝ་ད་ལུ། དེ་དང་གཅིག་ཁར་ད་རུང་རིམ་ལུགས་དེ་རྒྱལ་ཁབ་ནང་འཁོད་ལུ་རྒྱ་སྐྱེད་འབད་ནི་གི་འཆར་གཞི་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གཙོ་དོན་འདི་ཚུ་ཚར་ཞུ་གེ། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ད་རེས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལུ་དྲང་ཁྲིམས་ཀྱི་ལྟེ་བ་སྒོ་འབྱེད་མཛད་གནང་ཡི། ཐིམ་ཕུག་དང་སྤ་རོ་ལུ་ཕྱགས་སྙིགས་འཛིན་སྐྱོང་འབད་ནི་གི་དོན་ལས་ཀི་ལིན་ཐིམ་ཕུག་ཀི་ལིན་སྤ་རོ་ཟེར་མི་གི་གཙང་སྦྲ་གི་ལས་རིམ་ཅིག་སྒོ་འབྱེད་འབད་ཡོདཔ་ཨིན་མས། འབྲུག་རྒྱལ་ཡོངས་གློག་བརྙན་དུས་སྟོན་ཐེངས་24པའི་གི་ནང་ལས་གསོལ་ར་མང་ཤོས་ཅིག་ར་མོ་གི་གསང་ལུགས་ཀྱི་ཞབས་ཁྲ་ཟེར་མི་གློག་བརྙན་གྱིས་ཐོབ་ཡོདཔ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་སྦེ་ཕྱི་རུ་ཁམས་ཅིག་ལས་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ཆརཔ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས་ལགས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་འབད་བ་ཅིན་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་12པའི་གི་25གཟའ་ཟླཝ་ལུ་དྲོ་པ་གི་ཆུ་ཚོད་5དང་སྐར་མ་37ལས་འགོ་བཙུགས་ཏེ་སྦེ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་གི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་སྦྱིན་སྲེག་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་བཞུད་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་བསྟུན་གྲོས་འབད་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་བཞུད་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དྲོ་པ་གི་ཆུ་ཚོད་6དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། གནས་ཚུལ་གཟིགས་མི་དང་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བརྡ་འདི་ཚུ་གཟིགས་གནང་། གནས་ཚུལ་གསན་མི་དང་དེ་བཟུམ་སྦེ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་ འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་སྨྱོ་རྫས་དང་གཞན་ཉེས་བྱ་དང་འབྲེལ་བའི་ཆ་འོག་གིས་རྒྱལ་ཁབ་ནང་སྨྱོ་རྫས་ལག་ལེན་བཀག་ཐབས་ཀྱི་དོན་ལུ་སྨྱོ་རྫས་དང་འབྲེལ་བའི་གཤམ་འཁོད་གནད་དོན་ཚུ་མི་མང་ལུ་གསལ་བསྒྲགས་འབདཝ་ཨིན་མས། སྨྱོ་རྫས་སྤྱོད་ནི་དེ་ལང་ཤོར་ཐལ་བའི་ཤུལ་གནོད་ཅན་ཅིག་ཡང་ཨིནམ་མ་ཚད་ཉེན་ཁ་ཅན་ཅིག་ཡང་ཨིནམ་ལས་དེ་གིས་རང་གིས་རང་ལུ་དང་རང་གི་བཟའ་ཚང་ད་ལྟོ་ཚང་དེ་ལས་མི་སྡེ་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་སྦོམ་སྦེ་ར་ཡོདཔ་ལས་ག་ར་གིས་སྨྱོ་རྫས་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་བརྡ་དོན་འཕྲུལ་རིག་འགན་རོགས་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.rpp.gov.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཧཱ་རྫོང་ཁག་བསམ་པའི་ཁ་ལུ་ཡོད་པའི་སུ་ཆུ་གློག་མེ་ལས་འགུལ་གྱི་གློག་ཐག་ཀེ་བི་33འབད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་21དྲོ་པ་ཆུ་ཚོད་8དང་སྐར་མ་30ལས་གློག་ནི་ལུ་བཞག་ནི་ཟེར་ཨིན་མས། དེ་འབདཝ་ལས་ས་ཁོངས་དེ་ནང་སྡོད་མི་འབྲེལ་ཡོད་མི་སེར་ཡོངས་ཀྱིས་གློག་ཐག་དེ་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་12500ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཊ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་མཛད་འཆར་བཟང་པོ་ལས་འཁྲུངས་པའི་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་རང་བཞིན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དང་པའི་ཚེས་7ལས་གནམ་གང་ཚུན་ཉིན་གྲངས་23གྱི་རིང་ས་གནས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ཨོ་རྒྱན་པདྨའི་རྒྱལ་ཚབ་ནམ་མཁའི་སྙིང་པོ་རིན་པོ་ཆེ་གིས་ཀློང་ཆེན་སྙིང་ཐིག་རྩ་པོད་ཀྱི་དབང་ལུང་ཡོངས་རྫོགས་དང་རྒྱུད་རྒྱལ་གསང་བའི་སྙིང་པོ་འཇམ་དཔལ་སྒྱུ་འཕྲུལ་དྲ་བ་ཀུན་མཁྱེན་འཇིགས་མེད་གླིང་པའི་གི་རྒྱུད་ལུགས་ཕུར་པ་མདོ་མཁྱེན་བརྩེ་ཡེ་ཤེས་རྡོ་རྗེའི་གཏེར་མ་གཅོད་ཚོགས་འཛིན་པ་རང་གྲོལ་གྱི་སྨིན་བྱེད་དབང་དང་རྒྱབ་རྟེན་ལྗགས་ལུང་ཚུ་གནང་ནི་གཏན་འཁེལ་སོང་ཡོདཔ་ལས་ཆོས་ཞུ་བར་བྱོན་ནི་དང་འདོད་ཡོད་མི་ཚུ་དགོངས་ཀྱི་ཚེས་གྲངས་ལུ་བྱོན་གནང་ཟེར་དབང་གི་དད་ལྡན་སྦྱིན་བདག་ཚུ་གིས་ཞུ་བ་ཕུལཝ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཞུཝ་དང་གཅིག་ཁར་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་ངལ་གསོ་བསྟུན། ཐིམ་ཕུག་སྤང་རི་ཟམ་པ་ལུ་ཞབས་དྲུང་ལྷ་ཁང་ཉམས་གསོ་ཞུ་ཚར་ཏེ་ཡོད་ནི་གུ་གསེར་ཏོག་བཀལ་བའི་རྟེན་འབྲེལ་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ནུག། ཞི་གཡོགཔ་ནང་ལས་དགོངསམ་ཞུ་མི་གི་གྱངས་ཁ་འདི་གཞེས་ཧིང་5200ལྷགཔ་ཅིག་འབད་ས་ལས་ན་ཧིང་2000ལྷག་ཙམ་ལུ་མར་ཕབ་སོང་ཡོདཔ་ཨིན། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོག་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་ནི་གི་དངུལ་འཛིན་འདི་རྩིས་སྤྲོད་ནུག། ད་གནས་ཚུལ་ཁ་གསལ། ཐིམ་ཕུག་སྤང་རི་ཟམ་པ་ལུ་ཡོད་པའི་ཞབས་དྲུང་ལྷ་ཁང་འདི་ཧེ་མ་ག་ཨིནམ་སྦེ་ཉམས་གསོ་ཞུ་ཚར་ཏེ་ཡོདཔ་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་15ལུ་ལྷ་ཁང་འདི་གུ་གསེར་ཏོག་བཀལ་ཡོདཔ་ད་རྟེན་འབྲེལ་འདི་ཁར་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་ནུག། རྟེན་འབྲེལ་གྱི་གསུང་ཆོས་ཚུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན། ཞབས་དྲུང་ལྷ་ཁང་ཉམས་གསོ་ཞུ་ནིའི་ལཱ་ཚུ་དངུལ་ཀྲམ་ས་ཡ་23ལྷགཔ་ཅིག་འགྲོ་སོང་བཏང་སྟེ་གཞེས་ཧིང་སྤྱི་ཟླ་བདུན་པའི་ནང་ལས་འགོ་བཙུགས་ན་ཧིང་སྤྱི་ཟླ་11པའི་ནང་གྲུབ་ཡོདཔ་ཨིན་མས། ཏེ་ཉམས་གསོའི་ལཱ་འདི་ཡང་ལྷ་ཁང་གི་བཟོ་བཀོད་ཚུ་སྒྲིང་སྒྲི་བཟོ་ནི་དང་མཐིལ་གཞི་གསོ་ནི་དེ་ལས་ལྡེབས་རིས་རྙིངམ་འདི་ཉམས་གསོ་ཕུལ་ནི་དང་ཡུ་བ་ཚུ་ལེགས་ཤོམ་སྦེ་སེལ་ནི་ལུ་གཙོ་བོ་བཏོན་ནུག། ལྷ་ཁང་ཉམས་གསོའི་ལཱ་གི་དོན་ལུ་མ་དངུལ་རྒྱབ་སྐྱོར་འདི་གཞུང་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་རྒྱལ་ཡུམ་ཅེ་རི་ཊེ་བཱལ་ཊརསཊ་གིས་གནང་ཡོདཔ་ཨིན་མས། སྤང་རི་ཟམ་པ་ལྷ་ཁང་འདི་དུས་རབས་16པའི་ནང་བླམ་ངག་དབང་ཆོས་རྒྱལ་དང་ཁོ་གི་སྲས་ཡོངས་འཛིན་ངག་གི་དབང་ཕྱུག་གིས་གདན་ས་བཅགས་གནང་ཡོདཔ་ད་དེའི་སྒང་ལྷ་ཁང་གི་མཚན་ཡང་འབྲུག་ཕོ་བྲང་ཟེར་གསོལ་ནུག། ཤུལ་ལས་ཞབས་དྲུང་རིན་པོ་ཆེ་གིས་ས་གནས་དེ་ཁར་ལྷ་ཁང་ཆུང་ཀུ་ཅིག་བཞེངས་གནང་ཡོདཔ་ད་དེ་གིས་སྦེ་ལྷ་ཁང་འདི་གི་མཚན་ཡང་ཞབས་དྲུང་ལྷ་ཁང་ཟེར་དར་ཁྱབ་སོང་ཡོདཔ་ཨིན་མས། ཏེ་གཞུང་གྲྭ་ཚང་གིས་སྤྱི་ལོ་2003ལས་སྤང་རི་ཟམ་པ་ལུ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་གཞི་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་བྱཱ་གི་ལཱ་འབདཝ་ད་ལགཔ་མང་སུ་དགོཔ་མ་ཚད་ཆུམ་བཙོང་པའི་སྐབས་ལུ་འོང་འབབ་གངམ་བཟོ་མ་ཚུགས་པའི་ཁར་ཚོང་ལམ་གྱི་དཀའ་ངལ་ཡང་ཡོདཔ་ལས་ཆུམ་གྱི་ཐོན་ཤུགས་འདི་མར་ཕབ་འགྱོ་དོ་ཡོདཔ་ཨིན་མས། ཏེ་མི་སེར་མང་ཤོས་ཅིག་ར་ཁོང་རའི་གི་ཐོན་སྐྱེད་ཚུ་གོང་མནོ་མནོ་ས་ཐོབ་མ་ཚུགས་པར་གུད་ཕུད་དོ་ཡོདཔ་མ་ཚད་བྱཱ་གི་ལཱ་འབད་ནི་གི་དང་འདོད་ཡང་མི་འོང་དོ་ཡོདཔ་ཨིན་མས། ཨིན་རུང་གནས་སྟངས་འདི་ལེགས་ཤོམ་བཟོ་ནིའི་དོན་ལུ་སོ་ནམ་འཕྲུལ་ཆས་ལས་འཛིན་གྱིས་དུས་ཅི་གི་ལོ་མཇུག་བསྡུ་བའི་སྒང་ལས་འབྲུག་ས་ཆུ་ལས་འཛིན་གྱི་ཚོང་ཁང་ཚུ་ནང་ལས་ཆུམ་གྱི་རིགས་ཁལ་གཅིག་ག་ར་ཐོབ་ཚུགསཔ་སྦེ་བཟོ་ནི་ཨིན་མས། ཏེ་མི་སེར་ཚུ་ལུ་ཚོང་ལམ་འདི་དཀའ་ངལ་སེལ་ནི་དང་ཆུམ་རང་གིས་རང་ལངམ་སྦེ་བཟོ་ཐབས་ལུ་སོ་ནམ་འཕྲུལ་ཆས་ལས་འཛིན་གྱིས་རིགས་ཚུ་ཕྲངམ་ཕྲང་ས་མི་སེར་ཚུ་ལས་ཉོ་དོ་ཡོདཔ་ཨིན་མས། སོ་ནམ་འཕྲུལ་ཆས་ལས་འཛིན་གྱིས་སྤུ་ན་ཁའི་ཏན་ཚེ་རི་ལས་འགོ་བཙུགས་ར་དྷི་གི་སོར་སྤང་དང་གསར་སྤང་གི་མ་ཤིན་ཚུ་བརྩིས་ཏེ་ཆུམ་གྱི་རིགས་ཁལ་གཅིག་ཆ་མཉམ་འབྲུག་བཟའ་སྤྱོད་ལས་འཛིན་གྱི་ཚོང་ཁང་ཚུ་ནང་ལས་ཐོབ་ཚུགསཔ་སྦེ་བཟོ་ནི་རྩིས་ཨིན་མས། ཆུམ་དེ་ཚུ་ཡང་རྒྱལ་ཁབ་ནང་འཁོད་ལུ་ཡོངས་གྲགས་ཡོད་མི་ཚུ་ཨིནམ་ད་དེ་ཡང་རྫོང་ཁག་ཚུ་ནང་ས་ཆའི་གནས་སྟངས་དང་བསྟུན་ཚོགས་འདུ་ཡོད་མི་ཚུ་ཨིན་མས། ཏེ་ཇོ་ལ་དང་ཚོས་གཞི་དེ་ལས་ཟས་བཅུད་མ་འདྲཝ་སྦེ་ཡོད་མི་ཚུ་ཆུམ་ཚུ་བཙོང་མི་དེ་གིས་མི་སེར་ཚུ་ལུ་གདམ་ཁ་མང་སུ་སྦེ་བྱིན་ཚུགས་པའི་རེ་བ་འདུག། དེ་ལས་བརྟེན་སོ་ནམ་འཕྲུལ་ཆས་ལས་འཛིན་གྱིས་ཆུམ་གྱི་རིགས་ག་དེ་མང་སུ་སྦེ་བཀྲམ་དགོཔ་ཨིན་ན་ཧ་གོ་ནི་ལུ་ཕན་ཐོགས་ནི་ཨིན་མས། མི་སེར་འདི་ཚུ་བཙོང་དགོ་མནོ་སྟེ་གིས་ར་འབད་རུང་ཏེ་ཐོན་ཤུགས་འདི་ཚུ་ག་ར་ཐེངས་པོ་གཅིག་གུ་བཙོང་མི་ཚུགས་པས་ལགས། ཏེ་ང་བཅས་སོ་ནམ་འཕྲུལ་ཆས་ལས་འཛིན་ཚད་ཀྱིས་འགོ་འདྲེན་འཐབ་སྟེ་གིས་སྦེ་ཏེ་མི་སེར་འདི་ཚུ་བསྡུ་ལེན་འབདཝ་ད་སྟབས་གཅིག་གུ་ང་བཅས་ལུ་བཙོང་ཚུགས། དེ་ལས་ཏི་རུ་ཡང་སྟབས་གཅིག་གུ་ཐེངས་པོ་གཅིག་གུ་ཐོབ་ཚུགས་འབད་ནི་དེ་གིས་ཏེ་སྟབས་བདེ་ཏོག་ཏོ་འབྱུང་ནི་ཨིན་མས་ཟེར། དེ་སྦེ་ཚོང་ལམ་འདི་ལེགས་ཤོམ་སྦེ་བཏོན་ད་པ་ཅིན་ཏེ་མི་སེར་འདི་ཚུ་ངམ་ངམ་ཤུགས་ཀྱིས་སྦེ་ར་ཏེ་ཁོང་ར་གིས་འཕྲོ་མཐུད་དེ་གིས་ར་ཕྱག་ལཱ་མཛད་ནི་མས། ཨ་ནི་འབདཝ་ད་ར་ཏེ་ང་བཅས་ར་གི་རྒྱལ་ཁབ་ནང་འཁོད་ནང་གི་ཐོན་ཤུགས་འདི་ཡར་སེང་འགྱོ་ནི་མས། ན་ཧིང་སོ་ནམ་འཕྲུལ་ཆས་ལས་འཛིན་གྱིས་རྫོང་ཁག་12ནང་ལས་རེ་མེ་ཊིག་ཊོན་350ལྷགཔ་ཅིག་ཉོ་ནུག། དེ་ལས་ལས་འཛིན་གྱིས་ཁོང་རའི་མཛོད་ཁང་ནང་སྦེ་ཐམ་བརྡུང་ཞིནམ་ལས་ཚོང་འབྲེལ་གྱི་དོན་ལས་འབྲུག་བཟའ་སྤྱོད་ལས་འཛིན་ལུ་བཙོངམ་ཨིན་མས། སོ་ནམ་འཕྲུལ་ཆས་ལས་འཛིན་ཚད་ཀྱིས་ཡོངས་གྲགས་ཡོད་པའི་གི་རེ་རིགས་ཧམ་པ་དྲུག་དེ་ཅིག་བསྡུ་ལེན་འབད་ཡི་ཟེར་ཞུ་ནི་ལགས། ཨ་ནི་འདི་ད་ཅི་ང་གོང་ལས་ཞུ་དོ་བཟུམ་ཅིག་སྦེ་ཨིན་མས། ཏེ་ཐམ་བརྡུང་ཞིནམ་ད་ལས་དེ་ལས་བུང་སྦེ་འབྲུག་བཟའ་སྤྱོད་ལས་འཛིན་ཚད་ལུ་ང་བཅས་ཀྱིས་ཁོང་ལུ་བཙོང་སྦེ་ཏེ་ཁོང་གིས་སྦེ་དེ་ལས་རི་ཊེ་ལིང་འདི་ཁོང་གིས་སྦེ་ཞབས་ཏོག་ཞུ་འོང་ཟེར་ཞུ་ནི་ལགས། ཆུམ་འདི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཚུད་མི་ལོ་ཐོག་དྲུག་གི་གྲས་ལས་གཅིག་ཨིནམ་ད་ཐབས་ལམ་འདི་གིས་མི་སེར་ཚུ་ལུ་འོས་འབབ་ལྡན་པའི་གོང་ཚད་ཚུ་བྱིན་ཏེ་བྱཱ་གི་ལཱ་འཕྲོ་མཐུད་དེ་འབད་ནི་གི་དང་འདོད་བསྐྱེད་བཅུག་ནི་ཨིན་མས། हामीहरूलाई अब जति अब ཐབས་ལམ་འདི་གིས་ང་བཅས་ལུ་ཕན་ཐོགས་ནི་མས། ང་ལུ་ས་ཆུང་ཀུ་ཅིག་ལས་བརྒལ་མེད། ཨིན་རུང་བྱཱ་ཞིང་ལེ་ཤ་སྦེ་ཡོད་མི་ཚུ་ལུ་ཧེང་སྐལ་ར་ཕན་ཐོགས་ནི་མས། འོང་འབབ་ཡང་ཨོ་ཏོག་ཏོ་བཟོ་ཚུགས་ནི་བཟུམ་ཅིག་འདུག། अब यसो इन्कम पनि त अब आउँछ नि त, होइन? ང་བཅས་ཀྱིས་ཨ་ཙི་ཅིག་ཁྱིམ་ནང་བཟའ་ནི་བཟའ་འོང་པ། ཏེ་ད་གཞན་འདི་ཨ་ཙི་ལུས་མི་འདི་ཨ་ནི་མར་ཀེ་ཊིང་ནང་ཨ་ནི་བཙོང་ཡི་པ་ས་མངམ་ར། ཏེ་ད་མངམ་ཤོས་ར་ང་བཅས་ཀྱི་འདི་ཧེ་མ་གི་འདི་ད་རུང་ལུས་མས་ལགས་སར། ཏེ་ད་ལྟོ་ནིའུ་འོང་མི་འདི་ཨ་ཙི་བཙོང་མས་སྨོ་སར། ཧེ་མ་གི་འདི་ལུས་མས་ལགས། ཨ་ནི་འབདཝ་ད་ཏེ་མར་ཀེ་ཊིང་ཨ་ནེམ་ཅིག་ཐོབ་ནི་མིན་ནུག་ལགས་སར། ཏེ་སན་ཌེ་མར་ཀེ་ཊིང་ནང་ཙམ་ཅིག་ཨ་ཙི་ཅིག་ཡར་འབག་འགྱོ་མས། ཏེ་འབྲུག་གི་སོ་ནམ་དང་སྒོ་ནོར་གྱི་གྲངས་རྩིས་2023ཅན་མ་དང་འཁྲིལཝ་ད་སྤྱི་ལོ་2023ལུ་རེ་མེ་ཊིག་ཊོན་405,000འདུ་མི་འདི་2022དང་ཕྱདཔ་ད་མེ་ཊིག་ཊོན་200གིས་མར་ཕབ་སོང་ཡོདཔ་སྦེ་བཀོད་ནུག། རེ་གི་ཐོན་ཤུགས་མཐོ་ཤོས་ར་སྤུ་ན་ཁ་དང་སྤ་རོ་དབང་འདུས་ཕོ་བྲང་རྫོང་ཁག་ཚུ་ནང་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཧེ་མའི་ལོ་དག་པ་ཅིག་གི་རིང་ཞི་གཡོག་ནང་ལས་དགོངསམ་ཞུ་མི་ཡར་སེང་སོང་སྟེ་ཡོད་རུང་ན་ཧིང་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་མི་སྟོབས་ཀྱི་གྱངས་ཁ་འདི་ཡར་སེང་སོང་ཡོདཔ་ཨིན་མས། ཏེ་ཞི་གཡོག་པའི་རྩིས་དཔྱད་སྙན་ཞུ་2024དང་འཁྲིལཝ་ད་ན་ཧིང་ཞི་གཡོགཔ་1300ལྷགཔ་ཅིག་གིས་ཡར་སེང་སོང་ཡོད་མི་འདི་ཧེ་མ་དང་ཕྱདཔ་ད་བརྒྱ་ཆ་4.6གི་རྩིས་མཐོཝ་ཨིནམ་སྦེ་བཀོད་ནུག། ད་རུང་ཞི་གཡོགཔ་ལས་དགོངསམ་ཞུ་མི་གི་གྱངས་ཁ་འདི་སྤྱི་ལོ་2023ལུ་5200ལྷགཔ་ཅིག་འབད་ས་ལས་ན་ཧིང་2000ལྷག་ཙམ་ལུ་མར་ཕབ་སོང་ཡོད་པའི་སྙན་ཞུ་འདུག། སྙན་ཞུ་དང་འཁྲིལཝ་ད་ཧེ་མའི་ལོ་བཅུ་ཕྲག་གཅིག་གི་ནང་འཁོད་ཞི་གཡོག་པའི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་སྦེ་ཨིནམ་ད་དེ་ཡང་ན་ཧིང་གི་ལོ་མཇུག་བསྡུ་ཁམས་ལས་ཞི་གཡོགཔ་30000མ་ལངམ་ཅིག་ཡོདཔ་སྦེ་ཨིན་མས། ཏེ་ཞི་གཡོགཔ་གི་གྱངས་ཁ་འདི་སྤྱི་ལོ་2014ལས་འགོ་བཟུང་བརྒྱ་ཆ་13མ་ལངམ་ཅིག་གིས་ཡར་སེང་འགྱོ་ཡོདཔ་སྦེ་བཀོད་ནུག། ད་རུང་ཞི་གཡོགཔ་བརྒྱ་ཆ་70དེ་ཅིག་སྐྱེས་ལོ་42གི་འོག་རྒྱུ་ཨིནམ་ད་ཞི་གཡོགཔ་ནང་ཨམ་སྲུ་བརྒྱ་ཆ་40ལྷགཔ་ཅིག་ཡོདཔ་སྦེ་བཀོད་ནུག། ཏེ་ཞི་གཡོག་པའི་གྱངས་ཁ་འདི་ཡར་སེང་སོང་ཡོད་རུང་ན་ཧིང་ཞི་གཡོགཔ་2000ལྷགཔ་ཅིག་དགོངསམ་ཞུ་ཡོདཔ་ད་དེ་གི་ནང་ལས་1400འདི་ཁས་བླངས་ཀྱི་ཐོག་ལས་དགོངསམ་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཞི་གཡོགཔ་ཕྱེད་ཀ་ལྷགཔ་ཅིག་ཤེས་རིག་དང་སྦྱོང་བརྡར་ཞབས་ཏོག་དེ་ལས་གསོ་བའི་ལས་སྡེ་ནང་ཡོད་མི་དང་བསྟུན་ཞི་གཡོགཔ་ནང་ལས་དགོངསམ་ཞུ་མི་ཡང་ལས་སྡེ་དེ་ཚུ་ལས་མཐོཝ་ཨིན་མས། དེ་ཡང་ཞི་གཡོགཔ་དགོངསམ་ཞུ་མི་ཚུ་གི་གྲས་ལས་བརྒྱ་ཆ་55ལྷགཔ་ཅིག་ལས་སྡེ་དེ་ཚུ་ལས་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་ཞི་གཡོགཔ་གི་གྱངས་ཁ་ཡར་དང་མར་འགྱོ་མི་འདི་ཞི་གཡོགཔ་ལ་ལུ་ཅིག་ཁག་འབགཔ་ལས་གཏན་འཇགས་སྦེ་བཟོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་ཞི་གཡོགཔ་དགོངསམ་ཞུ་ཡོད་མི་ཚུ་གི་ཚབ་སྦེ་ཞི་གཡོག་ལྷན་ཚོགས་ཀྱིས་ན་ཧིང་ཞི་གཡོགཔ་3600ལྷགཔ་ཅིག་ལེན་ས་ལས་མཐོ་ཤོས་ར་ཤེས་རིག་དང་སྦྱོང་བརྡར་ལས་སྡེ་དང་དེ་གི་འོག་ལས་ར་གསོ་བའི་ཞབས་ཏོག་ལས་སྡེ་ནང་ལེན་ནུག། ད་རུང་ན་ཧིང་ཞི་གཡོགཔ་465གིས་དམིགས་བསལ་གྱི་ངལ་གསོ་ལེན་ཡོདཔ་ད་དེ་ཡང་གཞེས་ཧིང་གི་གྱངས་ཁ་808དང་ཕྱདཔ་ད་བརྒྱ་ཆ་42གིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཡོངས་འབྲེལ་ནང་སྦེ་ལན་གསལ་བཏང་མི་ནང་དེ་སྦེ་དགོངསམ་ཞུའི་གྱངས་ཁ་མར་ཕབ་འགྱོ་མི་དེ་ཡང་ཞི་གཡོག་ཆོས་རྒྱུགས་ཚར་ག་དེ་ཅིག་བཀལ་རུང་བཀལ་ཆོགཔ་སྦེ་བཟོ་མི་དང་ལོ་གཅིག་ནང་གཡོག་ནང་གསར་བཙུགས་ཀྱི་གྱངས་ཁ་མང་སུ་སྦེ་བཟོ་མི་དེ་ལས་ཞི་གཡོག་པའི་ཕྱི་ཁ་ལས་ཞི་གཡོག་ནང་བསྐོ་བཞག་འབད་མི་དང་དགོངསམ་ཞུ་ནིའི་ལོ་ཚད་ཡར་སེང་འབད་མི་ཚུ་ལས་བརྟེན་ཨིནམ་འོང་ཟེར་བཀོད་ནུག། ལྷན་ཚོགས་ཀྱིས་བཤད་མི་ནང་མི་མང་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ཐབས་ལུ་ལས་བྱེདཔ་ཐེབས་ཡོད་མི་ཚུ་ལས་བྱེདཔ་མ་ལང་སར་བཏང་དོ་ཡོདཔ་མ་ཚད་དགོངསམ་ཞུ་སྟེ་ཡོད་མི་སློབ་དཔོན་དང་གསོ་བའི་ཁྱད་ཆོས་ཚུ་བརྩིས་ཏེ་ཁག་འབག་གི་ལས་བྱེདཔ་ཚུ་ལེན་དོ་ཟེར་ཨིན་མས། ཏེ་ད་རེས་ཞི་གཡོགཔ་29700ལྷགཔ་ཅིག་ཡོད་མི་འདི་མི་རློབས་དང་བཅའ་དགོ་པ་ཅིན་མི་26་དྲུག་ལུ་ཞི་གཡོགཔ་རེ་རེ་གི་རྩིས་རྐྱབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལེ་བི་དཱ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་གིས་མིག་ཏོ་གི་ནད་གཞི་ངོས་འཛིན་འབད་མི་སི་མཱརཊ་ཨའི་ཀེམ་ར་ཟེར་མི་འཕྲུལ་ཆས་ནང་ལུ་ལག་ལེན་འཐབ་མི་གི་ཅ་ཆས་ཅིག་ནང་འཁོད་ལུ་ར་བཟོ་དོ་ཡོདཔ་ད་ད་ལྟོ་ཚུན་ཚོད་ཅ་ཆས་75བཟོ་ཡོདཔ་ཨིན་མས། དེ་ནང་ལས་ཅ་ཆས་25འདི་ནང་འཁོད་ལུ་བཀྲམ་ཡོདཔ་ད་གཞན་མི་50འདི་ཇ་པཱན་གྱི་ཚོང་ལཱ་ལས་སྡེ་ཡོ་ཨིནཀ་ཟེར་མི་ལུ་བཀྲམ་ནུག། ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་དང་འཁྲིལཝ་ད་ཁོང་གི་དོན་ལུ་ནང་འཁོད་ལུ་བཟོ་སྐྲུན་གྱི་ལཱ་འབད་ནི་གི་ཐད་ཁར་རྒྱལ་སྤྱི་གི་མཉམ་འབྲེལ་འགོ་དང་པ་ཨིན་ཟེར་བཤད་ཅི། དེ་ལས་བརྟེན་ཤུལ་ལས་རྒྱལ་སྤྱི་གི་ལས་སྡེ་གཞན་མི་ཚུ་དང་གཅིག་ཁར་ཡང་མཉམ་འབྲེལ་འབད་ནི་གོ་སྐབས་བཟོ་སྟེ་ཡོད་ཟེར་ཨིན་མས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ན་ཧིང་ལས་ར་འཕྲུལ་ཁང་འདི་ནང་གི་འཕྲུལ་ཆས་དང་རིག་རྩལ་ལྡན་པའི་འཕྲུལ་རིག་ཚུ་ལག་ལེན་འཐབ་སྟེ་ཅ་ཆས་འདི་བཟོ་ནི་འགོ་བཙུགས་ནུག། ཇ་པཱན་གྱི་ལས་སྡེ་ཝི་ཨིནཀ་ཟེར་མི་གི་ཅ་ཆས་འདི་སི་མཱརཊ་ཨའི་ཀེམ་ར་ཟེར་མི་ནང་ལག་ལེན་འཐབ་དོ་ཡོདཔ་ད་ཀེམ་ར་འདི་ཡང་མིག་ཏོ་གི་ནད་གཞི་ཚུ་ཧ་སུ་སྦེ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན་མས། ཝི་ཨིནཀ་ལས་སྡེ་གི་ས་ཆའི་བཟོ་རིགཔ་གཙོ་འཛིན་གྱིས་སླབ་མི་ནང་ཅ་ཆས་འདི་ལག་ལེན་འཐབ་མི་གིས་མ་དོ་བར་རྒྱལ་སྤྱི་ནང་ལུ་ཡང་བཙོང་དོ་ཟེར་ཨིན་མས། Basically, I was working for Fab Lab. ཧེ་མ་ང་ར་ཇ་པཱན་ལུ་ཕེབ་ལེབ་ཅིག་ནང་ལཱ་འབད་ཡོདཔ་ལས་ཨང་ཅན་གྱི་ཅ་ཆས་བཟོ་ནི་ནང་ཉམས་མྱོང་ལེ་ཤ་ཡོད། ང་བཅས་ཀྱི་ཅ་ཆས་འདི་3Dགི་པྲིན་ཊར་ལག་ལེན་འཐབ་སྟེ་བཟོཝ་ལས་ཐིམ་ཕུག་གི་སུ་པར་ཕེབ་ལེབ་ནང་3Dགི་པྲིན་ཊར་ཅིག་འདུག་ཟེར་གོ་བའི་ཤུལ་ཅ་ཆས་འདི་ནཱ་སྦེ་བཟོ་ནི་གི་འོས་འབབ་འདུག་ཟེར་མནོ་ཡི། དེ་ལས་ང་བཅས་ཁ་སླབ་ཞིནམ་ལས་ད་རེས་ཅ་ཆས་འདི་བཟོ་སྟེ་ཨེ་ཕི་རི་ཀན་རྒྱལ་ཁབ་ཚུ་བརྩིས་ཏེ་རྒྱལ་སྤྱི་ནང་བཙོང་དོ། Fab Lab in Thimphu, we thought we can produce. ད་རུང་ཁོ་གིས་སླབ་མི་ནང་ལས་སྡེ་ཁ་ཐུག་ལས་སུ་པར་ཕེབ་ལེབ་ལུ་ཅ་ཆས་འདི་བཟོ་ནི་ནང་ཁྱད་རིག་གི་རྒྱབ་སྐྱོར་ཚུ་བྱིན་དོ་ཟེར་ཨིན་མས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱི་ཞིབ་རོགས་མདོ་ཆེན་པདྨ་དབང་ཕྱུག་གིས་སླབ་མི་ནང་ད་རེས་མཉམ་འབྲེལ་གྱི་ལཱ་འབད་མི་དེ་གིས་ཉམས་མྱོང་ལེ་ཤ་ཐོབ་ཡོདཔ་མ་ཚད་ལམ་སྟོན་ཡང་ཐོབ་སྟེ་ཤུལ་ལས་རྒྱལ་སྤྱིའི་ལས་སྡེ་ཚུ་དང་གཅིག་ཁར་རྒྱུ་སྤུས་ལེགས་པའི་ཐོན་སྐྱེད་ཚུ་ནང་འཁོད་ལུ་ར་བཟོ་ཚུགས་པའི་བློ་སྟོབས་ཡང་ཐོབ་ཅི་ཟེར་ཨིན་མས། ད་རུང་མདོ་ཆེན་གྱིས་སླབ་མི་ནང་ཅ་ཆས་འདི་3D་པི་རིན་ཊར་ལག་ལེན་འཐབ་སྟེ་བཟོཝ་ལས་ཆ་གཉིས་ཡང་གམ་མི་ཐོན་ཟེར་ཨིན་མས། ཏེ་ལཱ་འདི་འགོ་བཙུགས་པའི་སྐབས་གྱང་ཚུ་ཚུ་ལཱ་ཁག་བཏང་ཡོད་རུང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ཀྱི་སྤུས་ཚད་ཀྱི་ཚད་གཞི་འདི་ལེགས་ཤོམ་སྦེ་ར་སྒྲུབ་ཚུགས་ནུག། ད་རེས་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་འདི་རྒྱལ་ཁབ་ནང་བཟོ་བཀོད་འབད་ས་དང་གསར་གཏོད་དང་མཉམ་འབྲེལ་དེ་ལས་ཐོན་སྐྱེད་གོང་འཕེལ་གྱི་ལྟེ་བ་ཅིག་སྦེ་ཡོདཔ་ཨིན། ཏེ་བཟོ་བཀོད་ཀྱི་གནས་རིམ་དང་བསྟུན་པའི་ཕེབ་ལེབ་ཚུ་ལེ་ཤ་ཡོདཔ་ཨིན་རུང་ད་རེས་འཛམ་གླིང་ནང་སུ་པར་ཕེབ་ལེབ་འདི་སྔར་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་ལས་ཕར་འབྲུག་རྒྱལ་ཁབ་ཀྱིས་རྒྱ་གར་དང་བང་ལ་དེཤ་དང་གཅིག་ཁར་ལུ་ཚོང་འབྲེལ་ཚུ་འཇམ་ཏོང་ཏོ་སྦེ་འཐབ་ཚུགས་ནི་ཨིན་མས། དེ་ཡང་གཟའ་ལྷག་པའི་ཚེ་ཨ་སམ་གྱི་ཁྲོམ་ཚོགས་ཇོ་གི་གོ་པ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དང་རྒྱ་གར་གྱི་ཆུ་ཐོན་སྐྱེལ་འདྲེན་བློན་པོ་གིས་དོ་ཕབ་ལེན་འབད་སའི་ས་གོ་ཅིག་སྒོ་འབྱེད་འབད་མི་ལུ་བརྟེན་ཨིན་མས། དོ་ཕབ་ལེན་འབད་སའི་ས་གོ་དེ་ཡང་དགེ་ལེགས་ཕུག་ལས་ཀི་ལོ་མི་ཊར་91གི་ས་ཁར་ཨིན་མས། ཏེ་ས་གོ་དེ་གིས་རྒྱ་གར་དང་བང་ལ་དེཤ་ལུ་རྡོ་དང་སོ་ནམ་གྱི་ཐོན་སྐྱེད་དེ་ལས་གཞན་མི་ཅ་ཆས་ཚུ་ཕྱིར་ཚོང་འཐབ་ནི་ལུ་ཕན་ཐོགས་ནི་ཨིན་མས། ས་གོ་དེ་ནང་མཛོད་ཁང་དང་སྣུམ་འཁོར་བཞག་སའི་ས་གོ་དེ་ལས་ཅ་དམ་དང་ཕྱི་མི་ནང་བཅུད་ཀྱི་ཡིག་ཚང་ཚུ་ཡང་ཡོདཔ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་དོ་ཕབ་ལེན་འབད་སའི་ས་གོ་དེ་འོས་འབབ་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་ལས་རྒྱ་འབྲུག་གཉིས་ཀྱི་བར་ན་དཔལ་འབྱོར་སྒྲིང་སྒྲིང་བཟོ་ནི་དང་རྒྱལ་སྤྱིའི་ཚོང་ལམ་ལུ་ཡང་ཁེ་ཕན་འབྱུང་འོང་ཟེར་ཨིན་མས། With the Jogighopa terminal now operational, Bhutan ཇོ་གི་གོ་པ་གི་དོ་ཕབ་ལེན་འབད་སའི་ས་གོ་དེ་གཡོག་བཀོལ་ནི་འགོ་བཙུགས་མི་དང་བསྟུན་ཚོང་འབྲེལ་ཚུ་དུས་ཚོད་གངམ་མ་འགོར་བར་འཐབ་ཚུགསཔ་མ་ཚད་ཟད་འགྲོ་ཡང་མར་ཕབ་འབད་འོང་། དེ་མ་ཚད་ཕྱིར་ཚོང་ཚུ་རྒྱ་གར་ལུ་རྐྱངམ་ཅིག་མེན་པར་བང་ལ་དེཤ་དང་གཅིག་ཁར་ད་རེས་ལས་ལྷག་སྟེ་སྟབས་བདེ་ཏོག་ཏོ་སྦེ་འཐབ་ཚུགས། Already existing trade and export to Bangladesh. ད་རུང་ས་གོ་འདི་བང་ལ་དེཤ་གི་ས་མཚམས་དང་གོ་ཝ་ཧ་ཊི་གི་ཆུ་ཐོན་སྐྱེལ་འདྲེན་གྱི་ཉེ་འདབས་ལུ་འབདཝ་ལས་འབྲུག་དང་བང་ལ་དེཤ་དེ་ལས་རྒྱ་གར་རྒྱལ་ཁབ་ཚུ་གི་བར་ན་ཟོང་ཤོག་གི་ཚོང་འབྲེལ་ཡར་དྲག་བཏང་ཚུགས་ནི་ཨིན་མས། Will definitely create lot of, like, you know, opportunity for the young generation to ས་གོ་དེ་ལས་བརྟེན་ན་གཞོན་ཚུ་གིས་འོང་འབབ་བཟོ་ནི་གི་དོན་ལས་གོ་སྐབས་ཚུ་ཐོབ་ནི་ཨིནམ་མ་ཚད་སྐྱེལ་འདྲེན་གྱི་འགྲོ་སོང་ཚུ་ཡང་མར་ཕབ་འབད་ཚུགས། ཏེ་ལས་འགུལ་འདི་བློན་ཆེན་ན་རེན་དྲ་མོ་དི་ལས་གསོལ་རས་བཟུམ་ཅིག་ཨིན། मतलब most precious gift given by Honorable Prime Minister Narendra Modi ji. དེ་དང་གཅིག་ཁར་དགེ་ལེགས་ཕུག་ལུ་ཕྱིར་ཚོང་འཐབ་མི་ཚུ་གིས་ས་གོ་འདི་བརྒྱུད་དེ་རྡོ་ཚུ་སྟབས་བདེ་ཏོག་ཏོ་སྦེ་ཕྱིར་ཚོང་འཐབ་ཚུགས་པའི་རེ་བ་འདུག། ད་རེས་ཁོང་ཆ་ཁྱབ་ཀྱིས་རྡོ་ཚུ་རྒྱ་གར་ཨ་སམ་གྱི་དུབ་རི་དང་བང་ལ་དེཤ་གི་ནཱ་ཀུ་གའོང་གི་དོ་ཕབ་ལེན་འབད་སའི་ས་གོ་འདི་བརྒྱུད་དེ་ཕྱིར་ཚོང་འཐབ་དོ་ཡོདཔ་ལས་འགྲོ་སོང་ཐེབས་གནསཔ་མས་ཟེར་བཤད་ཅི། གཅིག་འདི་ང་བཅས་ར་མར་དུབ་རི་ཝ་ཊར་ཝེསི་ནང་ལས་འབད་དོ་བ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་ལས་མར་ཡོདཔ་ཅིག་ཀི་ལོ་མི་ཊར་རེ་170དེ་ཅིག་ཡོད་པས་ལགས། ཏེ་ས་གནས་འབད་རུང་ཨ་ཙི་ཅིག་ཐག་རིང་ས་ཙམ་ཅིག་སྦེ། ཏེ་ཨ་ནི་ལས་གཉིས་པམ་འདི་ང་བཅས་ར་ལེནཌ་པོརཊ་ཟེར་ཨ་ནི་འདི་ཕར་ནཱ་ཀུ་གའོང་སའིཌ་ནང་ལུ་འབད་དོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ནཱ་ཀུ་གའོང་གི་ནང་འབདཝ་ད་ང་བཅས་ནཱ་ལས་ད་ཌིསི་ཊེནསི་འབད་རུང་ཡོདཔ་ཅིག་ཀི་ལོ་མི་ཊར་300ལྷགཔ་ཅིག་འགྱོ་དགོ་ལགས། ད་ཨ་ནི་འབདཝ་ད་ལུ་ད་འགྱོ་སའི་ས་གོ་འདི་ད་མར་སི་ཊེཊ་གཉིས་གསུམ་དེ་ཅིག་ར་བརྒལ་དགོ་པས། ཏེ་རོགས་ཀྱི་ས་གོ་ནང་སྦེ་འབདཝ་ལས་ཏེ་ལམ་དང་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་ར་ཐོནམ་མས་པ་ལགས། ཚོང་འདི་རྐྱབ་སྒང་ལས་ཏེ་སྦོམ་སྦེ་ར་རྐྱབ་དགོ་པས། ཏེ་སྦོམ་སྦེ་རྐྱབ་དགོ་པ་ཅིན་ཏེ་ཊཱན་སི་པོར་ཊེ་ཤཱན་ཨིན་མས་ལགས། མེན་ལི་ཊཱན་སི་པོར་ཊེ་ཤཱན་ཨིན་མས། ཏེ་ཨ་ནི་ལུ་ད་ཌིསི་ཊར་བེནསི་མི་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ནཱ་སྦོ་ཐག་ཐུང་ནི་འདི་གིས་ལགས། ཏེ་ཐག་རིངམ་ང་བཅས་ར་ད་དཔྱེ་འབད་བ་ཅིན་ཏེ་མར་ནཱ་ཀུ་གའོང་བཟུམ་འབད་བ་ཅིན་ཏེ་ཡོདཔ་ཅིག་ཉིནམ་གསུམ་བཞི་ད་ཅི་སླབ་ག་རི་ལོག་མི་ལྷོད་པས་ལགས། ཏེ་ཨ་ནི་འབདཝ་ད་ལུ་ད་རུང་ལམ་ཁ་ལས་བཀག་སྒང་ལས་ཡོདཔ་ཅིག་ཧབ་ཏ་སྦེ་འགོར་ནི་མས་ལགས། ཏེ་ཇོ་གི་གོ་པ་གི་དོ་ཕབ་ལེན་འབད་སའི་ས་གོ་འདི་ས་ཆ་ཨེ་ཀར་15ནང་འགྲོ་སོང་རུ་པི་ས་ཡ་820བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོག་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འདི་གཟའ་ལྷག་པའི་ཚེ་གནང་ནུག། ཏེ་མ་དངུལ་འདི་རྩིཝ་ད་ལུ་ད་ལྟོ་ཚུན་ཚོད་དཔལ་འབྱོར་ལྷན་ཐབས་ལས་རིམ་ལུ་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ཐོབ་པའི་དེ་མ་དངུལ་ཡོངས་བསྡོམས་ལས་བརྒྱ་ཆ་50ཨིན་མས། དངུལ་རྩིས་བློན་པོ་གིས་གསུངས་མི་ནང་མ་དངུལ་ཤོག་ཐེངས་གསུམ་པ་འདི་སྐྱེད་ཉུང་བའི་སྐྱིན་འགྲུལ་དང་དཔལ་འབྱོར་ལྷན་ཐབས་ལས་རིམ་གྱི་གཙོ་རིམ་གྱི་ལཱ་གཞི་མི་ཚུ་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། དངུལ་སྦྱིན་འདི་ད་རེས་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཌ་ལེ་ལགས་ཀྱིས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་ལུ་རྩིས་ཕུལ་ཡོདཔ་ཨིན། དངུལ་སྦྱིན་རྩིས་ཕུལ་བའི་ལས་རིམ་འདི་ནང་སོ་ནམ་དང་སྒོ་ནོར་བློན་པོ་དང་འབྲུག་དང་རྒྱ་གར་ལས་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་གནང་ནུག། མ་དངུལ་ཤོག་ཐེངས་གཉིས་པ་ཚུན་ཚོད་དངུལ་ཀྲམ་ཐེར་འབུམ་ལྔ་ཐོབ་ཡོད་མི་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་900དེ་ཅིག་ཆ་འཇོག་འབད་དེ་ཡོད་མི་དཔལ་འབྱོར་ལྷན་ཐབས་ལས་རིམ་གྱི་ལཱ་ཚུ་འགོ་འདྲེན་འཐབ་ནི་གི་དོན་ལུ་བགོ་བཀྲམ་འབད་ནུག། དེ་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100འདི་འབྲུག་གོང་འཕེལ་དངུལ་ཁང་བརྒྱུད་དེ་སྐྱེད་ཉུང་བའི་སྐྱིན་འགྲུལ་སྦེ་བྱིན་དོ་ཡོདཔ་ཨིན་མས། དངུལ་རྩིས་བློན་པོ་གིས་རྒྱ་གར་གཞུང་ལུ་མ་དངུལ་འདི་དུས་ཚོད་ཁར་གནང་མི་ལུ་དགའ་ཚོར་ཡོད་ཟེར་གསུངས་ཡི། བློན་པོ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་ལས་འགུལ་ཚུ་དང་གཞན་མི་གོང་འཕེལ་གྱི་ལས་རིམ་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་མ་དངུལ་འདི་ཁག་ཆེ་བའི་སྐོར་ལས་གསུངས་ཡི། ང་བཅས་ཀྱི་དཔལ་འབྱོར་གནས་སྟངས་སྒྲིང་སྒྲིང་བཟོ་ནིའི་དོན་ལུ་སོ་ནམ་དང་སྒོ་ནོར་བཟོ་སྐྲུན་དང་བཟོ་གྲྭ་ཆུང་བ་དང་བར་མ་གི་ལས་སྡེ་ནང་ཚོང་ལཱ་གསརཔ་ཚུ་མ་དངུལ་གྱི་རྒྱབ་སྐྱོར་དགོཔ་ཡོད་མི་ཚུ་བྱིན་ཚུགས་ནི་ཨིནམ་ལས་མ་དངུལ་གྱི་རྒྱབ་སྐྱོར་འདི་གནམ་མེད་ས་མེད་ཁག་ཆེ། འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཌ་ལེ་ལགས་ཀྱིས་རྒྱ་གར་གྱི་ཧོངས་ལས་འབྲུག་གི་གོང་འཕེལ་གྱི་ལས་རིམ་ཚུ་ནང་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་བཤད་ཅི། And I'm absolutely confident working together, we will ང་བཅས་ཀྱིས་མཉམ་འབྲེལ་གྱི་སྒོ་ལས་ལཱ་འབད་བ་ཅིན་ཁག་ཆེ་བའི་གོང་འཕེལ་གྱི་ལས་འགུལ་སྦོམ་ཚུ་ལེགས་ཤོམ་སྦེ་སྒྲུབ་ཚུགས་པའི་ཁར་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་འདི་ཡང་ཧེང་སྐལ་ར་རྩ་བརྟན་བཟོ་ཚུགས། ད་ལྟོ་ཚུན་ཚོད་མ་དངུལ་ཐོབ་སྟེ་ཡོད་མི་ཚུ་སོ་ནམ་དང་སྒོ་ནོར་གོང་འཕེལ། ལྟ་བཤལ་དང་གསར་གཏོད་ལས་སྡེ། ན་གཞོན་ལག་གཡོག་དང་ཤེས་རིག། ནང་བཟོ་དང་བཟོ་གྲྭ་ཆུང་བ། དེ་ལས་རྒེད་འོག་གཅིག་ལས་ཐོན་སྐྱེད་གཅིག་ཟེར་མི་ལས་རིམ་དང་བདེ་སྲུང་རིག་རྩལ་ལས་རིམ། དེ་བཟུམ་སྦེ་སྐྱེད་ཉུང་སུའི་སྐྱིན་འགྲུལ་ལས་རིམ་ཚུ་ནང་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ན་ཧིང་སྤྱི་ཟླ་9པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྒས་ནད་ཡོད་མི་ནདཔ་གཤག་བཅོས་འགོ་དང་པ་འདི་འབད་བའི་ཤུལ་ད་ལྟོ་ཚུན་ཚོད་རྒས་ནད་ཡོད་མི་ནདཔ་70ལྷགཔ་ཅིག་གཤག་བཅོས་འབད་ནུག། ཏེ་རྒས་ནད་འདི་འབུ་ནད་མེད་པའི་ནད་གཞི་ཅིག་ཨིན་མས། གཤག་བཅོས་འདི་ཡང་ནདཔ་ལེགས་པོ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་རྒས་ནད་ཀྱི་གཤག་བཅོས་འབད་མི་ནདཔ་དང་པ་ར་སྐྱེས་ལོ་26ལང་མི་སངས་རྒྱས་དཔལ་སྒྲོན་ཨིན་མས། མོ་གིས་སླབ་མི་ནང་གཤག་བཅོས་འབད་བའི་ཤུལ་མ་ཧེ་མའི་ཟླཝ་4གི་རིང་རྒས་ནད་མ་པ་ལས་མ་ལོང་པར་ཕན་ཐོགས་ཅི་ཟེར་ཨིན་མས། ཏེ་ཧེ་མ་འབད་བ་ཅིན་རྒས་ནད་ལོང་མ་བཅུག་ནི་གི་དོན་ལུ་སྨན་གསུམ་གསུམ་བཞི་བཞི་དེ་རེ་བཟའ་དགོཔ་ཨིན་རུང་ད་རེས་སྨན་གཅིག་ལས་བརྒལ་བཟའ་མི་དགོཔ་ཨིན་མས། ཁྱད་པར་འདི་ཧ་ལམ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ག་དེ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ཏེ་ཉིནམ་རེ་ནང་ཚར་ལྔ་ལྔ་དྲུག་དྲུག་དེ་ཅིག་ན་ནི་ཨིན་པས་ལགས། ད་རེས་ནངས་པ་འབད་བ་ཅིན་ཚར་གཅིག་མ་ན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འཕྲལ་ཁམས་ཅིག་ཁར་གཤག་བཅོས་འབད་ཡོད་མི་སྐྱེས་ལོ་33ལང་མི་རྡོ་རྗེ་དབང་མོ་ཨིན་མས། མོ་གིས་སླབ་མི་ནང་མོ་ར་སྨན་བཟའ་སྟེ་འབད་རུང་བདུན་ཕྲག་རེ་ནང་ཚར་གཉིས་དང་གསུམ་དེ་རེ་རྒས་ནད་ལོང་དོ་ཡོདཔ་ལས་སེམས་ནད་ཡང་ཐོབ་སྟེ་ཡོད་ཟེར་ཨིན་མས། ཏེ་མོ་ལུ་རྒས་ནད་ཡོདཔ་སྦེ་ལོ་13གྱི་ཧེ་མ་བརྟག་དཔྱད་འབད་ནུག། དེ་འབདཝ་ལས་མོ་གིས་རྒས་ནད་ལོང་མ་བཅུག་ནི་གི་དོན་ལུ་ཐབས་ཤེས་མ་འདྲཝ་ཚུ་ལག་ལེན་འཐབ་སྟེ་འབད་རུང་ཕན་ཐོགས་མ་ཚུགསཔ་ཨིན་མས། འབྲུག་ལུ་གཤག་བཅོས་མ་འབད་བའི་ཧེ་མ་ན་ཧིང་སྤྱི་ཟླ་7པའི་ནང་རྒྱ་གར་ལུ་སྦེ་གཤག་བཅོས་འབད་ཡོད་རུང་ཉིནམ་10གྱི་ནང་འཁོད་ར་རྒས་ནད་ལོང་ནི་འགོ་བཙུགས་ཅི་ཟེར་ཨིན་མས། ཌོག་ཊར་བསོད་ནམས་རྒྱ་མཚོ་གིས་MRI རྐྱབ་ཟེར། MRI རྐྱབ་ལྟ་བའི་སྒང་ལས་འདི་ཏེ་ཊེམ་པོ་རལ་ལོ་བེག་ཊོ་མི་འདི་ཀམ་པི་ལིཊ་ལི་རི་མུབ་འབད་དགོ་པས་ཟེར་ཨ་ནི་སྦེ་གསུངས་ཏེ། ཏེ་ཌོག་ཊར་གྱིས་ཨམ་ཅིག་ཚུན་ཚོད་རུང་སཔོར་ཊི་འབད་དེ་ར་སྡོད་སྡོདཔ་ཨིན་ལགས། ཏེ་ཨ་ནི་འབད་སྒང་ལས་ཌོག་ཊར་ལུ་འདི་ཊརསཊ་ཡོད་པའི་སྒང་ལས་མ་པ་ལས་ཨ་ནི་ཌི་སའིཌ་འབད་ཚུགས་པས་ལགས། ཏེ་ཧེ་མ་འདི་སར་ཇ་རི་འབད་ཚར་བའི་ཨ་ནི་ཀི་ལི་ཡར་ཨའུཊ་འགྱོ་མ་བཏུབ་ལགས། བཊ་དེན་ད་ལྟོ་འདི་སར་ཇ་རི་འབད་ཚར་བའི་ད་ལྟོ་ཚུན་ཚོད་འདི་ཚར་གཅིག་ཨོ་ཀར་མ་འབད་ལགས། ད་ནཱ་ལས་ཕར་ད་འདི་ཉིནམ་གཅིག་བ་ཉིནམ་གཅིག་ཨ་ཙི་ཌི་ཀི་རིསི་འགྱོ་ཡི་ར་འགྱོ་འོང་ཟེར་མནོ་སྟེ། གསོ་བའི་ལོ་བསྟར་དུས་དེབ་2024ཅན་མའི་ནང་འབྲུག་ལུ་རྒས་ནད་ཀྱི་ནད་གདོན་1500ལྷགཔ་ཅིག་ཐོ་བཀོད་འབད་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྩ་ཁམས་རིག་པའི་གཤག་བཅོས་མཁས་པ་དྲུང་འཚོ་བསོད་ནམས་རྒྱ་མཚོ་གིས་སླབ་མི་ནང་གཤག་བཅོས་འབད་དེ་ལོ་གཉིས་དང་གསུམ་དེ་ཅིག་རྒྱབ་ལས་རྒས་ནད་མ་ལོང་པ་ཅིན་སྨན་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ཁོ་གིས་ནདཔ་ཚུ་གི་ཀླདཔ་ནང་རྒས་ནད་ཀྱི་གཤག་བཅོས་སྦོམ་25འབད་ཡོདཔ་མ་ཚད་གཤག་བཅོས་ཆུང་ཀུ་50ལྷགཔ་ཅིག་འབད་ནུག། ཁོ་གིས་སླབ་མི་ནང་སྨན་གསུམ་གསུམ་བཞི་བཞི་བཟའ་རུང་རྒས་ནད་ལོང་མི་གི་ནདཔ་ཚུ་གཤག་བཅོས་འབད་བ་ཅིན་དྲག་འོང་ཟེར་ཨིན་མས། ཨ་ནི་རྒས་ནད་གཤག་བཅོས་འབདཝ་ད་ཏེ་ཨ་ནི་གི་ས་གོ་འདི་ད་ང་བཅས་མིག་ཏོ་མཐོང་ནི་གི་ས་གོ་ད་ཁ་སླབ་ནི་གི་ས་གོ་ཏེ་ལགཔ་དང་རྐངམ་སྤར་ནི་གི་ས་གོ་ག་ར་ཨ་ནཱ་ཚུད་འོང་པ་ལགས། ཏེ་ང་བཅས་ཀྱིས་ཅིག་རེ་བལྟ་ནི་གི་ས་གོ། སོ་ཨ་ནི་གི་གཤག་བཅོས་འབདཝ་ད་འདི་ད་མ་ག་ཅི་སླབ་ག་ཨ་ནི་གཤག་བཅོས་འབདཝ་ད་ལུ་ཨ་ནི་ལུ་ཕོག་སྦེ་མི་འདི་ཤི་རྐྱེན་འགྱོ་ནི་ཉེན་ཁ་ཡོད། མིག་ཏོ་མ་མཐོང་ནི་ཉེན་ཁ་ཡོད། ཏེ་མིག་ཏོ་མ་མཐོང་ནི་ཉེན་ཁ་ག་ར་ཡོད། ཨ་ནི་མི་འདི་གིས་རྩུབ་དྲགས་ཀྱི་གྲལ་ཁར་ནང་ཚུདཔ་ཨིན་ལགས། ད་རེས་ནདཔ་ཚུ་གཤག་བཅོས་མ་འབད་བའི་ཧེ་མ་EEG སི་ཀེན་དང་ཝ་ཌ་ཊེསཊ་དེ་ལས་MRI བརྟག་དཔྱད་ཀྱི་དོན་ལས་རྒྱ་གར་ལུ་བཏང་དོ་ཡོདཔ་ཨིན་མས། ཁོ་གིས་སླབ་མི་ནང་མཐུན་རྐྱེན་དེ་ཚུ་འབྲུག་ལུ་ར་ཡོད་པ་ཅིན་ནདཔ་ཚུ་རྒྱ་གར་ལུ་བཏང་དགོཔ་མི་ཐོན་ཟེར་ཨིན་མས། ཀླདཔ་བར་ན་ཀོ་གཉིས་ཆ་མཐུད་སྦེ་བཞག་མི་ཀླདཔ་ཡོད་དོ་ཨིན་མི་ཡོད་པ་ལགས། བར་ན་ཀོ་མཐུད་སྦེ་བཞག་མི་འདི་ཀོར་པས་ཀེ་ལོ་སམ་ལོ། ད་ཨ་ནི་འདི་བཏོག་དགོ་པས། ཌིས་ཀ་ནེག་ཤཱན་ཟེར་ཨ་ནི་གཤག་བཅོས་འབད་ནི་ཡོད། དེ་ལས་ཀླདཔ་གཅིག་ཆུང་ཀུ་གཅིག་སྦོམ་འབད་བ་ཅིན་ཀླདཔ་སྦོམ་འདི་བཏོན་དགོ་ནི་ཨ་ནི་གཤག་བཅོས་ཡོད། ད་ཨ་ནི་འདི་གནམ་མེད་ས་མེད་གཤག་བཅོས་སྦོམ་ཤོས་གྲལ་ཁར་ནང་ཚུད་འོང་། ཏེ་ད་ཨ་ནི་གི་དོན་ལུ་འདི་རུང་ད་ལྟོ་འདི་སྐབས་ནང་འབྲུག་རྒྱལ་ཁབ་ནང་འབད་མི་ཚུགས། དེ་འབདཝ་ད་ཤུལ་ལས་འཕྲུལ་ཆས་ཨ་ནི་བཟུམ་ལེགས་ཤོམ་ག་ར་འོང་། ཏེ་ང་ར་གི་ད་ར་ཆ་རོགས་སྦེ་ཌོག་ཊར་ད་སྨན་གྱི་མཁས་མཆོག་ནིའུ་རོ་ལོ་ཇིསཊ་ཨ་ནི་བཟུམ་ཅིག་ཁར་ཡོད་པ་ཅིན་ཏེ་ཤུལ་ལས་ཨ་ནི་བཟུམ་འབད་ཚུགས་པའི་རེ་བ་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་རྒྱ་གར་ལུ་འབད་བ་ཅིན་རྒས་ནད་ཀྱི་གཤག་བཅོས་འབདཝ་ད་སྡོད་ས་དང་འགྲོ་འགྲུལ་གྱི་ཟད་འགྲོ་ཚུ་མ་བརྩི་བར་དངུལ་ཀྲམ་འབུམ་7དེ་ཅིག་བཟོཝ་མས་ཟེར་ཨིན་མས། ཨིན་རུང་འབྲུག་ལུ་དེ་ཚུ་རིན་སྤྲོད་མ་དགོ་པའི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་ལུ་ད་རེས་གནམ་དགུན་གྱི་དུས་ཚོད་ཁར་ལུ་བྱ་ཁྲུང་ཁྲུང་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་སྦེ་ཐོ་བཀོད་འབད་ནུག། ཏེ་རྒྱལ་སྤྱིའི་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ལུ་ཁྲུང་ཁྲུང་རྐངམ་700ལྷགཔ་ཅིག་ཡོད་ཟེར་ཨིན་མས། དེ་ཡང་ཧེ་མ་གི་གནམ་དགུན་དང་ཕྱདཔ་ད་ལུ་གྱངས་ཁ་འདི་33གྱིས་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་ཧེ་མ་གི་ལོ་ཚུ་ནང་བཀྲ་ཤིས་གཡང་རྩེ་བུམ་སྡེ་གླིང་ལུ་ཁྲུང་ཁྲུང་འོང་མི་གི་གྱངས་ཁ་འདི་མར་ཕབ་འགྱོ་སྟེ་ར་ཡོདཔ་སྦེ་བཤད་ཅི། འབྲུག་ལུ་གནམ་དགུན་བྱ་ཁྲུང་ཁྲུང་འཁྱམ་སའི་ས་གོ་གཅིག་འདི་དབང་འདུས་ཕོ་བྲང་ཕོབ་སྦྱིས་ཁ་ལུ་ཨིནམ་ད་དུས་ཅི་ཡང་ས་གནས་འདི་ནང་བྱ་650འོང་མི་འདི་གྱངས་ཁ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་ཡང་ཧེ་མ་ལོ་དང་ཕྱདཔ་ད་ད་རེས་བྱ་ཁྲུང་ཁྲུང་འོང་མི་འདི་41གིས་ཡར་སེང་སོང་སྟེ་ཡོདཔ་སྦེ་ཨིན་མས། ཏེ་བུམ་ཐང་སྟང་དང་ལྷུན་རྩེ་ལུ་བྱ་ཁྲུང་ཁྲུང་རྐངམ་གསུམ་གསུམ་འོང་སྟེ་ཡོདཔ་ད་དབང་འདུས་ཕོ་བྲང་ཁོ་ཐོག་ཁ་དང་བུམ་ཐང་ཆུ་སྨད་ལུ་བྱ་གཉིས་གཉིས་འོང་སྟེ་ཡོདཔ་སྦེ་ཐོ་བཀོད་འབད་ནུག། དེ་བཟུམ་སྦེ་བུམ་སྡེ་གླིང་ལུ་བྱ་ཁྲུང་ཁྲུང་59འོང་མི་འདི་གྱངས་ཁ་མཐོ་ཤོས་གཉིས་པ་ཨིནམ་ད་ཨིན་རུང་ན་ཧིང་དང་ཕྱདཔ་ད་གྱངས་ཁ་འདི་གསུམ་གྱིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་སླབ་མི་ནང་གནམ་བྱཱར་དང་དགུན་ལུ་བྱ་འདི་ཚུ་འཁྱམ་སའི་ས་གོ་ཉམས་འགྱོ་ནི་དང་མེདཔ་བཏང་མི་འདི་གིས་བྱ་འདི་ཚུ་གི་གྱངས་ཁ་མར་ཕབ་འགྱོཝ་མས་ཟེར་བཤད་ཅི། ཨིན་རུང་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་ཚོགས་སྡེ་གིས་ས་གོ་ལ་ལུ་ཅིག་ནང་བྱ་ཁྲུང་ཁྲུང་རྐངམ་འཁྱམ་སའི་ས་གོ་ཚུ་ཉམས་སྲུང་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2017ལུ་བུམ་སྡེ་གླིང་ལུ་བྱ་ཁྲུང་ཁྲུང་འཁྱམ་སའི་ས་གོ་ཉམས་སྲུང་འབད་དེ་ཡོདཔ་མ་ཚད་ལམ་ཚུ་བལྟ་ནི་གི་ཞིབ་འཇུག་ཚུ་ཡང་འབད་དོ་ཡོདཔ་ཨིན་མས། ད་རུང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་བྱ་འདི་ཚུ་འཁྱམ་སའི་ས་གོ་ལེགས་ཤོམ་སྦེ་བཟོ་ནི་གི་དོན་ལུ་རྒྱལ་སྤྱིའི་བྱ་ཁྲུང་ཁྲུང་གཞི་ཚོགས་དང་གཅིག་ཁར་ལོ་གསུམ་གྱི་ལས་འགུལ་ཅིག་འབད་བའི་བསྒང་ར་འདུག། ཏེ་རྒྱལ་སྤྱིའི་མཐའ་འཁོར་ཉམས་སྲུང་ཚོགས་པ་དང་འཁྲིལ་བ་ཅིན་བྱ་ཁྲུང་ཁྲུང་རྐངམ་འདི་རབས་ཆད་ནིའི་ཉེན་ཁ་ཡོད་པའི་བྱ་ཅིག་སྦེ་ངོས་འཛིན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ཚརཝ་དང་གཅིག་ཁར་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚེ་དབང་ཕྱུག་དང་རྫོང་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམ་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། འབྲུག་ཡུལ་འདི་ནང་ག། འབྲུག་ཡུལ་འདི་ནང་གི་དགའ་སྐྱིད་ཕུན་སུམ་ཚོགས་པའི་རང་དབང་རྒྱལ་ཁབ་འདི། དགའ་སྐྱིད་ཕུན་སུམ་ཚོགས་པའི་རང་དབང་རྒྱལ་ཁབ་འདི། ལྷ་ཡུལ་སུམ་ཅུ་རྩ་གསུམ་རྒྱལ་པོ་དང་། ཀླུ་ཡུལ་རིན་ཆེན་དབང་བའི་ཀླུ་རྒྱལ་འབུམ། འདི་རྣམས་འཛོམས་ཀྱང་འགྲན་ཟླ་མཉམ་མི་ནུས། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། བྱམས་པའི་ཐུགས་ཀྱིས་བརྩེ་བའི་མ་ལས་ལྷག། སྙིང་རྗེ་རང་གཟུགས་སྤྱན་རས་གཟིགས་དང་མཉམ། འབངས་འཁོར་དགའ་སྐྱིད་འབྱུང་བའི་དཔག་བསམ་ཤིང་། སྐྱིད་སྡུག་གཟིགས་པའི་འཕགས་མ་མི་དབང་ཨིན། སྐྱིད་སྡུག་གཟིགས་པའི་འཕགས་མ་མི་དབང་ཨིན། བྱམས་དྲིན་རྗེས་བཟུང་། རང་བྱུང་ལུང་ཕྱོགས་དཔལ་འབྱོར་ལྟེ་བ་ཟེར། ཁྱད་དུ་འཕགས་པའི་གོ་སྐབས་བཟང་པོའི་ལམ། མི་སེར་ཚུ་ལུ་གནང་བ་དགའ་ཚོར་ཆེ། མི་སེར་ཚུ་ལུ་གནང་བ་དགའ་ཚོར་ཆེ། རྒྱལ་ཁབ་མ་འོངས་ན་གཞོན་ལག་ཁ་ཟེར། འབྲུག་ཡུལ་སྲུང་སྐྱོབ་ཞི་བདེ་སྲུང་ཐབས་ལུ། མི་དབང་ཐུགས་ལས་རྒྱལ་སྲུང་དཔལ་དར་རྒྱས། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། ང་བཅས་དགའ་བ་ན་གཞོན་སྡེ་ཚན་གྱིས། མི་དབང་ཐུགས་དགོངས་སྒྲུབ་ནི་གྲ་སྒྲིག་ཡོད། ནོར་བུ་གསེར་ལས་ལྷག་པའི་རྒྱལ་པོ་མཆོག། གླུ་དང་གར་གྱི་མཆོད་པ་བཞེས་དུ་གསོལ། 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 སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a very warm welcome to the English News Bulletin with me, Kipchu. First, the headlines. Her Royal Highness Princess Sonam Dechen Wangchuck launches Wisdom Center for Justice. Clean Thimphu, Clean Paro initiative aims to improve waste systems and promote sustainable solutions. CCTV surveillance and fines to be introduced to curb improper waste disposal. And Aye the Song sweeps the Bhutan National Film Awards with eight wins. Her Royal Highness Princess Sonam Dechen Wangchuck launched the Wisdom Center for Justice today at JSW School of Law in Paro. The center will serve as the secretariat office for the justice sector. It is expected to foster collaboration among various legal institutions in the country and enhance Bhutan's justice system. The Prime Minister and the Chief Justice also attended the launch event. During the launch, a white paper outlining the vision, objectives and activities of the Wisdom Center for Justice was signed by the heads of the country's 11 justice sector institutions. It was then submitted to Her Royal Highness Princess Sonam Dechen Wangchuck. The white paper emphasizes the collaborative efforts of the justice sector and JSW School of Law in supporting His Majesty the King's Diamond Strategy. It aims to create a unified and effective approach to improving Bhutan's legal system. The center intends to coordinate reforms, review, and update laws to align with national goals. It also focuses on improving legal education by offering quality training and research for legal professionals. ཏེ་ང་བཅས་ཕྱག་ལཱ་གནང་བའི་ནམ་དེ་ལུ་ཏེ་རང་གི་གཙུག་སྡེ་རང་རང་སོ་སོ་གི་འགན་ཁུར་འབགཔ་ད་ལུ་ཏེ་འབག་ཐངས་དེ་ཚུ་མ་འདྲཝ་མ་འདྲཝ་སྦེ་འོང་མས་ལགས། Currently, the justice sector operates independently, making service delivery less efficient for both providers and beneficiaries. With the center, we can improve coordination, engage in dialogue, and enhance justice services for all citizens. ཏེ་དེ་ཚུ་བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་བཟོ་ནི་གི་ལས་རིམ་ཏེ་འཆར་གཞི་དེ་སྦེ་ཡོད་ཟེར། The center will also offer advisory services supporting justice sector institutions with legal and policy guidance. It will also support the justice sector in providing accessible, inclusive, accountable, responsive, and quality service to promote trust and confidence in the justice sector. For Namgay Wangchuk in Paro, Tashi Dekar, BBS News. And the three-day Paro Forum 2025 also began today. Experts and leaders from diverse fields have been brought together to address urgent water management and climate change challenges. Her Royal Highness Princess Sonam Dechen Wangchuck graced the opening. Delivering the keynote address, Prime Minister Tshering Tobgay said although Bhutan has successfully preserved its natural environment, climate change and glacial melting pose serious risks to the country's water resources and threaten lives and livelihoods. We have preserved our natural environment. We have conserved and protected our natural environment. This is why our watersheds are so healthy. But we are the most vulnerable, because with a warming planet, with climate change, with melting glaciers, with the risk of glacial lake outburst floods, our water flows are going to be no longer as sustainable as they should be, while also creating grave threats to lives and livelihoods. The three-day forum will feature 10 expert-led sessions on water management and climate change. The Paro Forum gives us students a unique opportunity to learn real-world challenges through research and advocacy, and it also gives us an opportunity to interact with experts and learn from professionals. Understanding how to deal with water, how to manage water, is probably the most pressing problem. Bhutan has such a supply of water in its glaciers, and yet those glaciers are under threat. And so, addressing those problems, trying to determine the best course, how to protect the environment while also ensuring that Bhutan's economy remains strong. The JSW Law, Climate Change and Environmental Law Center is hosting the event. After three days of discussions and debate, the forum will develop a roadmap identifying key challenges in water management and climate change, along with potential strategies which will be submitted to the government. For Namgay Wangchuk in Paro, Tashi Dekar, BBS News. And coinciding with His Majesty the King's birthday yesterday, the Agriculture Minister launched the fourth phase of Million Fruit Tree Plantation Program at Kilikhar Sheda in Mongar. In this phase, more than a million high-value seedlings, including agarwood, bodhi and coffee, will be planted. Over 900 Desuups will be engaged in the project. Since its launch in 2022, the program has planted over 3 million saplings nationwide, with an investment of almost 460 million ngultrum. Now, to tackle waste management in Thimphu and Paro, the Clean Thimphu, Clean Paro initiative was launched yesterday. Led by the Department of Environment and Climate Change, the program partners with Thimphu Thromde, Paro District and the Bhutan Ecological Society. The initiative aims to improve waste systems and promote sustainable solutions in the two urban centers. The South Asia Cooperative Environment Program and the World Bank are funding the initiative. The launch events were held separately in Thimphu and Paro. At the launch event in Thimphu, Energy and Natural Resources Minister Gem Tsiri talked about the urgency of tackling Bhutan's waste crisis. In Paro, the minister also announced plans to initiate a 40 megawatt hydropower at Shana in Paro's Tsento Gewog. He said that works will begin this year. Not stopping to these two dzongkhags, but then we want to grow further also, and then We have lots of entrepreneurs who are very much into favor of doing the thing. So we will all look forward that things will come up, and then one day we will see that, okay, like, Thimphu, Paro, and then other dzongkhags also clean enough. Representatives from the involved organizations revealed that Bhutan generates about 176 metric tons of waste daily, with plastic waste accounting for around 33%, raising concerns. With a budget of around 18.3 million ngultrum from the World Bank, the initiative aims to strengthen waste collection and management systems, encourage citizen participation in waste reduction, and raise awareness through education and outreach campaigns. Key activities under the initiative include the installation of CCTV cameras in identified locations to monitor waste disposal practices. The Royal Bhutan Police and local thromdes will oversee the surveillance, and individuals caught disposing waste improperly will be fined. Additionally, the Bhutan Ecological Society will introduce an incinerator to safely dispose of medical waste, addressing a critical gap in the current system. The initiative also includes the establishment of a material recovery facility to process and separate recyclable municipal solid waste using manual and mechanical methods. To be developed in partnership with private entities, the facility will enhance recycling efforts and reduce landfill waste. As a part of the initiative, extensive awareness programs are also planned to educate citizens on waste reduction and sustainable practices. The project tries to bring in certain new innovations in the way we do the cleanup, in the way we do the sorting, in the way we practice the whole waste management system. So the project would introduce technologies such as GPS system, smart bins, latest cleaning tools, and also composting facilities. So these are new things that the project would introduce. If successful, the initiative is expected to be fully implemented by June. The initiative will serve as a model for similar programs across the country. Karma Samten Wangda, BBS News. Childhood cancer caused by random genetic changes affects over 400,000 children worldwide each year, according to the World Health Organization. To raise awareness on it among the Bhutanese, the Bhutan Cancer Society recently conducted a community awareness program in four districts, which concluded in Shemgang. According to the Bhutan Cancer Registry's data, Bhutan recorded 58 cancer cases among children aged 0 to 14 from 2019 to 2022. To support affected families, the Bhutan Cancer Society launched the Phami Duhi Parents Heart campaign in Shemgang. The initiative focused on raising awareness about childhood and adolescent cancer, emphasizing the importance of recognizing early signs and symptoms for timely diagnosis and treatment. By fostering a supportive environment and enhancing awareness at the community level, we aim to improve the quality of life for both children with cancer and their families. The support is not limited to families affected by childhood cancer, but will remain available to provide similar support to individuals and families affected by other cancers, as well as to support mental health. A support group member who lost a loved one to cancer said joining the group has given her a renewed sense of purpose. Though she is no longer with me, I'm committed to helping other parents feel more prepared and supported. By sharing my story, offering coping strategies, and standing beside families on this journey, I fulfill a mission I cannot ignore. No parents should face this alone. The campaign held interactive sessions with public officials, healthcare providers, and local communities to raise awareness about childhood cancer, promote early detection, and strengthen community support systems. The campaign, supported by the Save the Children Bhutan and the European Union, was also conducted in Wangdue Phodrang, Punakha, and Dagana. The Bhutan Cancer Society plans to expand the initiative, ensuring timely psychosocial support for all affected by childhood and other cancers. For Jamyang Lodey, this is Sonam Pem for BBS News. Now, an investigation is underway after Thimphu police found a 24-year-old man dead in front of his apartment building in Lower Tava today. A taxi driver reported the incident at 7:28 a.m. when he found a man lying motionless in a parking lot. Police suspect the man to have died after falling from the building. Police said the post-mortem revealed fractures on skull, arms and ribs. While the deceased lived on the fourth floor, police have not yet determined the exact floor from which he fell. As the case is in the early stages of investigation, police say they have yet to rule out foul play. Now, with 8 out of 21 categories won, the film I, the Song swept the 24th Bhutan National Film Awards yesterday. The movie was also nominated in 11 categories. At the event, the government also announced plans to support the Bhutanese film industry. The movie I, the Song won in seven categories: Best Film, Best Director, Best Screenplay, Best Actor Male and Female, Best Visual Editor, Best Production Designer, and Best Original Score. The movie's lead male actor Jigme Wangyal Tsering won the Best Actor Male Award, while Tandin Bidha, who played the lead female role, bagged the Best Actor Female Award. Directed by Dechen Roder, the movie follows a woman who searches for her look-alike to prove her innocence in a viral video scandal. Her journey from Thimphu to Gelephu leads her to uncover deeper truths about herself and the reality surrounding the events in the movie. The movie, a drama, is about exploitation, music, identity, love, and a culture balanced precariously on the threshold of a reckless digital age. We're very happy and excited tonight with the recognition that the film has received, I, the Song. And I think this is just a big boost and encouragement for us to keep making more films, keep striving to make the best films that we can make, and to continue trying to find authentic stories, authentic voices, and that it will shine through. And so we're very grateful for this recognition. I think the most important thing for us as producers is that we need to support more independent cinema in Bhutan, and part of what we do at SAMU is just that. So we've realized, you know, that there are so many good filmmakers in Bhutan who do not get the right kind of support to make independent cinema in Bhutan. And at SAMU, every year we've been trying to support filmmakers, especially independent filmmakers, to make their films, and I, the Song was one of them. From the 17 movies made last year, nine movies submitted for the Bhutan National Film Awards consideration. The event is fully supported by the government through the Economic Stimulus Program. So for the best film, there's a cash prize of 350,000, and for the best director, there's a cash prize of 100,000, and for best actor, male and female also, there's a cash prize of 100,000. So similarly, the other categories has also cash prizes, which in a way motivates the performers to do well. Jaza Lhamo, The Cursed Valley, won the Best Film Promoting Culture and Language. It also won three other categories. Horror comedy Shinde bagged three awards and family musical drama Am Penjo won two categories, including the Best Actor Male by Tsering Dorji. This is the first time that two actors have won the Best Actor Male award in Bhutan. Industry, Commerce and Employment Minister Namgyal Dorji, who was the chief guest at the event, announced that the government would provide funding support to filmmakers during the pre-production phase based on the quality of their proposals. This initiative, according to the minister, aims to enhance Bhutanese film production, enabling the industry to compete internationally while showcasing Bhutan's unique culture and traditions. Additionally, the minister said the government will soon unveil more plans to further strengthen the Bhutanese film industry. For Namgay Wangdi, this is Sonam Pem for BBS News. Over in Phuentsholing, vehicle parking is expected to become hassle-free with the launch of the first ever mobile parking application, Parking.bt. The app aims to solve issues such as frequent parking disputes and eliminate the hassle of fee collectors. It was launched yesterday, coinciding with His Majesty the King's birthday. Of a smart parking application development. According to Phuentsholing Thromde officials, the Parking.bt app is expected to make parking systems smoother and more efficient by addressing management challenges. The app uses QR code technology. Drivers can register to generate a unique code, which parking fee collectors will scan when a vehicle is parked. The system then calculates the fee automatically, ensuring transparency and accountability. A group of students of Gyalpozhing College of Information Technology developed the app through their college's partnership with Phuentsholing Thromde and Green Parking Services. Current system, there faces two issues. One issue is with regards to transparency. The other one is more about accountability. There are some financial losses where vehicle owners actually don't pay for the parking fees. And sometimes there's also a bit of disputes in the time allocation and in the sense of how much you should be paying. So the only way, it's a smart city digital parking application. She added the app assures 100% efficiency by tracking real-time data. Thromde officials also highlighted the app's role in promoting digitalization and creating employment opportunities. རྒྱལ་ཁབ་རྗེས་མི་ག་ར་གོང་འཕེལ་འགྱོ་ཡི་ག་ལས་ཁོང་གིས་སི་མཱཊ་སི་ཊི་སླབ་ད་ལུ། We cannot stay in the past. As other countries progresses, we must move forward too. Digitalizing the parking system will raise standards, encouraging our youths and create job opportunities. Plans are underway to expand the app's services across the country. For Kinley Dem in Phuentsholing, Sonam Pem for BBS News. A reminder of the headlines. Her Royal Highness Princess Sonam Dechen Wangchuck launches Wisdom Center for Justice. Clean Thimphu, Clean Paro initiative aims to improve waste systems and promote sustainable solutions. CCTV surveillance and fines to be introduced to curb improper waste disposal. And Aye the Song sweeps the Bhutan National Film Awards with eight wins. In the weather, the NCHM predicts a cloudy spell across the country, with skies ranging from mostly cloudy to overcast in the next 3 days. High altitude regions, along with the northern, western, northeastern and central parts, can expect light rain or snowfall. Gusty wind is likely over a few parts of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The headquarters, Royal Bhutan Police, announces vacancy for the post of one IT Technical Associate 2 for the year 2025. For further details and online registration, please visit www.rbp.gov.bt. The Electricity Services Division, Bhutan Power Corporation Limited, Haa, informs the general public that the 33 kV line from Tsochu Hydropower Project in Sombaekha will be charged and shall remain energized from 21st of February 2025, starting from 8:30 a.m. The power supply from this source will remain operational until further notice. For safety reasons, all customers are strongly advised to refrain from going near power lines. For further information, please call 1250. The Royal Bhutan Police Narcotic Drugs and Other Vices Division is pleased to disseminate following message to the general public as part of their narcotic drugs and psychotropic substances abuse prevention initiatives with the aim of empowering individuals to say no to drugs. One, drugs are addictive, harmful and dangerous. They act as silent killers. Two, drugs affect individuals, families, friends, communities, and the economy of the country. Three, engaging in drugs use can lead to the loss of everything, your life, family, friend, and community. Three, engaging in drug use can lead to the loss of everything, your life, family, friend, and community. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Sangye Choden Wangchuck graces Serto installation ceremony at Pangri Sampa's Zhabdrung Lhakhang. Civil service resignation dropped significantly in 2024. RCSC attributes decline to policy changes. India releases third tranche of ESP fund amount to fund concessional credit lines and ESP initiatives. The Zhabdrung Lhakhang at Pangri Sampa in Thimphu has been restored to its former glory. Her Majesty Queen Mother Sangye Choden Wangchuck graced the Serto installation ceremony for the Lhakhang recently. The Dorji Lopen of the Zhung Dratshang presided over the ceremony. The restoration of Zhabdrung Lhakhang began in July 2023. The restoration works completed in November last year, spending over 23 million ngultrum. The restoration project focused on enhancing structural stability, restoring the flooring, repairing the old debris, and improving the drainage system. The restoration works were carried out with funding support from the government and the Gyalyum Charitable Trust under the patronage of Her Majesty Queen Mother Sangye Choden Wangchuck. Pangri Zampa Monastery was founded by Lam Ngawang Chogyal and his son Yongzin Ngagi Wangchu in the 16th century. It was originally named as Druk Phodrang, meaning Castle of Dragon. Zhabdrung Ngawang Namgyal later built a small temple in its premises, which over the time underwent major changes and came to be known as Zhabdrung Lhakhang. Pangri Zampa is the only school of traditional astrology of Bhutan established by the Central Monastic Body in 2003. For Namgay Wangdi, this is Samten Dolkar, BBS News. Rice production in the country has been on the decline due to high labor demands, low financial returns, and market challenges. Many farmers struggle to sell their harvest at competitive prices, leading to financial losses and reduced interest in cultivation. To reverse the declining trend, the Farm Machinery Corporation Limited will be making all 20 rice varieties available in Food Corporation of Bhutan's outlets from end of this year. The corporation has been buying paddy from the farmers directly to ensure better market access and promote self-sufficiency in rice cultivation. From Punakha's Tantseri to Radi's Sorbang and Sarpang's Mashino, the corporation plans to make all 20 rice varieties available in FCB outlets. These are some of the most popular rice varieties cultivated across the country, each reflecting the unique agroclimatic conditions and farming traditions of its respective district. With a diverse range of flavors, textures, and nutritional benefits, showcasing and selling these varieties is expected to provide valuable market insights. This will help FMCL determine which rice types to prioritize for aggregation and large-scale distribution. The third objective is, doing this, we will collect grains from the farmers in bulk. So we also pay on the spot in bulk. That way farmers will benefit because they will continue to have a stable market for their produce. The fourth objective is, so when we create stable market for the farmers, automatically farmers will be encouraged to continue production, so which eventually will contribute towards national food security. The FMCL has procured more than 350 metric tons of paddy last year from 12 districts. The FMCL then mills the rice in their godown and sell it to the FCB for retailing task. This year, in 2025, FCBL will sell six popular varieties, which from the harvest of 2024. So by next year, after collecting market signal from today's launching program, FMCL will prioritize which varieties to collect, and based on that, again by next year, more and more varieties will be available through FCBL outlet. Rice is also one of the six crops covered under the price guarantee scheme of the Economic Stimulus Program. This scheme ensures that farmers receive fair pricing for their produce, reducing financial risks and encouraging continued rice cultivation. हामीहरूले अब जति अब एक्सेस अब It will benefit us. I have only a small piece of land, but it will be especially helpful for those with larger paddy fields. It will bring more income. अब यसो इन्कम पनि त अब आउँछ नि त, होइन? We cultivate paddy for our own consumption and sell the surplus. Despite that, some extra rice remains and becomes old as people only buy during the Sunday market. According to the Integrated Agriculture and Livestock Census of Bhutan 2023, a total of 40,500 metric tons of irrigated paddy was harvested, a decrease of 200 metric tons compared to the previous year. Punakha, Paro and Wangdue Phodrang districts accounted for the highest production of irrigated paddy. Samten Dolkar, BBS News. Bhutan's civil service workforce grew last year, in contrast to the general perception of high attrition in recent years. The workforce increased by over 1,300 individuals, marking a 4.6% rise. Additionally, the number of individuals leaving the civil service dropped sharply from over 5,200 in 2023 to approximately 2,000 last year. These are indicated in the Civil Service Statistics 2024 released recently. According to the report, the country's civil service has grown steadily over the past decade, reaching about 30,000 employees by the end of last year. This marks a nearly 13% increase since 2014. The country's civil service is dominated by a younger workforce, with nearly 70% of civil servants under the age of 42. Women make up about 40% of the country's civil servants. Despite the growth, the civil service witnessed more than 2,000 employees leaving the system last year, with 1,400 of those resignations being voluntary. The education and training services sector and the medical and health services sector, which recruit more than half of the entire civil service workforce, also saw the highest number of separations. More than 55% of the total separation were from these two sectors. However, according to the report, some separations do not involve physical separation of employees and are rather change of employment type from contract to regular. To fill the gap, over 3,600 new hires joined the civil service, whereby the education and training services sector absorbed the highest number of recruits, followed by medical and health services sector. In addition, 465 civil servants have availed themselves of extraordinary leave last year. This figure has fallen by over 42% compared to 808 the previous year. In an email interview, the RCSC attributed the drop in separation figures to unlimited civil service exam quotas, multiple recruitment windows, external appointments, and a higher superannuation age. To ensure uninterrupted public service, the commission said it redeploys excess staff and hires contract employees, including resigned teachers and medical professionals. With over 29,700 civil servants, there's one civil servant for every 26 Bhutanese. For Kinley Bidha, this is Samten Dolkar, BBS News. The Jigme Namgyel Wangchuck Super Fab Lab has locally manufactured 75 units of the slit used in the smart eye camera used for detection of eye diseases. Of these, 25 units have been distributed domestically, while 50 units have been supplied to We Inc., a Japanese startup. According to the Jigme Namgyel Wangchuck Super Fab Lab, this marks its first international partnership in local fabrication. The collaboration has not only established commercial ties with We Inc., but has also created opportunities for future partnerships with other international companies. The Jigme Namgyel Wangchuck Super Fab Lab began full in-house production of the device using its own machines and skilled technicians last year. We Inc. is now integrating the locally manufactured slit for the smart eye camera into its global operations. This device plays a crucial role in the early detection of potential eye diseases. According to the chief hardware engineer, the device is not only being utilized but also sold internationally. Basically, I was working for Fab Lab in Japan, and so I can say I'm an expert of digital fabrication. And we are making our device using 3D printer also. And if 3D printer is in the Super Fab Lab in Thimphu, we thought we can produce, we can manufacture the device in the Super Fab Lab. Now we are using the device, we are selling the device in some, internationally, in African countries also. He added that the company is offering technical assistance to the lab in manufacturing the device by providing guidance on crucial components, key details, and proper handling of intricate parts. Meanwhile, the Associate Director of the Jigme Namgyel Wangchuck Super Fab Lab stated that this partnership sets a precedent and expressed confidence in collaborating with other international companies to manufacture high-quality products locally. Since this was our first international partner for local fabrication, we had to learn a lot about customer, you know, customer and client care, clear communication lines, as well as making sure that the actual production was of a very high quality. So it was really good for us. We've learned a lot, and now we have a lot of confidence that, you know, whoever becomes our next partner, you know, will be able to meet their expectations, if not exceed them. The director also said that the device's production primarily relies on 3D printing with polylactic acid filament, resulting in minimal waste, which is an added advantage. Despite some initial learning challenges, the Jigme Namgyel Wangchuck Super Fab Lab successfully met the required quality standards. I think this sets the precedent for more relationships between JNWSFL as well with companies in Japan, but in also other places and all. It's actually a big badge of honor that here in Bhutan we can produce and fabricate products that are meant for the international market at the standard and meeting the tolerances that, you know, we understand that the Japanese manufacturing and business side expect. So we're very proud about that. Today, the Jigme Namgyel Wangchuck Super Fab Lab stands out as an art facility in the country, offering capabilities in working with metals, wood, acrylics, plastics, rubber, and fabric, as well as molding and design. More than just a fabrication space, it is a platform for creativity, collaboration, and product development. While Fab Labs exist worldwide with varying levels of fabrication, only five Super Fab Labs exist globally. This is Sonam Yuden for BBS News. Bhutan's trade with India and Bangladesh will now be more efficient, cost-effective and streamlined. Industry, Commerce and Employment Minister and Indian Union Minister for Ports, Shipping and Waterways launched the Inland Water Transport Terminal at Jogighopa in Assam on Tuesday. The Inland Water Transport Terminal is located 91 kilometers from Gelephu. It will facilitate Bhutanese exporters to send agriculture products, boulders, and manufactured goods to India and Bangladesh daily. The terminal has modern dock, efficient storage facilities, parking spaces, as well as customs and immigration offices. The Industry, Commerce and Employment Minister said the terminal's strategic location will strengthen Bhutan-India economic ties and provide a sustainable link to global markets. The Jogighopa terminal now operational, Bhutan stands to benefit from the greater trade efficiency, reduced logistics cost, and enhanced export potential. Beyond India, it will greatly boost our already existing trade and export to Bangladesh. The terminal's proximity to Bangladesh border and Guwahati by waterway is set to boost trilateral trade between Bhutan, Bangladesh and India. Will definitely create a lot of, like, you know, opportunity for the young generation to have, you know, their earning sources, and also it will reduce the logistic cost. for transportation. So I believe it is a one of the, matlab, most precious gift given by Honorable Prime Minister Narendra Modi ji. Exporters in Gelephu hope that the new terminal will make boulder exports convenient. Currently, exporters transport boulders to Bangladesh and India via surface transport from Dhubri River Port in Assam and Nakugaon Land Port in Bangladesh. The Nakugaon route crosses two Indian states, Assam and Meghalaya, making transportation both physically and financially challenging. གཅིག་འདི་ང་བཅས་ར་མར་དུབ་རི་ཝ་ཊར་ཝེསི་ནང་ལས་འབད་དོ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་ལས་མར་ཡོདཔ་ཅིག་ཀི་ལོ་མི་ཊར་རེ་100། Currently, we export boulders to two locations, Dhubri Port, which is almost 133 kilometers away, and Nakugaon, which is around 300 kilometers away. We have to cross two or three states, causing delays. Jogighopa is only 90 kilometers from here, and we could export one truck load daily. སི་ཊེཊ་གཉིས་གསུམ་དེ་ཅིག་ར་བརྒལ་དགོ་པས། ཏེ་རོགས་ཀྱི་ས་གོ་ནང་སྦེ་འབདཝ་ལས་ཏེ་ལམ་བདའ་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་ར་ཐོནམ་མས་པ་ལགས། ཚོང་འདི་རྐྱབ་སྒང་ལས་ཏེ་སྦོམ་སྦེ་ར་རྐྱབ་དགོ་པས། ཏེ་སྦོམ་སྦེ་རྐྱབ་དགོ་པ་ཅིན་ཏེ་ཊཱན་སི་པོར་ཊེ་ཤཱན་ཨིན་མས་ལགས། Mainly Transportation is crucial for large-scale businesses. The terminal will ease transportation issues due to the shorter distance. It takes 3 to 4 days to reach Nakugaon, sometimes even a week, due to issues along the way. ད་ཅི་ལགས་ག་རི་ལོག་མི་ལྷོད་པས་ལགས། ཏེ་ཨ་ནི་འབདཝ་ད་ལུ་ད་རེས་ལམ་ཁ་ལས་བཀག་སྒང་ལས་ཅིག་ཧབ་ཏ་སྦེ་འགོར་ནི་མས་ལགས། The Jogighopa Water Transport Terminal is part of India's effort to enhance National Waterway 2 on the Brahmaputra. It was built on 15 acres of land at a cost of 820 million rupees. For Karma Wangdi in Sarpang, Deki Lhazom for BBS News. India released the third tranche of 2.5 billion ngultrum under Bhutan's Economic Stimulus Program, ESP, earlier this week. This brings the total disbursement to 7.5 billion ngultrum so far, marking 50% of the total ESP fund. The finance minister said the third tranche will fund concessional credit lines and other priority ESP initiatives. Indian Ambassador to Bhutan, Sudhakar Dalela, handed over the cheque to Bhutan's Minister of Finance, Leki Dorji. The launch was attended by the Agriculture Minister along with other high-ranking officials from Bhutan and India. Of the 5 billion ngultrum received from the first and the second tranche, around 2.9 billion ngultrum has been allocated to implement approved ESP initiatives. The remaining 2.1 billion ngultrum is being used for concessional loans through Bhutan Development Bank and the Reinvigoration Fund implemented by seven participating financial institutions. During the launch, the finance minister expressed gratitude to the Indian government for the timely release of funds. He talked about the importance of the Government of India in sustaining ESP projects, program grants, project-tied assistance, and high-impact community development efforts. The third tranche will be used to support the concessional credit lines along with other priority initiatives in pipeline identified under the approved ESP investment areas. Indian Ambassador Sudhakar Dalela reassured India's continued support for Bhutan's developmental programs. And I'm absolutely confident working together, we will be implementing very important projects which have an impact on the development in Bhutan and also enhance India-Bhutan friendship. The amounts received so far are being directed toward agriculture and livestock development, tourism, creative industries, youth employment and education, cottage and small industries, the One Gewog One Product initiative, the Desuung Skilling Program, and the implementation of the credit concessional loan. Karma Samten Wangda for BBS News. Following Bhutan's first epilepsy surgery at the National Referral Hospital in September last year, over 70 surgeries have been performed so far. Epilepsy is a non-communicable disease which causes seizures. The surgery, which is performed on the patient's brain, reduces or stops seizures caused by the disease. 26-year-old Sangay Pelden was the first patient to undergo epilepsy brain surgery in the country. She shared that the surgery was life-changing and has entirely stopped her seizure for the past 4 months. She has to only take one medicine instead of three to four she needed previously. I can see a lot of difference. In the past, I had to get seizures about five to six times a week. But nowadays, I have no seizures. Likewise, 33-year-old Dorji Wangmo is one of the most recent patients to have undergone the surgery at the hospital. She said her seizures were so severe that she had emotional breakdowns. She was diagnosed with epilepsy 13 years ago. Her seizure was so frequent that she would have it two or three times a week, even under medication. She therefore tried various measures to control her seizure, but to no avail. Before her recent surgery in Bhutan, she had a similar surgery in July last year in India, but her seizures relapsed within 10 days. Doctor Sonam Jamtsho made me do an MRI, and he said I needed to completely remove my temporal lobe. So I decided to do it considering the doctor's advice. He has been supporting me till now. As long as you trust the doctor, you can go for it. The previous surgery could not stop my seizures, but now I am feeling all right. The Annual Health Bulletin 2024 recorded over 1,500 cases of epilepsy in Bhutan. Doctor Sonam Jamtsho, a neurosurgeon at the National Referral Hospital, said that after the surgery, a patient can gradually reduce the dosage of their medication after 2 or 3 years if they do not experience any seizures. He has performed 25 major epilepsy surgeries to locate the sources of seizures in the brain. Additionally, he has conducted over 50 minor epilepsy surgeries, which are typically caused by tumors or the accumulation of fluid in the brain. He said the surgery is only recommended if a patient has repeated seizures despite taking three to four doses of strong medication. When it comes to major, we're talking about the, like, the brain. You have a right and left temporal lobe. So most of the time, the dominant brain is on the left side. So which is basically a very deep-seated structure, and this causes the intractable seizures, which cannot be treated medically. So this falls under the category of a major surgery. So because you have very high risk of causing the patient to lose vision, causing the patient to become paralyzed, causing the patient to kind of be blind, or sometimes, like, lose their memories. Currently, before the surgery, the patients are sent to India for electroencephalogram scan, Wada test, and functional MRI to see the source of seizure. He said if such facilities are available within Bhutan, there is no need of referrals to India. In near future, with such kind of equipments and a human resource, I need a colleague or neurologist who would medically treat the seizure, and we can work together. So in near future, if this can happen, I'm probably sure that we can do a lot of epilepsy surgeries. He added that the epilepsy surgery costs about 700,000 rupees in India, excluding accommodation and travel expenses. However, the procedure is free in Bhutan. The doctor encouraged patients with severe medication-resistant seizures to consult with experts from the National Referral Hospital about potential surgery. With camera person Tashi Tsering, this is Singye Dema for BBS News. Bhutan recorded an increase in the population of black-necked cranes this winter. According to the Royal Society for Protection of Nature, RSPN, more than 700 cranes were recorded nationwide. This is an increase of 33 cranes compared to the last winter. In contrast, Bumdeling in Trashiyangtse has seen a steady decline in crane numbers over the years. Phobjikha in Wangdue Phodrang continues to be the preferred wintering site for the cranes in Bhutan, recording the highest number of cranes yet again with 650 of them. The valley also saw an increase of 41 cranes compared to the previous winter. Tang in Bumthang and Lhuentse each recorded three cranes, while Khotokha in Wangdue Phodrang and Chumi in Bumthang registered two each. With 59, Bumdeling reported the second highest number of cranes, falling three shy of last year's count of 62. In 2022, the figure was 70. RSPN said habitat degradation and disturbances at both wintering and summer sites contribute to the declining population of black-necked cranes. The NGO added that it has been actively working on habitat conservation to address the declining population in some areas. Since 2017, habitat restoration works were carried out in Bumdeling while also conducting migration studies to track crane movements. Additionally, RSPN is implementing a 3-year joint project in collaboration with the International Crane Foundation to enhance crane habitats. According to the International Union for Conservation of Nature, the black-necked crane is classified as near threatened, indicating that the species is at risk of becoming endangered in the future. Deki Lhazom for BBS News. That's all we have for this week. Thank you for joining us. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The headquarters, Royal Bhutan Police, announces vacancy for the post of one IT Technical Associate 2 for the year 2025. For further details and online registration, please visit www.rbp.gov.bt. The Electricity Services Division, Bhutan Power Corporation Limited, Haa, informs the general public that the 33 kV line from Tsochu Hydropower Project in Sombaekha will be charged and shall remain energized from 21st of February 2025, starting from 8:30 AM. The power supply from this source will remain operational until further notice. For safety reasons, all customers are strongly advised to refrain from going near power lines. For further information, please call 1250. The Royal Bhutan Police Narcotic Drugs and Other Vices Division is pleased to disseminate following message to the general public as part of their narcotic drugs and psychotropic substances abuse prevention initiatives with the aim of empowering individuals to say no to drugs. One, drugs are addictive, harmful and dangerous. They act as silent killers. Two, drugs affect individuals, families, friends, communities, and the economy of the country. Three, engaging in drugs use can lead to the loss of everything, your life, family, friend, and community. Three, engaging in drug use can lead to the loss of everything, your life, family, friend, and community. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and a very warm welcome to the English News Bulletin with me, Kipchu. First, the headlines. Her Royal Highness Princess Sonam Dechen Wangchuck launches Wisdom Center for Justice. Clean Thimphu, Clean Paro initiative aims to improve waste systems and promote sustainable solutions. CCTV surveillance and fines to be introduced to curb improper waste disposal. And Aye the Song sweeps the Bhutan National Film Awards with eight wins. Her Royal Highness Princess Sonam Dechen Wangchuck launched the Wisdom Center for Justice today at JSW School of Law in Paro. The center will serve as the secretariat office for the justice sector. It is expected to foster collaboration among various legal institutions in the country and enhance Bhutan's justice system. The Prime Minister and the Chief Justice also attended the launch event. During the launch, a white paper outlining the vision objectives and activities of the Wisdom Center for Justice was signed by the heads of the country's 11 justice sector institutions. It was then submitted to Her Royal Highness Princess Sonam Dechen Wangchuck. The white paper emphasizes the collaborative efforts of the justice sector and JSW School of Law in supporting His Majesty the King's Diamond Strategy. It aims to create a unified and effective approach to improving Bhutan's legal system. The center intends to coordinate reforms, review, and update laws to align with national goals. It also focuses on improving legal education by offering quality training and research for legal professionals. ཏེ་ང་བཅས་ཕྱག་ལཱ་གནང་བའི་ནམ་དེ་ལུ་ཏེ་རང་གི་ཏེ་རང་རང་སོ་སོ་གི་འགན་ཁུར་འབགཔ་ད་ལུ་ཏེ་འབག་ཐངས་དེ་ཚུ་མ་འདྲཝ་མ་འདྲཝ་སྦེ་འོང་མས། Currently, the justice sector operates independently, making service delivery less efficient for both providers and beneficiaries. With the center, we can improve coordination, engage in dialogue, and enhance justice services for all citizens. ཏེ་དེ་ཚུ་བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་བཟོ་ནི་གི་ལས་རིམ་ཏེ་འཆར་གཞི་དེ་སྦེ་ཡོད་ཟེར། The center will also offer advisory services supporting justice sector institutions with legal and policy guidance. It will also support the justice sector in providing accessible, inclusive, accountable, responsive, and quality service to promote trust and confidence in the justice sector. For Namgay Wangchuk in Paro, Tashi Dekar, BBS News. And the three-day Paro Forum 2025 also began today. Experts and leaders from diverse fields have been brought together to address urgent water management and climate change challenges. Her Royal Highness Princess Sonam Dechen Wangchuck graced the opening. Delivering the keynote address, Prime Minister Tshering Tobgay said although Bhutan has successfully preserved its natural environment, climate change and glacial melting pose serious risks to the country's water resources and threaten lives and livelihoods. We have preserved our natural environment. We have conserved and protected our natural environment. This is why our watersheds are so healthy. But we are the most vulnerable, because with a warming planet, with climate change, with melting glaciers, with the risk of glacial lake outburst floods, our water flows are going to be no longer as sustainable as they should be, while also creating grave threats to lives and livelihoods. The three-day forum will feature 10 expert-led sessions on water management and climate change. The Paro Forum gives us students a unique opportunity to learn real-world challenges through research and advocacy, and it also gives us an opportunity to interact with experts and learn from professionals. Understanding how to deal with water, how to manage water is probably the most pressing problem. Bhutan has such a supply of water in its glaciers, and yet those glaciers are under threat. And so, addressing those problems, trying to determine the best course, how to protect the environment while also ensuring that Bhutan's economy remains strong. The JSW Law, Climate Change and Environmental Law Center is hosting the event. After three days of discussions and debate, the forum will develop a roadmap identifying key challenges in water management and climate change, along with potential strategies which will be submitted to the government. For Namgay Wangchuk in Paro, Tashi Dekar, BBS News. And coinciding with His Majesty the King's birthday yesterday, the Agriculture Minister launched the fourth phase of Million Fruit Tree Plantation Program at Kili Kharsheda in Mongar. In this phase, more than a million high-value seedlings, including agarwood, bodhi and coffee, will be planted. Over 900 Desuups will be engaged in the project. Since its launch in 2022, the program has planted over 3 million saplings nationwide, with an investment of almost 460 million ngultrum. Now, to tackle waste management in Thimphu and Paro, the Clean Thimphu, Clean Paro initiative was launched yesterday. Led by the Department of Environment and Climate Change, the program partners with Thimphu Thromde, Paro District and the Bhutan Ecological Society. The initiative aims to improve waste systems and promote sustainable solutions in the two urban centers. The South Asia Cooperative Environment Program and the World Bank are funding the initiative. The launch events were held separately in Thimphu and Paro. At the launch event in Thimphu, Energy and Natural Resources Minister Gem Tsering talked about the urgency of tackling Bhutan's waste crisis. In Paro, the minister also announced plans to initiate a 40 megawatt hydropower at Shana in Paro's Tsento Gewog. He said that works will begin this year. Not stopping to these two dzongkhags, but then we want to grow further also. And then we have lots of entrepreneurs who are very much into favor of doing the thing. So we will all look forward that things will come up, and then one day we will see that, okay, like, Thimphu, Paro, and then other dzongkhags also clean enough. Representatives from the involved organizations revealed that Bhutan generates about 176 metric tons of waste daily, with plastic waste accounting for around 33%, raising concerns. With a budget of around 18.3 million ngultrum from the World Bank, the initiative aims to strengthen waste collection and management systems, encourage citizen participation in waste reduction, and raise awareness through education and outreach campaigns. Key activities under the initiative include the installation of CCTV cameras in identified locations to monitor waste disposal practices. The Royal Bhutan Police and local thromdes will oversee the surveillance, and individuals caught disposing waste improperly will be fined. Additionally, the Bhutan Ecological Society will introduce an incinerator to safely dispose of medical waste, addressing a critical gap in the current system. The initiative also includes the establishment of a material recovery facility to process and separate recyclable municipal solid waste using manual and mechanical methods. To be developed in partnership with private entities, the facility will enhance recycling efforts and reduce landfill waste. As a part of the initiative, extensive awareness programs are also planned to educate citizens on waste reduction and sustainable practices. The project tries to bring in certain new innovations in the way we do the cleanup, in the way we do the sorting, in the way we practice the whole waste management system. So the project would introduce technologies such as GPS system, smart bins, latest cleaning tools, and also composting facilities. So these are new things that the project would introduce. If successful, the initiative is expected to be fully implemented by June. The initiative will serve as a model for similar programs across the country. Karma Samten Wangda, BBS News. Childhood cancer caused by random genetic changes affects over 400,000 children worldwide each year, according to the World Health Organization. To raise awareness on it among the Bhutanese, the Bhutan Cancer Society recently conducted a community awareness program in four districts, which concluded in Shemgang. According to the Bhutan Cancer Registry's data, Bhutan recorded 58 cancer cases among children aged 0 to 14 from 2019 to 2022. To support affected families, the Bhutan Cancer Society launched the Phami Duhi Parents Heart campaign in Shemgang. The initiative focused on raising awareness about childhood and adolescent cancer, emphasizing the importance of recognizing early signs and symptoms for timely diagnosis and treatment. By fostering a supportive environment and enhancing awareness at the community level, we aim to improve the quality of life for both children with cancer and their families. The support is not limited to families affected by childhood cancer, but will remain available to provide similar support to individuals and families affected by other cancers, as well as to support mental health. A support group member who lost a loved one to cancer said joining the group has given her a renewed sense of purpose. Though she is no longer with me, I'm committed to helping other parents feel more prepared and supported. By sharing my story, offering coping strategies, and standing beside families on this journey, I fulfill a mission I cannot ignore. No parents should face this alone. The campaign held interactive sessions with public officials, healthcare providers, and local communities to raise awareness about childhood cancer, promote early detection, and strengthen community support systems. The campaign, supported by the Save the Children Bhutan and the European Union, was also conducted in Wangdue Phodrang, Punakha, and Dagana. The Bhutan Cancer Society plans to expand the initiative, ensuring timely psychosocial support for all affected by childhood and other cancers. For Jamyang Lodey, this is Sonam Pem for BBS News. Now, an investigation is underway after Thimphu police found a 24-year-old man dead in front of his apartment building in Lower Taba today. A taxi driver reported the incident at 7:28 a.m. when he found a man lying motionless in a parking lot. Police suspect the man to have died after falling from the building. Police said the post-mortem revealed fractures on skull, arms and ribs. While the deceased lived on the fourth floor, police have not yet determined the exact floor from which he fell. As the case is in the early stages of investigation, police say they have yet to rule out foul play. Now, with eight out of 21 categories won, the film I the Song swept the 24th Bhutan National Film Awards yesterday. The movie was also nominated in 11 categories. At the event, the government also announced plans to support the Bhutanese film industry. The movie I the Song won in seven categories: Best Film, Best Director, Best Screenplay, Best Actor Male and Female, Best Visual Editor, Best Production Designer, and Best Original Score. The movie's lead male actor Jigme Wangyal Tshering won the Best Actor Male award, while Tandin Bidha, who played the lead female role, bagged the Best Actor Female award. Directed by Dechen Roder, the movie follows a woman who searches for her look-alike to prove her innocence in a viral video scandal. Her journey from Thimphu to Gelephu leads her to uncover deeper truths about herself and the reality surrounding the events in the movie. The movie, a drama, is about exploitation, music, identity, love, and a culture balanced precariously on the threshold of a reckless digital age. We're very happy and excited tonight with the recognition that the film has received, I the Song. And I think this is just a big boost and encouragement for us to keep making more films, keep striving to make the best films that we can make, and to continue trying to find authentic stories, authentic voices, and that it will shine through. And so we're very grateful for this recognition. I think the most important thing for us as producers is that we need to support more independent cinema in Bhutan. And part of what we do at SAMU is just that. So we've realized, you know, that there are so many good filmmakers in Bhutan who do not get the right kind of support to make independent cinema in Bhutan. And at SAMU, every year we've been trying to support filmmakers, especially independent filmmakers, to make their films. And I the Song was one of them. From the 17 movies made last year, nine movies submitted for the Bhutan National Film Awards consideration. The event is fully supported by the government through the Economic Stimulus Program. So for the best film, there's a cash prize of 350,000 la. And for the best director, there's a cash prize of 100,000. And for best actor, male and female also, there's a cash prize of 100,000 la. So similarly, the other categories has also cash prizes, which in a way motivates the performers to do well. Jaza Lhamo, The Cursed Valley, won the Best Film Promoting Culture and Language. It also won three other categories. Horror comedy Shinde bagged three awards and family musical drama Am Penjo won two categories, including the Best Actor Male by Tshering Dorji. This is the first time that two actors have won the Best Actor Male award in Bhutan. Industry, Commerce and Employment Minister Namgyal Dorji, who was the chief guest at the event, announced that the government would provide funding support to filmmakers during the pre-production phase based on the quality of their proposals. This initiative, according to the minister, aims to enhance Bhutanese film production, enabling the industry to compete internationally while showcasing Bhutan's unique culture and traditions. Additionally, the minister said the government will soon unveil more plans to further strengthen the Bhutanese film industry. For Namgay Wangdi, this is Sonam Pem for BBS News. Over in Phuentsholing, vehicle parking is expected to become hassle-free with the launch of the first ever mobile parking application, Parking.bt. The app aims to solve issues such as frequent parking disputes and eliminate the hassle of fee collectors. It was launched yesterday, coinciding with His Majesty the King's birthday. Of a smart parking application development. According to Phuentsholing Thromde officials, the Parking.bt app is expected to make parking system smoother and more efficient by addressing management challenges. The app uses QR code technology. Drivers can register to generate a unique code, which parking fee collectors will scan when a vehicle is parked. The system then calculates the fee automatically, ensuring transparency and accountability. A group of students of Gyalpozhing College of Information Technology developed the app through their college's partnership with Phuentsholing Thromde and Green Parking Services. Current system, there faces two issues. One issue is with regards to transparency. The other one is more about accountability. There are some financial losses where vehicle owners actually don't pay for the parking fees. And sometimes there's also a bit of disputes in the time allocation and in the sense of how much you should be paying. So the only way, it's a smart city digital parking application. She added the app assures 100% efficiency by tracking real-time data. Thromde officials also highlighted the app's role in promoting digitalization and creating employment opportunities. རྒྱལ་ཁབ་རྗེས་མི་ག་ར་གོང་འཕེལ་འགྱོ་ཡི་ག་ལས་ཁོང་གིས་སི་མཱཊ་སི་ཊི་སླབ་ད་ལུ། We cannot stay in the past. As other countries progresses, we must move forward too. Digitalizing the parking system will raise standards, encouraging our youths and create job opportunities. Plans are underway to expand the app's services across the country. For Kinley Dem in Phuentsholing, Sonam Pem for BBS News. A reminder of the headlines. Her Royal Highness Princess Sonam Dechen Wangchuck launches Wisdom Center for Justice. Clean Thimphu, Clean Paro initiative aims to improve waste systems and promote sustainable solutions. CCTV surveillance and fines to be introduced to curb improper waste disposal. And I, the Song sweeps the Bhutan National Film Awards with eight wins. In the weather, the NCHM predicts a cloudy spell across the country, with skies ranging from mostly cloudy to overcast in the next 3 days. High altitude regions, along with the northern, western, northeastern and central parts, can expect light rain or snowfall. Gusty wind is likely over a few parts of the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, Now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The headquarters, Royal Bhutan Police, announces vacancy for the post of one IT Technical Associate 2 for the year 2025. For further details and online registration, please visit www.rbp.gov.bt. The Electricity Services Division, Bhutan Power Corporation Limited, Haa, informs the general public that the 33 kV line from Suchu Hydropower Project in Sombaekha will be charged and shall remain energized from 21st of February 2025, starting from 8:30 a.m. The power supply from this source will remain operational until further notice. For safety reasons, all customers are strongly advised to refrain from going near power lines. For further information, please call 1250. The Royal Bhutan Police Narcotic Drugs and Other Vices Division is pleased to disseminate following message to the general public as part of their narcotic drugs and psychotropic substances abuse prevention initiatives with the aim of empowering individuals to say no to drugs. One, drugs are addictive, harmful and dangerous. They act as silent killers. Two, drugs affect individuals, families, friends, communities, and the economy of the country. Three, engaging in drugs use can lead to the loss of everything, your life, family, friend, and community. Three, engaging in drug use can lead to the loss of everything, your life, family, friend, and community. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Sangye Choden Wangchuck graces Serto installation ceremony at Pangri Sampa's Zhabdrung Lhakhang. Civil service resignation dropped significantly in 2024. RCSC attributes decline to policy changes. India releases third tranche of ESP fund, amount to fund concessional credit lines and ESP initiatives. The Zhabdrung Lhakhang at Pangri Sampa in Thimphu has been restored to its former glory. Her Majesty Queen Mother Sangye Choden Wangchuck graced the Serto installation ceremony for the Lhakhang recently. The Dorji Lopen of the Zhung Dratshang presided over the ceremony. The restoration of Zhabdrung Lhakhang began in July 2023. The restoration works completed in November last year, spending over 23 million ngultrum. The restoration project focused on enhancing structural stability, restoring the flooring, repairing the old debris, and improving the drainage system. The restoration works were carried out with funding support from the government and the Gyalyum Charitable Trust under the patronage of Her Majesty Queen Mother Sangye Choden Wangchuck. Pangri Zampa Monastery was founded by Lam Ngawang Chogyal and his son Yongzin Ngagi Wangchuck in the 16th century. It was originally named as Druk Phodrang, meaning Castle of Dragon. Zhabdrung Ngawang Namgyal later built a small temple in its premises, which over the time underwent major changes and came to be known as Zhabdrung Lhakhang. Pangri Zampa is the only school of traditional astrology of Bhutan established by the Central Monastic Body in 2003. For Namgay Wangdi, this is Samten Dolkar, BBS News. Rice production in the country has been on the decline due to high labor demands, low financial returns, and market challenges. Many farmers struggle to sell their harvest at competitive prices, leading to financial losses and reduced interest in cultivation. To reverse the declining trend, the Farm Machinery Corporation Limited will be making all 20 rice varieties available in Food Corporation of Bhutan's outlets from end of this year. The corporation has been buying paddy from the farmers directly to ensure better market access and promote self-sufficiency in rice cultivation. From Punakha's Tantseri to Radi's Sorbang and Sarpang's Mashino, the corporation plans to make all 20 rice varieties available in FCB outlets. These are some of the most popular rice varieties cultivated across the country, each reflecting the unique agroclimatic conditions and farming traditions of its respective district. With a diverse range of flavors, textures, and nutritional benefits, showcasing and selling these varieties is expected to provide valuable market insights. This will help FMCL determine which rice types to prioritize for aggregation and large-scale distribution. The third objective is, doing this, we will collect grains from the farmers in bulk. So we also pay on the spot in bulk. That way farmers will benefit because they will continue to have a stable market for their produce. The fourth objective is, so when we create stable market for the farmers, automatically farmers will be encouraged to continue production, so which eventually will contribute towards national food security. The FMCL has procured more than 350 metric tons of paddy last year from 12 districts. The FMCL then mills the rice in their godown and sell it to the FCB for retailing task. This year, in 2025, FCBL will sell six popular varieties, which from the harvest of 2024. So by next year, after collecting market signal from today's launching program, FMCL will prioritize which varieties to collect, and based on that, again by next year, more and more varieties will be available through FCBL outlet. Rice is also one of the six crops covered under the price guarantee scheme of the Economic Stimulus Program. This scheme ensures that farmers receive fair pricing for their produce, reducing financial risks and encouraging continued rice cultivation. हामीहरूले अब जति अब एक्सेस अब It will benefit us. I have only a small piece of land, but it will be especially helpful for those with larger paddy fields. It will bring more income. अब यसो इन्कम पनि त अब आउँछ नि त, होइन? We cultivate paddy for our own consumption and sell the surplus. Despite that, some extra rice remains and becomes old as people only buy during the Sunday market. According to the Integrated Agriculture and Livestock Census of Bhutan 2023, a total of 40,500 metric tons of irrigated paddy was harvested, a decrease of 200 metric tons compared to the previous year. Punakha, Paro and Wangdue Phodrang districts accounted for the highest production of irrigated paddy. Samten Dolkar, BBS News. Bhutan's civil service workforce grew last year, in contrast to the general perception of high attrition in recent years. The workforce increased by over 1,300 individuals, marking a 4.6% rise. Additionally, the number of individuals leaving the civil service dropped sharply from over 5,200 in 2023 to approximately 2,000 last year. These are indicated in the Civil Service Statistics 2024 released recently. According to the report, the country's civil service has grown steadily over the past decade, reaching about 30,000 employees by the end of last year. This marks a nearly 13% increase since 2014. The country's civil service is dominated by a younger workforce, with nearly 70% of civil servants under the age of 42. Women make up about 40% of the country's civil servants. Despite the growth, the civil service witnessed more than 2,000 employees leaving the system last year, with 1,400 of those resignations being voluntary. The education and training services sector and the medical and health services sector, which recruit more than half of the entire civil service workforce, also saw the highest number of separations. More than 55% of the total separation were from these two sectors. However, according to the report, some separations do not involve physical separation of employees and are rather change of employment type from contract to regular. To fill the gap, over 3,600 new hires joined the civil service, whereby the education and training services sector absorbed the highest number of recruits, followed by medical and health services sector. In addition, 465 civil servants have availed themselves of extraordinary leave last year. This figure has fallen by over 42% compared to 808 the previous year. In an email interview, the RCSC attributed the drop in separation figures to unlimited civil service exam quotas, multiple recruitment windows, external appointments, and a higher superannuation age. To ensure uninterrupted public service, the Commission said it redeploys excess staff and hires contract employees, including resigned teachers and medical professionals. With over 29,700 civil servants, there's one civil servant for every 26 Bhutanese. For Kinley Bidha, this is Samten Dolkar, BBS News. The Jigme Namgyel Wangchuck Super Fab Lab has locally manufactured 75 units of the slit used in the smart eye camera used for detection of eye diseases. Of these, 25 units have been distributed domestically, while 50 units have been supplied to We Inc., a Japanese startup. According to the Jigme Namgyel Wangchuck Super Fab Lab, this marks its first international partnership in local fabrication. The collaboration has not only established commercial ties with We Inc., but has also created opportunities for future partnerships with other international companies. The Jigme Namgyel Wangchuck Super Fab Lab began full in-house production of the device using its own machines and skilled technicians last year. We Inc. is now integrating the locally manufactured slit for the smart eye camera into its global operations. This device plays a crucial role in the early detection of potential eye diseases. According to the chief hardware engineer, the device is not only being utilized but also sold internationally. Basically, I was working for Fab Lab in Japan, and so I can say I'm an expert of digital fabrication. And we are making our device using 3D printer also, and if 3D printer is in the Super Fab Lab in Thimphu, we thought we can manufacture the device in the Super Fab Lab. Now we are using the device, we are selling the device in some, internationally, in African countries also. He added that the company is offering technical assistance to the lab in manufacturing the device by providing guidance on crucial components, key details, and proper handling of intricate parts. Meanwhile, the Associate Director of the Jigme Namgyel Wangchuck Super Fab Lab stated that this partnership sets a precedent and expressed confidence in collaborating with other international companies to manufacture high-quality products locally. Since this was our first international partner for local fabrication, we had to learn a lot about customer, you know, customer and client care, clear communication lines, as well as making sure that the actual production was of a very high quality. So it was really good for us. We've learned a lot, and now we have a lot of confidence that, you know, whoever becomes our next partner, you know, we'll be able to meet their expectations, if not exceed them. The director also said that the device's production primarily relies on 3D printing with polylactic acid filament, resulting in minimal waste, which is an added advantage. Despite some initial learning challenges, the Jigme Namgyel Wangchuck Super Fab Lab successfully met the required quality standards. I think this sets the precedent for more relationships between JNWSFL as well with companies in Japan, but in also other places and all. It's actually a big badge of honor that here in Bhutan we can produce and fabricate products that are meant for the international market at the standard and meeting the tolerances that, you know, we understand that the Japanese manufacturing and business side expect. So we're very proud about that. Today, the Jigme Namgyel Wangchuck Super Fab Lab stands out as an art facility in the country, offering capabilities in working with metals, wood, acrylics, plastics, rubber, and fabric, as well as molding and design. More than just a fabrication space, it is a platform for creativity, collaboration, and product development. While Fab Labs exist worldwide with varying levels of fabrication, only five Super Fab Labs exist globally. This is Sonam Yuden for BBS News. Bhutan's trade with India and Bangladesh will now be more efficient, cost-effective and streamlined. Industry, Commerce and Employment Minister and Indian Union Minister for Ports, Shipping and Waterways launched the Inland Water Transport Terminal at Jogighopa in Assam on Tuesday. The Inland Water Transport Terminal is located 91 kilometers from Gelephu. It will facilitate Bhutanese exporters to send agriculture products, boulders, and manufactured goods to India and Bangladesh daily. The terminal has modern dock, efficient storage facilities, parking spaces, as well as customs and immigration offices. The Industry, Commerce and Employment Minister said the terminal's strategic location will strengthen Bhutan-India economic ties and provide a sustainable link to global markets. The Jogighopa terminal now operational, Bhutan stands to benefit from the greater trade efficiency, reduced logistics cost, and enhanced export potential. Beyond India, it will greatly boost our already existing trade and export to Bangladesh. The terminal's proximity to Bangladesh border and Guwahati by waterway is set to boost trilateral trade between Bhutan, Bangladesh and India. Will definitely create a lot of, like, you know, opportunity for the young generation to have, you know, their earning sources, and also it will reduce the logistic cost for transportation. So I believe it is one of the, matlab, most precious gift given by Honorable Prime Minister Narendra Modi ji. Exporters in Gelephu hope that the new terminal will make boulder exports convenient. Currently, exporters transport boulders to Bangladesh and India via surface transport from Dhubri River Port in Assam and Nakugaon Land Port in Bangladesh. The Nakugaon route crosses two Indian states, Assam and Meghalaya, making transportation both physically and financially challenging. གཅིག་འདི་ང་བཅས་ར་མར་དུབ་རི་ཝ་ཊར་ཝེསི་ནང་ལས་འབད་དོ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་ལས་མར་ཡོདཔ་ཅིག་ཀི་ལོ་མི་ཊར་རེ་100། Currently, we export boulders to two locations, Dhubri Port, which is almost 133 kilometers away, and Nakugaon, which is around 300 kilometers away. We have to cross two or three states, causing delays. Jogighopa is only 90 kilometers from here, and we could export one truck load daily. སི་ཊེཊ་གཉིས་གསུམ་དེ་ཅིག་ར་བརྒལ་དགོ་པས། ཏེ་རོགས་ཀྱི་ས་གོ་ནང་སྦེ་འབདཝ་ལས་ཏེ་ལམ་བདའ་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་ར་ཐོནམ་མས་པ་ལགས། ཚོང་འདི་རྐྱབ་སྒང་ལས་ཏེ་སྦོམ་སྦེ་ར་རྐྱབ་དགོ་པས། ཏེ་སྦོམ་སྦེ་རྐྱབ་དགོ་པ་ཅིན་ཏེ་ཊཱན་སི་པོར་ཊེ་ཤཱན་ཨིན་མས་ལགས། Mainly transportation is crucial for large-scale businesses. The terminal will ease transportation issues due to the shorter distance. It takes 3 to 4 days to reach Nakugaon, sometimes even a week, due to issues along the way. ད་ཅི་ལགས་ག་རི་ལོག་མི་ལྷོད་པས་ལགས། ཏེ་ཨ་ནི་འབདཝ་ད་ལུ་ད་རུང་ལམ་ཁ་ལས་བཀག་སྒང་ལས་ཅིག་ཧབ་ཏ་སྦེ་འགོར་ནི་མས་ལགས། The Jogighopa Water Transport Terminal is part of India's effort to enhance National Waterway 2 on the Brahmaputra. It was built on 15 acres of land at a cost of 820 million rupees. For Karma Wangdi in Sarpang, Deki Lhazom for BBS News. India released the third tranche of 2.5 billion ngultrum under Bhutan's Economic Stimulus Program, ESP, earlier this week. This brings the total disbursement to 7.5 billion ngultrum so far, marking 50% of the total ESP fund. The finance minister said the third tranche will fund concessional credit lines and other priority ESP initiatives. Indian Ambassador to Bhutan Sudhakar Dalela handed over the cheque to Bhutan's Minister of Finance, Leki Dorji. The launch was attended by the Agriculture Minister along with other high-ranking officials from Bhutan and India. Of the 5 billion ngultrum received from the first and the second tranche, around 2.9 billion ngultrum has been allocated to implement approved ESP initiatives. The remaining 2.1 billion ngultrum is being used for concessional loans through Bhutan Development Bank and the Reinvigoration Fund implemented by seven participating financial institutions. During the launch, the finance minister expressed gratitude to the Indian government for the timely release of funds. He talked about the importance of the Government of India in sustaining ESP projects, program grants, project-tied assistance, and high-impact community development efforts. The third tranche will be used to support the concessional credit lines along with other priority initiatives in pipeline identified under the approved ESP investment areas. Indian Ambassador Sudhakar Dalela reassured India's continued support for Bhutan's developmental programs. And I'm absolutely confident working together, we will be implementing very important projects which have an impact on the development in Bhutan and also enhance India-Bhutan friendship. The amounts received so far are being directed toward agriculture and livestock development, tourism, creative industries, youth employment and education, cottage and small industries, the One Gewog One Product initiative, the Desuung Skilling Program, and the implementation of the credit concessional loan. Karma Samten Wangda for BBS News. Following Bhutan's first epilepsy surgery at the National Referral Hospital in September last year, over 70 surgeries have been performed so far. Epilepsy is a non-communicable disease which causes seizures. The surgery, which is performed on the patient's brain, reduces or stops seizures caused by the disease. 26-year-old Sangay Pelden was the first patient to undergo epilepsy brain surgery in the country. She shared that the surgery was life-changing and has entirely stopped her seizure for the past 4 months. She has to only take one medicine instead of three to four she needed previously. I can see a lot of difference. In the past, I had to get seizures about five to six times a week. But nowadays, I have no seizures. Likewise, 33-year-old Dorji Wangmo is one of the most recent patients to have undergone the surgery at the hospital. She said her seizures were so severe that she had emotional breakdowns. She was diagnosed with epilepsy 13 years ago. Her seizure was so frequent that she would have it two or three times a week, even under medication. She therefore tried various measures to control her seizure, but to no avail. Before her recent surgery in Bhutan, she had a similar surgery in July last year in India, but her seizures relapsed within 10 days. Doctor Sonam Jamtsho made me do an MRI, and he said I needed to completely remove my temporal lobe. So I decided to do it considering the doctor's advice. He has been supporting me till now. As long as you trust the doctor, you can go for it. The previous surgery could not stop my seizures, but now I am feeling all right. The Annual Health Bulletin 2024 recorded over 1,500 cases of epilepsy in Bhutan. Doctor Sonam Jamtsho, a neurosurgeon at the National Referral Hospital, said that after the surgery, a patient can gradually reduce the dosage of their medication after 2 or 3 years if they do not experience any seizures. He has performed 25 major epilepsy surgeries to locate the sources of seizures in the brain. Additionally, he has conducted over 50 minor epilepsy surgeries, which are typically caused by tumors or the accumulation of fluid in the brain. He said the surgery is only recommended if a patient has repeated seizures despite taking three to four doses of strong medication. When it comes to major, we're talking about the, like, the brain. You have a right and left temporal lobe. So most of the time, the dominant brain is on the left side. So which is basically a very deep-seated structure, and this causes the intractable seizures, which cannot be treated medically. So this falls under the category of a major surgery. So because you have very high risk of causing the patient to lose vision, causing the patient to become paralyzed, causing the patient to kind of be blind, or sometimes, like, lose their memories. Currently, before the surgery, the patients are sent to India for electroencephalogram scan, Wada test, and functional MRI to see the source of seizure. He said if such facilities are available within Bhutan, there is no need of referrals to India. In near future, with such kind of equipments and a human resource, I need a colleague or neurologist who would medically treat the seizure, and we can work together. So in near future, if this can happen, I'm probably sure that we can do a lot of epilepsy surgeries. He added that the epilepsy surgery costs about 700,000 rupees in India, excluding accommodation and travel expenses. However, the procedure is free in Bhutan. The doctor encouraged patients with severe medication-resistant seizures to consult with experts from the National Referral Hospital about potential surgery. With camera person Tashi Tsering, this is Singye Dema for BBS News. Bhutan recorded an increase in the population of black-necked cranes this winter. According to the Royal Society for Protection of Nature, RSPN, more than 700 cranes were recorded nationwide. This is an increase of 33 cranes compared to the last winter. In contrast, Bumdeling in Trashiyangtse has seen a steady decline in crane numbers over the years. Phobjikha in Wangdue Phodrang continues to be the preferred wintering site for the cranes in Bhutan, recording the highest number of cranes yet again with 650 of them. The valley also saw an increase of 41 cranes compared to the previous winter. Tang in Bumthang and Lhuentse each recorded three cranes, while Khotokha in Wangdue Phodrang and Chumi in Bumthang registered two each. With 59, Bumdeling reported the second highest number of cranes, falling three shy of last year's count of 62. In 2022, the figure was 70. RSPN, said habitat degradation and disturbances at both wintering and summer sites contribute to the declining population of black-necked cranes. The NGO added that it has been actively working on habitat conservation to address the declining population in some areas. Since 2017, habitat restoration works were carried out in Bumdeling while also conducting migration studies to track crane movements. Additionally, RSPN is implementing a 3-year joint project in collaboration with the International Crane Foundation to enhance crane habitats. According to the International Union for Conservation of Nature, the black-necked crane is classified as near threatened, indicating that the species is at risk of becoming endangered in the future. Deki Lhazom for BBS News. That's all we have for this week. Thank you for joining us. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. The headquarters, Royal Bhutan Police, announces vacancy for the post of one IT Technical Associate 2 for the year 2025. For further details and online registration, please visit www.rbp.gov.bt. The Electricity Services Division, Bhutan Power Corporation Limited, Ha, informs the general public that the 33 kV line from Suchu Hydropower Project in Sombaekha will be charged and shall remain energized from 21st of February 2025, starting from 8:30 a.m. The power supply from this source will remain operational until further notice. For safety reasons, all customers are strongly advised to refrain from going near power lines. For further information, please call 1250. The Royal Bhutan Police Narcotic Drugs and Other Vices Division is pleased to disseminate following message to the general public as part of their narcotic drugs and psychotropic substances abuse prevention initiatives with the aim of empowering individuals to say no to drugs. One, drugs are addictive, harmful and dangerous. They act as silent killers. Two, drugs affect individuals, families, friends, communities, and the economy of the country. Three, engaging in drugs use can lead to the loss of everything, your life, family, friend, and community. Three, engaging in drug use can lead to the loss of everything, your life, family, friend, and community. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the TCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying TCDD support and learning Dzongkha. Also, we have big news for all TCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. གཙང་མོ་གི་དོན་དག་ཅིག་གཙང་མོ་ཟེར་མི་འདི་ག་ཅི་ཨིན་ན་ཅིག་སྨོ། ཏེ་ཨ་ནི་སྒང་ལུ་གཙང་མོ་ཟེར་མི་འདི་ག་ཅི་བཟུམ་ཅིག་སྨོ་ཟེར་བ་ཅིན་ང་བཅས་གཙང་དུམ་གཙང་དུམ་ལས་བརྟེན་ཏེ་གིས་སྦེ་ཕོ་མོ་གི་བར་ན་མནའམ་བཀོད་བཏང་མི་འདི་ལུ་གཙང་མོ་ཟེར་སླབ་ཨིན་ཟེར་ཤེས་སྨོ། ད་ཅི་དཔེ་སྟོན་འབད་བ་འདི་སྨོ། ཨ་ནི་འདི་ད་གཙང་མོ་གི་སྡེབ་སྦྱོར་འདི་ཡང་གའུ་ཙ་ང་གཙང་མེན་པར་ར་ཙ་བཏགས་རྩ་ང་རྩང་མ་ན་རོ་མོ་འདི་འབྲི་ནི་ཟེར་ཤེས་སྨོ་ཁྱེད་ཀྱིས། ཡ་ད་ནངས་པ་ལས་སྡེབ་སྦྱོར་འཛོལ་ནི་མེད་མས། ཡ། གཉིས་པ་གཙང་མོ་གི་ཁྱད་རྣམ། གཙང་མོ་གི་ཁྱད་རྣམ་ནང་ལུ་ག་ཅི་ལྷབ་ཅི་ཟེར་བ་ཅིན་དང་པ་ར་ང་བཅས་གཙང་མོ་གི་ཚིག་འབྲུ་ལུ་ངེས་པ་ཡོད། གཙང་མོ་འདི་ཨིན་ཅི་མིན་ཅི་ཚིག་འབྲུ་འབྲུ་མ་ནང་དགོ་པས། ཨིན་པས། དེ་ལས་གཉིས་པ་འདི་ག་ཅི་སྨོ་ཟེར་བ་ཅིན་གཙང་མོ་འདི་དཔེ་འདི་སླབ་ད་ལུ་དོན་དག་འདི་ཧ་གོ་ཚུགསཔ་སྦེ་དཔེ་དོན་གཉིས་ཀྱི་སྒོ་ལས་སྦེ་ཤེས་དགོ་ཟེར་སྨོ། དཔེ་དང་དོན་དག་གཉིས་ཆ་ར་སྦྲགས་ཏེ་གི་སྦེ་ཤེས་དགོ་ཟེར་ཨིན་པས། ཡང་ན་དཔེ་གི་སྒོ་ལས་སླབ་ད་ལུ་དོན་དག་འདི་ཧ་གོ་ཚུགསཔ་སྦེ་ཨ་ནི་སྦེ་སླབ་དགོ་ཟེར་ཤེས་སྨོ་ཨ་ནི་འདི། དེ་ལས་གསུམ་པ་འདི་ང་བཅས་ཀྱིས་རབ་བྱུང་པ་ཅིན་ང་བཅས་ར་ལུང་པའི་གི་ངག་ཤེས་ནང་ལུ་ང་བཅས་ར་གི་ས་ཕྱོགས་སོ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 ་གཡུས་ཕྱོགས་རེ་རེ་ལུ་ཁ་སྐད་རེ་ཡོདཔ་སྨོ། ཨ་ནི་བཟུམ་གྱི་ངག་ཤེས་འདི་མེན་རུང་ང་བཅས་རྫོང་ཁ་ཉག་ཅང་གི་ཐོག་ལས་སྦེ་ཨ་ནི་སྦེ་བརྩམ་ཚུགས་པ་ཅིན་ལེགས་ཤོམ་ཨིན་ཟེར་སླབ་མས་སྨོ། དེ་ལས་བཞི་པ་འདི་ང་བཅས་ཀྱིས་གཙང་མོ་འདི་ཚུ་འདི་ང་བཅས་རིག་པ་གཡོ་བཀོད་དེ་གི་སྦེ་སླབ་དགོཔ་འབད་ནི་འདི་གིས་ཏེ་གཙང་མོ་འདི་གི་སྐབས་ལུ་འདི་ཕར་ལོག་མི་གི་ལན་ཕར་ལོག་མི་གི་དྲི་བ་ཡང་ན་ཨ་ནི་ག་ཅི་སླབ་ཅིན་ནཱ་ལས་ཕྲང་